ܙܘܥܐ ܝܪܝܐ ܛܒܐ، ܦܘܠܚܢܘܟ ܨܦܝܐ ܡܚܕܘܐ، ܩܢܛܪܘܢܘܟ ܥܠ ܡܪܙܐ ܕܙܘܥܐ، ܨܠܐ ܠܘܟ ܠܒܓܕܕ ܒܘܬ ܫܩܠ ܝܗܒܐ، ܩܐ ܫܠܡܐ ܐܝܬ ܡܠܟܐ ܕܫܠܡܐ، ܩܐ ܡܪܕܘܦܝܐ ܝܘܬ ܩܘܝܡܐ، ܢܒܠ ܠܢ ܫܘܝ ܠܘܟ ܠܩܕܡܐ، ܡܡܛܝ ܠܢ ܚܕ ܫܘܝܐ ܪܡܐ. ܡܢ ܓܘ ܕܪܒܐ ܕܐܘܡܬܐ ܒܪܐ ܠܘܟ، ܠܪܘܫܐ ܕܢܘܟܪ̈ܝܐ ܐܬܐ ܠܘܟ، ܐܕܝܘܡ ܒܥܝ ܩܕ ܦܢܝ ܠܘܟ، ܒܝܬ ܚܐܪܘܬܐ ܕܦܘܣܩܢܐ ܢܟܝ ܠܘܟ. ܫܠܡܐ ܠܘܟܘܢ ܐܚܘܢܘ̈ܬܢ ܘܚܬܘ̈ܬܢ، ܐܢ ܒܣܡܐ ܠܘܟܘܢ ܫܪܚ ܠܗ ܚܘܪܙܢ ܩܐ ܐܕܝܘܡ، ܐܢ ܒܣܡܐ ܠܘܟܘܢ ܦܩܕܘܢ ܬܘܡܘܢ. ܪܡܫܘܟܘܢ ܛܒܐ ܒܢܝ̈ ܐܘܡܬܢ ܡܘܚܒ̈ܐ. ܫܡܝ ܝܠܗ ܪܡܝ ܒܗܪܡ، ܘܐܗܐ ܥܒܕܘܬܐ ܝܠܗ ܡܘܪܝܙܬܐ ܘܡܘܩܪܒܬܐ ܒܝܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܫܪܚ ܠܗ ܚܘܪܙܢ ܟܠܝܬܐ ܕܕܩܝܩܐ ܩܐ ܥܠ ܐܝܩܪܐ ܘܪܘܚܬܐ ܕܣܗܕ̈ܐ ܕܐܘܡܬܢ. ܐܢ ܒܣܡܐ ܠܘܟܘܢ ܦܩܕܘܢ ܩܘܡܘܢ. ܫܘܒܚܐ ܥܠ ܣܗܕ̈ܢ ܛܘܒܢ̈ܐ، ܓܘܕ̈ܐ ܕܐܘܡܬܢ ܒܢܝܢ̈ܐ. ܒܣܝܡܐ ܪܒܐ ܘܦܩܕܘܢ ܬܘܡܘܢ. ܒܐܕܝܐ ܩܒܠܚ ܒܫܝܢܐ ܩܐ ܠܘܝܐ ܗܘܪܡܙ ܛܝܪܘ، ܕܝܠܗ ܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܘܚܕܢܐ ܕܐܠܝܢܘܝ، ܩܐ ܚܕܐ ܗܡܙܡܬܐ ܟܪܝܬܐ. ܦܩܕ ܠܘܝܐ. ܚܣܝܘܬܐ ܕܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܪܟܕܝܩܘܢ ܐܒܝܩܡ ܦܬܝܘ ܡܢ ܥܕܬܐ ܕܡܪܝ ܥܒܕܝܫܘܥ ܛܘܒܢܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܡܝܘܩܪܐ ܡܩܠܣܐ ܩܫܐ ܚܘܫܒܐ ܒܘܙܘ، ܡܝܘܩܪܐ ܫܝܒܐ ܡܢܕܘ، ܡܫܬܐܠܢܐ ܕܐܘܡܬܐ، ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ، ܡܝܘܩܪܐ ܘܝܠܝܡ ܝܘܡܪܢ، ܡܫܬܐܠܢܐ ܕܡܪܥܝܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܐܡܪܝܟܐ، ܡܝܘܩܪܐ ܕܟܬܘܪ ܪܘܝܠ ܓܝܘܪܓܝܣ، ܗܕܡܐ ܕܣܝܥܬܐ Assyrian Aid Society ܕܐܡܪܝܟܐ، ܡܝܘܩܪ̈ܐ ܡܫܬܐܠܢ̈ܐ ܕܓܒܢ ܘܫܘܬܐܣܢ ܐܘܡܬܢܝ̈ܐ، ܒܢܬܢ ܘܒܢܘܢ̈ܐ ܕܐܘܡܬܢ ܡܝܘܩܪ̈ܐ، ܫܠܡܐ ܥܠܘܟܘܢ. ܒܫܡܝ، ܒܫܡܐ ܕܣܝܥܬܐ ܥܒܘܕܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܩܒܠܘܢ ܝܘܚ ܪܒܐ ܒܫܝܢܐ ܓܘ ܕܐܗܐ ܥܒܕܘܬܐ. ܐܝܬܠܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢܘܟܘܢ ܟܠܘܟܘܢ، ܩܕ ܫܩܠ ܠܘܟܘܢ ܥܕܢܘܟܘܢ ܘܐܬܐ ܠܘܟܘܢ ܠܐܟܐ، ܩܕ ܫܪܟܝܬܘܢ ܥܡܢ ܓܘ ܕܐܗܐ ܥܒܕܘܬܐ ܕܝܠܗ ܡܩܪܘܒܐ ܩܬܘܟܘܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܠܐܝܩܪܐ ܕܟܠܘܟܘܢ، ܘܗܪ ܗܕܟ ܠܐܝܩܪܐ ܕܬܪܝ ܡܝܘܩܪ̈ܐ، ܗܘ ܕܝܠܗ ܠܘܝܐ ܓܘܢܝ ܓܝܘܪܓܝܣ، ܗܕܡܐ ܕܡܟܬܒܐ ܦܘܠܝܛܝܩܝܐ، ܘܪܫܐ ܕܣܝܥܬܐ ܕܩܝܡܐ ܕܪܦܝܕܝܢ، ܠܝܣܬܐ ܕܪܦܝܕܝܢ ܓܘ ܦܪܠܡܢ ܐܩܠܝܡ، ܗܪ ܗܕܟ ܝܘܕܥܝܐ ܡܫܡܗܐ ܘܝܕܝܥܐ ܡܝܘܩܪܐ ܘܝܠܣܘܢ ܝܘܢܢ. ܟܠܘܟܘܢ ܝܕܥܝܬܘܢ ܩܕ ܡܠܘܐܐ ܕܐܕܝܘܡ ܕܡܩܪܘܒ ܠܗ ܩܬܢ، ܗܝ ܗܡܙܡܬܐ ܩܕܡܝܬܐ ܒܗܘܝܐ ܗܠܒܬ ܡܝܘܩܪܐ ܘܝܠܣܘܢ ܝܘܢܢ، ܒܬ ܗܘܝܐ ܒܘܬ democracy ܓܘ ܡܕܢܚܐ ܡܨܥܝܐ. ܐܗܐ democracy ܝܠܗ ܦܘܪܩܢܐ ܩܐ ܐܘܡܬܐ ܕܝܢ؟ ܗܠܒܬ ܐܗܐ ܝܠܗ ܚܕ ܒܘܩܪܐ، ܘܦܘܢܝܐ ܕܝܗ ܒܬ ܗܘܐ ܟܣ ܡܝܘܩܪܐ ܘܝܠܣܘܢ. ܘܚܪܬܐ ܒܬܪ ܕܦܪܩ ܡܢ ܡܡܠܠܗ، ܚܛܪܓܡ ܝܘܚ ܩܕ ܦܘܢܝܐ ܒܗܘܐ ܟܣ ܟܠܘܟܘܢ، ܡܢ ܣܒܒ ܟܠ ܚܕ ܡܢܘܟܘܢ ܒܗܘܝ ܠܗ ܚܕ ܚܝܠ ܒܠܟܐ ܕܗܘܝܐ ܦܪܝܫܬܐ ܝܢ ܡܣܙܓܪ ܡܢ ܕܐܢܝ ܬܚܡܢܝܬ̈ܐ ܕܡܚܙܐ ܠܗܘܢ ܩܬܢ. ܒܣ ܗܘ ܡܢܕܝ ܕܒܥܝܢ ܡܕܥܢ ܩܕ democracy ܓܘ ܬܚܡܢܬܐ ܕܙܘܥܐ، ܝܢ ܓܘ ideology ܕܙܘܥܐ، ܝܢ ܓܘ فكر ܕܙܘܥܐ ܡܘܕܝ ܝܠܗ. ܝܢ ܒܚܕ ܒܘܩܪܐ ܐܚܪܢܐ ܓܪܓ ܗܘܐ، ܙܘܥܐ ܕܐܟܝ ܓܫܩ ܠdemocracy؟ ܟܠܗ ܐܡܘܬ̈ܐ ܕܝܢܐ ܓܘ ܕܘܢܝܐ ܘܟܠܗ ܐܬܪ̈ܘܬܐ ܕܝܢܐ ܓܘ ܕܘܢܝܐ، ܩܐ ܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܟܐ ܓܫܩܝ ܠdemocracy ܐܝܟ ܚܕ ܢܝܫܐ. ܗܠܒܬ ܠܣܒܒ̈ܐ ܕܓܢܝܗܝ ܟܠ ܚܕ ܐܝܬܠܗ. ܐܚܢܢ ܓܘ ܙܘܥܐ، ܐܝܟ ܚܕ ܓܒܐ ܦܘܠܝܛܝܩܝܐ ܐܘܡܬܢܝܐ، ܢܝܫܐ ܕܝܢ ܝܠܗ ܫܩܠܬܐ ܕܚܩܘܝܬ̈ܐ ܕܐܘܡܬܐ، ܝܢ ܡܕܝܪܬܐ ܕܚܩܘܝܬ̈ܐ ܕܐܘܡܬܐ، ܝܢ ܫܪܪܬܐ ܕܚܩܘܝܬ̈ܐ ܕܐܘܡܬܐ. ܐܗܐ ܢܝܫܐ ܝܠܗ ܚܕ ܢܝܫܐ ܡܩܘܕܫܐ ܟܣܠܢ. ܦܐ ܐܘܢ ܝܠܗ the end، ܐܝܟ ܕܐܡܪܚ، ܐܘܢ ܝܠܗ الغاية، ܐܘܢ ܝܠܗ ܢܝܫܐ. Democracy ܟܣܠܢ ܝܠܗ ܡܨܥܐ، ܝܠܗ وسيلة، ܝܢ ܝܠܗ ܐܝܟ ܕܐܡܪܚ justify. ܩܡܘܕܝ؟ ܩܐ ܕܗܘ ܢܝܫܐ ܥܠܝܐ ܕܡܛܚ ܠܗ. ܗܠܒܬ ܐܝܓܗ ܕܐܗܐ ܐܘܡܬܐ ܕܝܢ ܫܩܠܐ ܠܗ ܚܩܘܝܬ̈ܗ، ܝܢ ܡܕܥܪܐ ܠܗ ܚܩܘܝܬ̈ܗ، ܗܝܓܗ ܐܢ ܢܝܫ̈ܐ ܟܐ ܫܚܠܦܝ، ܗܪ ܗܕܟ ܐܘܦ ܡܨܥ̈ܐ ܟܐ ܫܚܠܦܝ. ܐܗܐ ܗܡܙܡܬܐ، ܬܚܡܢܬܐ ܕܝܢ ܓܘ democracy، ܓܘ ܙܘܥܐ، ܝܠܗ ܐܬܝܬܐ ܗܪ ܡܝܘܡܐ ܩܕܡܝܐ ܕܝܢܐ ܫܘܬܐܣܐ ܙܘܥܐ ܒܫܢܬܐ 1979، ܐܝܓܗ ܕܡܘܬܒ ܠܗܘܢ ܚܕ ܢܝܫܐ ܩܬܝܗܝ ܩܕ ܝܠܗ ܡܘܕܝܬܐ ܒܐܘܡܬܐ ܐܬܘܪܝܬܐ. ܐܗܐ ܝܗܘܐ ܢܝܫܐ، ܒܣ ܒܛܠܒܐ ܝܗܘܐ ܐܝܟ ܡܨܥܐ ܩܐ ܕܐܗܐ ܢܝܫܐ عراق ܕܝܡܘܩܪܛܝܐ ܚܐܪܐ. ܐܗܐ ܝܠܗ ܟܪܝܐܝܬ ܬܚܡܢܬܐ ܕܙܘܥܐ ܒܘܬ democracy. ܐܝܬܠܢ ܣܒܪܐ ܩܕ ܐܢܝ ܬܪܝ ܡܝܩܪ̈ܐ، ܠܘܝܐ ܓܘܢܝ ܘܠܘܝܐ ܡܝܩܪܐ ܘܝܠܣܘܢ، ܩܕ ܗܘܝ ܡܨܘܝܢ̈ܐ ܕܚܝܠܘܟܘܢ ܓܘ ܕܐܢܝ ܡܠܘܐ̈ܐ ܕܡܩܪܒܝ ܠܗܘܢ ܩܬܘܟܘܢ، ܘܗܘܝܬܘܢ ܓܚܬܐ ܒܣܝܡܐ ܪܒܐ. ܐܝܬܠܢ ܩܘܒܠܛܝܒܘܬܐ ܡܢܘܟܘܢ ܪܒܐ، ܘܒܣܝܡܐ ܪܒܐ ܘܒܫܝܢܐ ܕܐܬܝܐ ܟܠܘܟܘܢ ܩܐ ܠܐܟܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܠܘܝܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܚܕ ܡܢ ܗܡܙܡܢ̈ܐ ܪ̈ܘܫܡܝܐ ܐܝܟ ܕܡܘܕܟܪܢ ܕܐܕܝܘܡ ܝܠܗ ܡܝܩܪܐ ܘܝܠܣܘܢ ܝܘܢܢ، ܝܗܘܕܥܝܐ ܡܫܡܗܐ ܗܠܒܬ. ܪܒܝ، ܒܫܝܢܐ ܐܬܝܐ ܘܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢܘܟ ܕܩܒܠ ܠܘܟ ܟܝܬܢ ܕܝܘܬ ܥܡܢ ܒܕܐܗܐ ܥܒܕܘܬܐ. ܘܒܘܩܪܐ ܕܐܕܝܘܡ ܐܝܟ ܕܐܡܝܪܗ ܠܘܝܐ ܗܘܪܡܙ ܝܠܗ ܒܣ ܐܢ democracy، ܕܝܡܘܩܪܛܝܘܬܐ ܝܠܗ democracy ܓܘ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܝܢ ܝܠܗ ܦܘܪܩܢܢ. ܦܐ ܐܕܝܐ ܐܘܐ ܒܘܩܪܐ ܫܒܩܢ ܩܐ ܘܝܠܣܘܢ ܝܘܢܢ، ܐܝܢܐ ܩܢܘܟܘܢ ܚܕ biography ܪܒܐ ܟܪܝܬܐ ܒܣܗ. Wilson Yonan is an Assyrian Australian journalist of broadcast. He studied theater for 3 years and after cinematic studies for 2 years. Eventually, he was able to further enhance his future by working for TV Baghdad. He arrived in Australia in 1981. He continued his education in journalism to graduate with a degree in journalism. For the last 22 years, he has become the executive producer of SBS Radio, which is a government-funded radio station. For the last three decades, he has also produced countless news of current affairs, as well as interviews and balanced, fair, and accurate, up-to-date news. Till now, he has dedicated himself to the Assyrian cause. ܐܕܝܐ ܫܒܩܢ ܒܝܡܐ ܩܐ ܡܝܩܪܐ ܘܝܠܣܘܢ ܝܘܢܢ. ܦܩܕ ܪܒܝ. ܐܪܚܢ ܚܒܝܒ̈ܐ، ܪܡܫܘܟܘܢ ܛܒܐ. ܐܝܩܪܐ ܝܠܗ ܩܬܝ ܕܒܚܙܝܘܟܘܢ ܝܘܢ ܠܐܟܐ، ܕܚܣܝܚܐ ܝܬܘܢ ܡܢ ܥܕܢܘܟܘܢ، ܕܒܝܚܐ ܡܢ ܥܕܢܘܟܘܢ ܐܕܝܘܡ ܝܘܡܐ ܕܚܕܒܫܒܐ. ܘܐܬܝܐ ܝܬܘܢ ܠܐܟܐ، ܕܥܡ ܚܕܕܐ ܒܣܒܪܐ ܝܠܗ، ܒܣܒܪܐ ܝܘܚ ܕܫܩܠܚ ܚܕ ܝܘܬܪܢܐ ܚܕ ܡܢ ܕܗܘ ܐܚܪܢܐ. ܟܐ ܒܫܪܝܬܐ ܠܐ ܒܥܝܢ ܥܒܕܢ ܬܢܝܬܐ ܠܡܐ ܕܐܡܝܪܗ ܪܚܡܢ ܗܘܪܡܙ، ܩܒܠܬܐ ܒܫܝܢܐ، ܡܫܬܐܠܢ̈ܐ ܘܡܕܒܪܢ̈ܐ ܕܫܘܬܐܣ̈ܐ ܘܓܒ̈ܐ ܠܐܟܐ. ܐܚܟܝ ܒܥܝܢ ܛܥܢܢ ܡܢܬܐ ܡܢ ܚܣܝܘܬܐ ܕܡܪܝ ܦܘܠܘܣ، ܡܢ ܐܪܟܕܝܩܘ، ܡܪܝ ܝܥܩܘܒ، ܡܢ ܩܫܝܫܐ ܚܘܫܒܐ، ܕܠܐܟܐ ܝܢܐ ܗܠܒܬ، ܘܡܢ ܟܠܗ ܪ̈ܚܡܐ ܘܚܒܪ̈ܘܬܐ. ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܐܚܟܝ ܠܐ ܡܨܢ ܕܠܐ ܡܕܟܪܢ ܪܒܝ ܡܝܟܐܝܠ ܡܡܘ ܕܠܐܟܐ ܝܠܗ ܡܢ ܣܘܝܕܢ، ܪܒܝܢ ܒܠܫܢܐ ܣܘܪܝܝܐ. ܘܚܒܪ̈ܘܬܢ ܗܠܒܬ ܟܠܗ. ܡܢܕܪܫ ܠܐ ܡܨܢ ܒܐܝܩܪܐ ܕܠܐ ܡܕܟܪܢ ܗܘܝܢ musician، ܪܚܡܢ ܘܚܒܪܢ، ܙܡܪ̈ܐ ܐܝܬܠܢ ܬܪܝ ܠܐܟܐ، ܡܝܩܪܐ ܕܝܒܝܕ ܣܝܡܘܢ، ܘܚܙܐ ܠܝ ܓܢ ܕܫܬܘ ܠܐܟܐ. ܐܝܩܪܐ ܠܩܬܢ ܕܐܬܝܐ ܝܬܘܢ ܠܐܟܐ. ܡܠܘܐܐ ܕܐܕܝܘܡ ܐܢܐ ܘܪܚܡܝ ܟܬܒܐ ܘܓܠܝܘܢܝܐ ܝܕܝܥܐ ܐܦܪܝܡ ܫܦܝܪܐ ܒܬ ܡܩܪܒܚ ܗܘܐ ܠܗ. ܐܢܐ ܒܗܡܙܡܢ ܗܘܐ ܒܘܬ ܕܝܡܘܩܪܛܝܘܬܐ ܟܡܐ ܒܠܚܡܐ ܝܠܗ ܥܡ ܐܬܪ̈ܘܬܐ ܥܪܒܝ̈ܐ ܘܬܘܕܝܬܐ ܡܫܠܡܢܬܐ. ܒܠܚܡܐ ܝܢܐ ܝܢ ܠܐ ܝܠܗ ܒܠܚܡܐ؟ ܘܡܝܩܪܐ ܐܦܪܝܡ ܒܗܡܙܡ ܗܘܐ ܒܘܬ ܫܘܫܛܐ ܕܓܒܢ ܦܘܠܝܛܝܩܝܐ ܡܢ ܣܒܒ ܐܝܬ ܠܗ ܢܣܝܢܐ ܝܪܝܟܐ. ܐܚܟܝ ܒܬ ܛܠܒܢ ܦܚܠܬܐ ܡܢ ܓܒܐ ܕܪܚܡܢ ܐܦܪܝܡ ܕܠܐ ܡܨܐ ܠܗ ܕܐܬܐ ܣܒܒ ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܥܠܠ ܡܢ ܡܨܝܬܗ، boss ܕܝܗ ܫܩܠ ܠܗ holiday، ܝܢ ܓܪܓ ܐܙܠ ܗܘܐ ܘܗܘܐ ܠܗ ܡܓܒܘܪ ܠܐ ܡܨܐ ܠܗ ܕܫܒܩ ܠܫܘܠܐ ܘܐܬܐ. ܒܛܠܒܢ ܦܚܠܬܐ. ܡܢ ܩܕܡ ܕܫܪܢ ܗܡܙܘܡܐ ܒܘܬ ܕܝܡܘܩܪܛܝܘܬܐ، ܒܥܝܢ ܥܒܕܢ ܚܕܐ ܫܪܟܬܐ ܡܢܘܟܘܢ، ܠܐ ܒܥܝܢ ܦܝܡܙܡܢ، ܠܐ ܒܥܝܢ ܝܗܒܝܬܘܢ ܠܝ ܓܘܘܒ، ܐܚܟܝ ܒܬ ܛܠܒܢ ܡܢܘܟܘܢ ܩܐ ܕܐܢܝ ܕܒܚܫܒܐ ܝܢܐ ܐܬܪ̈ܘܬܐ ܥܪܒܝ̈ܐ ܡܫܠܡܢ̈ܐ ܓܘ ܡܕܢܚܐ، ܕܐܬܐ ܝܘܡܐ ܦܝܫܝ ܐܝܟ ܕܐܢܐ ܐܬܪ̈ܘܬܐ ܝܘܪܘܦܢܝ̈ܐ، ܐܡܪܝܟܐ، ܐܘܣܬܪܠܝܐ، ܟܢܕܐ. ܕܝܡܘܩܪܛܝܘܬܐ ܒܬ ܗܘܝܐ ܓܘܝܗܝ ܘܒܚܝܝ ܐܗܐ ܚܝܘܬܐ ܕܒܚܝܐ ܝܘܚ ܐܚܢܢ ܠܐܟܐ. ܐܢܝ ܕܒܚܫܒܐ ܝܢܐ ܒܬ ܐܬܐ ܐܗܐ ܝܘܡܐ ܘܥܪܒܝ̈ܐ ܘܡܫܠܡܢ̈ܐ ܒܫܚܠܦܝ ܗܘܝ ܕܝܡܘܩܪܛܝ̈ܐ، ܡܪܡܝ ܠܗ ܐܝܕܗ please، ܐܚܟܝ ܩܕ ܐܢܐ ܝܕܥܢ. ܡܢܝ ܝܠܗ ܒܚܫܒܐ ܩܕ ܐܬܐ ܚܕ ܝܘܡܐ ܥܪܒܝ̈ܐ ܡܫܠܡܢ̈ܐ ܒܬ ܗܘܝ ܕܝܡܘܩܪܛܝ̈ܐ؟ ܚܕ. ܥܪܒܝ̈ܐ ܘܡܫܠܡܢ̈ܐ، ܐܬܪ̈ܘܬܐ ܕܥܪܒܝ̈ܐ ܡܫܠܡܢ̈ܐ. Okay، ܡܪܡܝ ܐܝܕܘܟܘܢ ܐܘ ܕܒܚܫܒܐ ܝܠܗ ܒܬ ܐܬܐ ܚܕ ܝܘܡܐ. Okay، ܟܘܓܐ. ܗܝܟ، ܐܡܪܐ ܝܢܐ ܗܝܟ ܠܐ ܐܬܐ. Okay، ܡܢܝ ܝܠܗ ܒܚܫܒܐ ܩܕ ܐܬܪ̈ܘܬܐ ܥܪܒܝ̈ܐ ܘܡܫܠܡܢ̈ܐ، ܐܝܟ ܕܐܗܐ ܬܚܡܢܬܐ ܕܗܝܟ، ܣܒܒ ܐܢܐ 1400 ܫܢ̈ܐ ܠܐ ܝܠܗ ܗܘܝܬܐ ܕܝܡܘܩܪܛܝܘܬܐ ܓܘܝܗܝ، ܗܝܟ ܠܐ ܫܚܠܦܝ. ܡܪܡܝ ܠܗ ܐܝܕܗ. ܟܠܗ. Thank you, thank you. Okay. ܐܗܐ ܒܘܩܪܐ ܒܩܪܢܗ ܡܢ ܒܬܪ ܦܪܩܢ، ܚܙܚ ܩܬܝ، ܩܐ ܢܣܝܢܝ ܦܪܨܘܦܝܐ، ܟܡܐ ܡܨܝܢ ܫܚܠܦܢ ܠܬܚܡܢܝܬ̈ܐ ܕܚܕܟܡܐ ܡܢܘܟܘܢ. ܒܫܪܝܬܐ ܐܢܢܩܝܬܐ ܝܠܗ ܕܡܕܥܝܢ ܕܠܐ ܝܘܢ ܠܐܟܐ ܕܡܩܪܒܢ ܩܬܘܟܘܢ ܡܕܥܢܘܝܬ̈ܐ. ܠܐ ܝܘܢ ܐܬܝܐ ܝܗܒܢܘܟܘܢ ܡܕܥܢܘܝܬ̈ܐ، ܐܕܝܘܡ ܝܘܡܐ ܟܠ ܚܕ ܡܢܢ he is well informed. ܪܒܐ ܨܦܝܝ ܒܝܕܥܝܐ ܝܠܗ ܟܠ دقيقة through ܕܐܢܐ smartphones, internet, satellite، ܡܘܕܝ ܝܠܗ ܒܪܝܐ ܟܠ ܕܘܟܬܐ ܓܘ ܕܐܗܐ ܕܘܢܝܐ. ܐܝܢܐ ܐܬܝܐ ܝܘܢ ܠܐܟܐ ܕܡܩܝܡܢ، ܡܒܪܝܢ ܚܕܟܡܐ ܒܘܩܪ̈ܐ، ܕܓܪܒܚ ܐܚܢܢ ܘܐܚܬܘܟܘܢ ܥܡ ܚܕܕܐ ܕܡܫܟܚܚ. ܠܐ ܫܪܝܬܐ، ܠܐ حل، ܣܒܒ حل ܝܠܗ ܥܠܠ ܡܢ ܡܨܝܬܢ، ܦܘܢܝܐ، ܓܘܘܒ ܩܐ ܕܐܢܝ ܒܘܩܪ̈ܐ. ܡܢ ܩܕܡ ܕܗܡܙܡܢ ܒܘܬ ܡܕܢܚܐ ܡܨܥܝܐ ܘܐܬܪ̈ܘܬܐ ܐܣܠܡܝ̈ܐ ܥܪܒܝ̈ܐ، ܠܐ ܡܨܢ ܕܠܐ ܡܕܟܪܢ ܗܡܙܡܢ̈ܐ ܕProfessor Volker Perthes، ܕܝܠܗ ܡܕܒܪܢܐ ܕܒܕܪܫܐ ܓܪܡܢܝܐ ܠܣܘܥܪܢܐ ܕܐܡܝܢܘܬܐ ܬܒܝܠܝܬܐ، Director of the German Institute for International Security Affairs. ܗܪ ܕܗܝ ܥܕܢܐ ܝܠܗ ܡܠܘܟܐ، مستشار خاص ܕAngela Merkel، ܡܕܒܪܢܬܐ ܝܢ ܪܫܐ ܕܚܘܟܡܐ ܫܘܠܛܢܐ ܕܓܪܡܢ. Volker ܒܐܡܪܐ ܝܠܗ، ܝܢ Professor Volker ܒܐܡܪܐ ܝܠܗ: If we speak about Middle East today, the big headline we could put in front of whatever we say is the dissolution of order. ܟܠ ܥܘܬܕܐ ܡܚܘܝܢܝܬܐ، عنوان ܕܡܬܚ ܠܗ ܡܢ ܩܕܡ ܟܠ ܡܐܡܪܐ، ܦܬܓܡܐ، ܗܡܙܡܢ ܕܗܡܙܡܚ ܠܗ ܒܘܬ ܡܕܢܚܐ ܡܨܥܝܐ، ܐܝܟ ܕܒܚܙܝܐ ܝܬܘܢ، ܝܠܗ ܬܠܚܬܐ ܕܫܘܠܛܢܐ ܘܬܠܚܬܐ ܕܩܢܘܢܐ، ܠܝܬ order ܓܘ ܡܕܢܚܐ ܡܨܥܝܐ. ܒܘܫܝܘܬܐ ܕܛܠܢ̈ܐ ܝܢ actors ܬܒܝܠܝ̈ܐ ܘܐܩܠܝܡܝ̈ܐ ܒܝܕܥܝܐ ܝܢܐ ܩܕ ܥܕܢܐ ܕܝܢܐ ܒܬܠܚܐ ܫܘܠܛܢ̈ܐ ܕܝܟܬܬܘܪܝ̈ܐ، ܠܐ ܝܠܗ ܡܥܢܝܐ ܩܕ ܚܙܚ ܕܝܡܘܩܪܛܝܘܬܐ. ܒܪܒܐ ܓܗ̈ܐ ܘܐܝܟ ܕܚܙܐ ܠܢ، ܒܐܬܝܐ ܝܢܐ ܫܘܠܛܢ̈ܐ ܒܘܫ ܣܪ̈ܝܐ ܡܢ ܕܐܢܝ ܕܩܕܡ ܡܢܗ، ܐܠܐ chaos، ܫܓܘܫܝܐ ܒܚܙܝܐ ܝܘܚ ܓܘ ܐܬܪܐ ܐܝܟ ܕܚܙܐ ܠܢ ܓܘ ܥܝܪܩ. ܠܦܘܬ ܡܪ̈ܥܐ ܫܘܬܦܝ̈ܐ، sociological problem. ܒܥܝܢ ܟܪܝܘܬܐ ܗܡܙܡܢ ܒܘܬ ܕܐܗܐ ܐܬܪܐ ܡܢ ܩܕܡ ܕܥܒܪܢ ܓܘ ܕܐܢܐ ܡܪ̈ܥܐ ܫܘܬܦܝ̈ܐ. ܐܡܪܝܟܐ ܐܬܪܐ ܕܝܗ ܐܬܪܐ ܕܬܘܬܒ̈ܐ، the country of immigrants. ܬܘܬܒ̈ܐ ܡܛܝܐ ܝܢܐ ܠܐܟܐ ܡܢ ܝܘܪܘܦ، ܨܝܢ، ܐܦܪܝܩܐ، ܐܣܝܐ، ܡܕܢܚܐ ܡܨܥܝܐ، ܡܕܢܚܐ ܡܨܥܝܬܐ ܘܫܪܟܐ. ܐܬܝܐ ܝܢܐ ܠܐܟܐ ܫܬܘܣܐ ܓܘ ܐܬܪܐ ܚܕܬܐ، New World. ܦܠܚܐ ܒܩܫܝܘܬܐ، ܐܢ ܝܠܗ ܒܒܐ، ܝܡܐ، ܒܢܘܢ̈ܐ، ܦܠܚܐ ܒܩܫܝܘܬܐ ܠܩܢܝܬܐ ܕܚܕ ܣܗܡܐ ܥܡ ܐܚܪ̈ܢܐ، ܘܐܗܐ ܐܢܢܩܝܬܐ ܝܠܗ. ܠܩܢܝܬܐ ܕܚܕ ܣܗܡܐ ܥܡ ܐܚܪ̈ܢܐ، ܡܐ ܕܩܪܝ ܠܗ ܚܙܘܐ ܐܡܪܝܟܝܐ. To share with others the American dream، ܕܟܠܢ ܝܕܥܚ ܠܗ، ܚܝܘܬܐ، ܚܐܪܘܬܐ ܘܡܝܙܠܬܐ ܕܦܨܝܚܘܬܐ ܘܪܗܬܘܬܐ. Life, liberty and pursuit of happiness. ܡܢ ܒܬܪ ܫܬܐܣܬܐ ܠܐܟܐ، families ܥܕܢܐ ܕܝܢܐ ܫܬܘܣܐ، ܫܕܘܪܐ ܝܢܐ ܒܢܘܢ̈ܐ ܠܡܕܪ̈ܫܝܬܐ ܥܡܡܝ̈ܐ، public school، ܒܝܠܦܐ ܝܢܐ ܠܫܢܐ ܐܢܓܠܣܢܝܐ ܘܝܪܬܘܬܐ، culture ܐܡܪܝܟܝܬܐ. ܬܪܝ، ܬܠܬܐ، ܐܪܒܥܐ generation، ܬܘܠܕܬ̈ܐ، أجيال، ܡܙܚܐ ܝܢܐ ܓܘ ܕܐܗܐ ܐܬܪܐ. ܠܐ ܐܡܪܢ ܒܫܪܐ ܝܢܐ، ܪܒܐ ܡܢܝܗܝ ܒܫܪܐ ܝܢܐ، ܐܝܟ ܕܝܕܥܝܬܘܢ، ܐܝܟ ܕܟܬܝܒܐ ܗܘܐ ܘܪܩܐ، ܝܢ case study ܥܒܝܕܐ ܗܘܐ professor ܠܐܟܐ، ܐܕܘܪ ܥܒܕܝܫܘܥ، ܫܢܬ 2000، ܕܒܝܩܐ ܗܘܐ ܡܢ ܐܒܗ̈ܐ، أجداد، ܒܒܐ، ܒܪܘܢܐ ܘܣܒܘܢܐ ܕܡܛܝܐ ܗܘܐ ܩܕܡܝܐ ܠܐܟܐ ܠܕܐܗܐ ܐܬܪܐ، ܒܐܡܪܐ ܝܠܗ ܬܠܬܐ generation ܒܬܠܩܐ ܝܢܐ ܓܘ ܕܐܢܐ ܐܬܪ̈ܘܬܐ ܘܒܚܙܝܐ ܝܘܚ ܩܡ ܥܝܢܢ. ܐܝܢܐ ܡܘ ܒܥܝܢ ܐܡܪܢ ܠܐܟܐ، ܥܕܢܐ ܕܝܢܐ ܡܙܚܐ immigrants ܡܢ ܐܬܪ̈ܘܬܐ ܦܪ̈ܝܫܐ ܒܐܬܝܐ ܠܐܟܐ ܡܙܚܐ ܥܡ ܚܕܕܐ، ܒܪܝܐ ܝܠܗ ܟܣܠܝܗܝ ܗܝ ܪܥܫܬܐ ܐܬܪܝܬܐ، وطنية، nationalism ܝܢ patriotism. ܗܘܝܐ ܝܢܐ ܐܡܪܝܟܝ̈ܐ، ܒܩܘܪܐ ܡܢܝ ܝܬܘܢ؟ ܐܚܢܢ ܐܡܪܝܟܝ̈ܐ. ܡܕܢܚܐ ܟܠܢܐܝܬ ܦܪܝܫܐ ܝܠܗ. ܪܥܝܬܐ ܝܢ citizen ܓܘ ܡܕܢܚܐ ܚܝܐ ܝܢܐ ܒܐܡܝ̈ܐ ܐܠܐ ܒܐܠܦܝ̈ܐ ܕܫܢ̈ܐ، ܬܘܠܕܬ̈ܐ ܒܬܪ ܬܘܠܕܬ̈ܐ، ܫܬܘܣ̈ܐ، ܕܣܝܬ̈ܐ، groups، ܘܚܪܬܐ ܥܫܝܪܬ̈ܐ، ܥܫܝܪܬ̈ܐ ܓܘܪ̈ܐ، ܡܢܝܢܐ ܡܛܝܐ ܝܠܗ ܙܘܕܐ ܡܢ ܐܡܝ̈ܐ ܕܐܠܦ̈ܐ ܓܢܬ̈ܐ، ܗܡܙܘܡܐ ܚܕ ܠܥܙܐ، ܚܕ لهجة، ܕܡܝܐ ܠܚܕܕܐ. ܥܕܢܐ ܕܚܕ ܡܢܝܗܝ ܦܬܚ ܦܘܡܗ ܚܕ ܪܫܐ ܒܝܕܥ ܐܗܐ ܡܐܝܟܐ ܝܠܗ ܐܬܝܐ، ܝܢ ܡܢ ܡܘܕܝ عشيرة ܝܠܗ. ܗܪ ܐܝܟ ܕܝܢ ܐܚܢܢ ܕܩܐ 600 ܫܢ̈ܐ ܚܝܚ ܗܘܐ ܓܘ ܛܘܪ̈ܢܐ ܕܗܟܪܝ، ܠܥܙ̈ܐ ܦܪ̈ܝܫܐ، ܐܕܝܘܡ ܝܘܡܐ ܐܢ ܠܐ ܗܡܙܡܚ ܐܗܐ ܠܫܢܐ ܣܘܕܝܐ، ܝܢ ܚܕ ܡܢܢ ܦܬܚ ܦܘܡܗ ܚܕ ܪܫܐ ܒܝܕܥܚ ܐܢ ܓܠܘܝܐ ܝܠܗ، ܛܝܪܝܐ، ܒܙܢܝܐ، ܢܘܫܝܝܐ ܘܫܪܟܐ. Professor ܡܘܪܕܟܝ ܟܝܕܪ ܡܢ ܒܝܬ ܨܘܒܐ ܒܪ ܐܝܠܢ، ܝܣܪܝܠ، ܒܐܡܪܐ ܝܠܗ: Tribalism in the Middle East is a ܐܢܐ ܡܙܝܕܢ ܬܪܝ ܚܒܪ̈ܢܐ ܠܗܡܙܡܢ ܕProfessor ܟܝܕܪ. ܕܐܡܪܢ tribalism in the Middle East, it's not only live and kicking, but live and killing. ܩܡܘܕܝ؟ ܐܢܐ ܥܫܝܪܬ̈ܐ ܟܘܓܒܢܐ ܝܢܐ، ܒܙܝܢܐ. ܐܢ ܓܫܩܚ ܥܠ خريطة ܕܡܕܢܚܐ ܡܨܥܝܐ، ܓܪܒܢ ܦܠܛܢ ܩܬܘܟܘܢ. ܐܗܐ خريطة ܕܒܚܙܝܐ ܝܬܘܢ، ܡܕܢܚܐ ܡܨܥܝܐ، ܪܒܐ ܩܘܪܒܐ ܝܠܗ ܡܢ ܝܘܪܘܦ، ܐܝܢܐ ܪܒܐ ܪܚܩܐ ܝܠܗ ܒܝܪܬܘܬܐ، ܒܥܕܬܐ ܡܢ ܝܘܪܘܦ. ܚܙܝܐ ܝܬܘܢ ܐܬܪ̈ܘܬܐ ܒܪܢܓܐ ܦܪܝܫܐ، ܐܝܟ ܕܐܢ ܟܠ ܐܬܪܐ ܦܪܝܫܐ ܝܠܗ ܡܢ ܕܗܘ ܐܬܪܐ ܐܚܪܢܐ. ܐܗܐ خريطة ܠܐ ܝܠܗ ܒܝܗܒܐ ܨܘܪ̈ܝܬܐ ܫܪܝܪ̈ܐ ܒܘܬ ܡܕܢܚܐ ܡܨܥܝܬܐ. خريطة ܫܪܝܪܬܐ ܐܗܐ ܝܠܗ. ܒܚܙܝܐ ܝܬܘܢ ܡܕܢܚܐ، ܒܚܙܝܐ ܝܬܘܢ ܠܐܟܐ، ܡܢ ܠܐܟܐ ܟܠܗ ܐܝܐ ܝܠܗ ܚܕ ܕܫܬܐ. ܟܠ برية، صحارى، desert. ܚܕ ܡܢ ܕܐܢ ܕܫܝܬ̈ܐ ܒܘܫ ܓܘܪ̈ܐ ܓܘ ܬܒܝܠ. ܐܢ ܦܪܚܝܬܘܢ ܠܐܟܐ، ܠܝܒܝܐ ܠܐܟܐ ܝܠܗ، ܡܢ ܠܝܒܝܐ، ܡܢ ܚܒܝܠ ܝܡܐ، ܝܢ سواحل ܕܝܡܐ، ܐܙܠܝܬܘܢ ܩܐ Johannesburg، ܓܘ South Africa، ܛܝܪܐ ܝܢ ܛܝܣܬܐ ܒܬ ܡܓܪܫܐ ܩܘܪܒܐ ܕ3 ܣܥܬ̈ܐ، ܛܝܣܬܐ ܝܥܒܕܐ ܩܘܪܒܐ ܕ980 ܟܝܠܘܡܬܪ̈ܐ، ܐܝܟ ܕܝܕܥܝܬܘܢ ܗܠ 1000 ܟܝܠܘܡܬܪ̈ܐ، ܩܐ 3000 ܟܝܠܘܡܬܪ̈ܐ ܡܢ ܠܐܟܐ ܗܠ ܠܐܟܐ، ܝܢ ܒܚܙܝܬܘܢ ܚܕܟܡܐ ܐܝܠܢ̈ܐ ܝܢ ܠܐ ܚܙܝܬܘܢ. ܐܗܐ ܒܦܬܝܘܬܐ، ܒwidth، عرض. بالطول، ܡܐܟܐ ܗܠ ܠܐܟܐ 6000 ܟܝܠܘܡܬܪ̈ܐ. 6 ܣܥܬ̈ܐ ܒܛܪܝܬܘܢ ܛܝܣܬܐ، ܝܢ ܛܝܣܬܐ ܒܬ ܗܘܝܐ ܒܛܪܝܐ، ܒܠܟܐ ܚܙܝܬܘܢ ܚܕܟܡܐ ܐܝܠܢ̈ܐ ܝܢ ܠܐ ܚܙܝܬܘܢ، ܟܘܠ ܘܒܪܝܐ. ܥܪ̈ܒܝܐ ܒܕܘܝܐ ܩܕܡܝܐ، ܘܗܠ ܗܕܝܐ، ܥܕܢܐ ܕܡܫܟܚܝ ܗܘܘ ܚܕܐ ܥܝܢܐ، ܒܝܪܐ ܕܡܝ̈ܐ، ܝܢ ܚܕܐ ܕܘܟܬܐ ܕܐܝܬ ܓܘܗ ܚܕ ܢܗܪܐ ܙܥܘܪܐ، ܟܐ ܙܒܛܢܝ ܗܘܘ ܠܗ ܒܚܝܠܐ. ܘܠܐ ܫܒܩܝ ܗܘܘ ܚܕ ܐܚܪܢܐ ܫܩܠ ܗܘܐ ܠܗܘܢ، ܣܒܒ ܡܝ̈ܐ ܝܢܐ ܐܝܟ ܕܝܕܥܝܬܘܢ ܡܒܘܥܐ ܕܚܝܘܬܐ. ܠܝܬ ܡܝ̈ܐ، ܠܝܬ ܡܐܟܘܠܬܐ. ܥܪܒܝܐ ܒܕܘܝܐ ܒܕܪ̈ܐ ܩܕܡܝ̈ܐ ܕܡܟ ܗܘܐ ܘܐܝܕܗ ܠܣܝܦܐ. ܐܕܝܘܡ ܝܘܡܐ ܥܪܒܝܐ ܒܕܡܟܐ ܝܢܐ ܐܝܕܝܗܝ ܥܠ AK-47 ܝܢ Kalashnikov. ܘܓܪܓ ܗܘܐ ܩܠܘܠܐ، ܣܒܒ ܐܚܪ̈ܢܐ ܒܥܝ ܠܗܘܢ ܐܢܐ ܡܒܘܥܐ ܕܡܝ̈ܐ. ܐܢ ܠܐ ܡܚܐ ܩܕܡ ܥܕܢܐ ܒܩܛܠܝ ܠܗ. ܐܝܟ ܕܐܢܝ ܒܠܫܢܐ ܐܢܓܠܣܢܝܐ، Whoever shoot the second, he will never shoot again. ܐܘ ܕܠܐ ܡܚܐ ܘܩܛܠ، ܐܚܪܢܐ ܠܐ ܡܚܐ، ܒܬ ܩܛܠܝ ܠܗ ܡܢ ܩܕܡ ܥܕܢܐ. ܙܘܕܐ ܡܢ 90 ܐܡܘܢ̈ܐ ܕܐܢܐ ܦܢܝܬ̈ܐ ܝܢ ܡܕܢܚܐ، ܡܢ ܡܪܘܟܘ، مغرب، ܓܘ ܡܥܪܒܐ، ܘܗܠ ܐܝܪܢ، ܓܘ ܡܕܢܚܐ ܚܕܐ ܕܫܬܐ ܒܪܝܙܬܐ ܝܠܗ، a dry desert. ܘܟܕ ܡܝ̈ܐ ܪܒܐ ܒܨܘܪ̈ܐ ܝܢܐ، ܗܕܟܐ ܒܚܙܝܐ ܝܘܚ ܦܠܫ̈ܐ ܐܡܝܢܝ̈ܐ ܓܘ ܕܐܢܐ ܐܬܪ̈ܘܬܐ. ܡܚܕܘܪܐ، environment، بيئة، ܒܫܒܩܐ ܝܠܗ ܕܚܝܢ̈ܐ ܕܐܢܐ ܡܕܢܚܝ̈ܐ ܗܘܝ tough، ܗܘܝ ܢܨܝܚ̈ܐ، ܦܠܫ̈ܐ، ܩܪܘܬܢ̈ܐ ܢܨܝܚ̈ܐ، tough. ܡܢ ܣܒܒ ܐܢ ܠܐ ܗܘܝ ܚܝܠܢ̈ܐ، ܒܬ ܐܬܝ ܐܚܪ̈ܢܐ ܒܩܛܠܝ ܠܗܘܢ ܘܒܙܒܛܢܝ ܥܠ ܕܗܝ ܕܘܟܬܐ ܥܬܝܪܬܐ ܝܢ ܡܒܘܥܐ ܕܚܝܘܬܐ ܩܐ ܓܘܡܠ̈ܐ، ܩܐ ܥܙ̈ܐ ܕܐܝܬ ܠܗܘܢ ܘܫܪܟܐ. ܗܪ ܐܚܢܢ ܕܐܡܝܢܐܝܬ ܥܒܪܚ ܗܘܐ ܓܘ ܦܠܫ̈ܐ، ܥܕܢܐ ܕܫܘܬܐܣܚ ܗܘܐ ܓܘ ܗܟܪܝ ܘܡܬܘܬ̈ܐ ܬܡܐ، ܣܒܒ ܣܢܝܩܐ ܝܘܚ ܗܘܐ ܠܡܪܥܝܐ ܥܡ ܫܒܒܢ ܩܘܪܕܝܐ ܐܘ ܬܘܪܟܝܐ ܘܫܪܟܐ. ܡܕܒܪܢܐ ܬܘܪܟܝܐ ܣܘܠܝܡܢ ܕܝܡܝܪܠ، ܐܘ ܕܡܘܢܝܚ ܠܗ ܡܢ ܩܕܡ ܬܠܬܐ ܐܪܒܥܐ ܫܒܘܥ̈ܐ، ܐܢ ܬܟܪܝܬܘܢ ܠܗ، ܐܡܝܪܐ ܗܘܐ: In the Middle East, everybody takes a part in a big feast. Either he is on the chair or on the plate. So you have to decide. If you are not on the chair eating, you will be in the plate being eaten. ܐܢ ܠܐ ܗܘܝܬܘܢ ܝܬܝܒ̈ܐ ܠܟܘܪܣܝ، ܓܘ ܡܕܢܚܐ ܗܕܟܐ ܝܠܗ. ܐܢ ܠܐ ܗܘܝܬ ܝܬܝܒܐ ܠܟܘܪܣܝ ܒܐܟܠܐ، ܒܬ ܗܘܝܬ ܓܘ ܡܐܢܐ، ܚܕܟܡܐ ܐܚܪ̈ܢܐ ܒܬ ܐܟܠܝ ܠܘܟ. ܐܗܐ ܝܠܗ ܚܝܘܬܐ ܕܡܕܢܚܝ̈ܐ. ܡܕܢܚܝ̈ܐ ܦܠܚܝ ܒܕܝܠܝܬ̈ܐ ܦܪ̈ܝܫܐ completely ܡܢ ܡܥܪܒܝ̈ܐ، ܐܡܪܝܟܝ̈ܐ، ܟܢܕܝ̈ܐ، ܐܘܣܬܪܠܝܝ̈ܐ. They have different style of thinking. ܬܚܡܢܝܬ̈ܐ ܦܪ̈ܝܫܐ ܝܢܐ. Different set of values. ܝܩܝܪܘܝܬ̈ܐ، قيم ܦܪ̈ܝܫܐ. Different scale of priorities. ܩܕܡܝܘܝܬ̈ܐ، ܝܢ ܣܕܪܐ ܕܩܕܡܝܘܝܬ̈ܐ ܕܝܗܝ ܦܪܝܫܐ ܝܠܗ، أولويات ܕܝܗܝ ܦܪܝܫܐ ܝܢܐ. ܐܢܐ ܟܠܗ، ܐܢܐ ܬܠܬܐ ܡܨܢ ܡܬܢ ܠܗܘܢ ܓܘ ܚܕ ܚܒܪܐ، ܝܪܬܘܬܐ، culture. Culture ܦܪܝܫܐ. ܒܘܩܪܐ ܐܢܢܩܝܐ ܕܝܠܗ ܥܠ ܦܘܡܐ ܕܟܠ ܚܕ ܡܢܢ ܐܕܝܘܡ ܝܘܡܐ، ܠܦܘܬ ܕܐܢܐ ܫܓܘܫܝ̈ܐ ܕܒܗܘܝܐ ܝܢܐ ܓܘ ܡܕܢܚܐ. What went wrong in Middle East? ܡܘܕܝ ܗܘܐ ܠܗ ܓܠܛܐ ܓܘ ܡܕܢܚܐ ܡܨܥܝܐ؟ ܩܐ ܡܘܕܝ ܬܠܚ ܠܗܘܢ ܐܬܪ̈ܘܬܐ، regimes، ܐܝܟ ܕܒܚܙܝܐ ܝܘܚ، ܫܘܠܛܢܐ ܕܚܕܟܡܐ ܐܬܪ̈ܘܬܐ ܗܘܐ ܠܗܘܢ dysfunctional، ܫܪܝ ܠܗܘܢ. ܐܝܐ good case ܫܪܝ ܠܗܘܢ، ܐܝܢܐ bad case bloodbath، ܐܝܟ ܕܒܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܠܝܒܝܐ. ܩܐ ܡܘܕܝ ܥܢܦܐ ܢܩܝܪܐ ܝܠܗ، ܝܢ violence is engraved ܓܘ culture ܕܡܕܢܚܐ ܡܨܥܝܐ؟ Why? ܐܢܐ ܗܡܘܢܐ ܝܘܢ ܠܬܠܬܐ ܣܒܒ̈ܐ ܐܢܢܩܝ̈ܐ. ܗܘ ܩܕܡܝܐ tribalism، ܩܒܝܠܝܘܬܐ، ܥܫܝܪܬܘܬܐ. ܗܘ ܬܪܝܢܐ religion، ܬܘܕܝܬܐ، ܕܝܢܐ. ܗܘ ܬܠܝܬܝܐ sect، مذهب، ܛܝܦܐ، طوائف. ܗܓܢ ܐܢܐ ܛܠܐ ܒܟܪܝܘܬܐ ܡܢ ܩܕܡ ܕܐܙܠܢ ܠܕܗܘ ܣܗܡܐ ܐܚܪܢܐ، ܗܠܒܬ ܡܟܠܝܬܐ ܕܠܐ ܡܘܕܟܪܝ ܒܫܪܝܬܐ، ܗܡܙܡܢܝ ܒܬ ܗܘܝ ܩܐ 35 دقيقة، 37 دقيقة، ܠܐ ܙܘܕܐ. Tribalism، ܩܒܝܠܝܘܬܐ، ܟܐܦܐ ܕܫܘܬܐܣܐ ܝܠܗ ܓܘ ܡܕܢܚܐ، ܝܢ ܫܬܐܣܬܐ. Tribalism is the cornerstone of Middle East society. Loyalty is the name of the game. ܫܦܝܘܬܐ، إخلاص، ܝܠܗ ܡܢ ܩܕܡ ܟܠ ܡܢܕܝ. ܗܕܟܐ state، ܚܘܟܡܐ، ܗܡܫܐ ܒܟܘܬܫܐ ܝܠܗ in conflict ܡܢ ܥܫܝܪܬܐ. ܒܝܗܒܢܘܟܘܢ ܚܕ ܛܘܦܣܐ. ܐܢ ܚܕ ܥܪܒܝܐ ܩܛܠ ܠܗ ܚܕ ܥܪܒܝܐ ܐܚܪܢܐ، ܝܢ ܚܕ ܡܫܝܚܝܐ، ܒܬ ܥܪܩ ܛܫܝ ܠܗ ܓܢܗ ܟܣ ܒܪܘܢܐ ܕܡܡܘܢܗ، ܓܘ عشيرة ܕܝܗ، قبيلة. ܒܪܘܢܐ ܕܡܡܘܢܗ ܘܠܝ ܝܠܗ، ܛܫܝ ܠܗ. ܥܕܢܐ ܕܐܬܝ ܦܘܠܝܣ ܒܩܪܝ ܠܗ، ܝܢ ܛܘܝ ܒܬܪܗ، ܡܠܒܫ ܠܗ ܓܘܠܐ ܕܒܟܬܬ̈ܐ، ܒܪܦܝ ܠܗ، ܕܐܡܪ ܚܘܫ ܓܘ backyard ܝܢ ܐܘܬܚܐ ܕܠܒܬܪܐ، ܣܒܒ ܦܘܠܝܣ ܠܐ ܥܒܪܝ ܦܠܬܫܝ ܒܝܠ ܢܩܒ̈ܐ. ܩܡ ܥܝܢܐ ܕعشيرة ܕܝܗ ܝܠܗ hero، ܝܠܗ بطل، ܝܠܗ ܢܨܝܚܐ. ܐܝܢܐ ܠܟܣ ܚܘܟܡܐ، ܫܘܠܛܢܐ، state، ܐܗܐ ܝܠܗ criminal، ܐܝܟ ܕܗܘ ܩܛܘܠܐ، ܡܢ ܣܒܒ ܛܫܘܝܐ ܝܠܗ ܩܐ ܩܛܘܠܐ. ܗܕܟܐ ܗܘܝܐ ܝܠܗ conflict، ܚܕ ܫܘܬܦܘܬܐ ܕܝܠܗ ܥܫܝܪܬܘܬܐ ܠܐ ܠܚܡܐ ܡܢ ܩܢܘܢ̈ܐ ܘܢܡܘܣ̈ܐ ܕܪ̈ܝܐ، ܝܢ civilized. ܟܠ قبيلة ܐܘܡܬܐ ܝܠܗ، nation، أمة ܒܓܢܗ. ܐܝܬܠܗܘܢ ܐܩܠܝܡܐ، territory ܕܓܢܗ، ܐܝܬܠܗܘܢ ܗܢܝܢܐ، interest ܕܓܢܗ، ܐܝܬܠܗܘܢ ܡܕܒܪܢܘܬܐ، leadership، ܠܐ ܝܢܐ ܣܢܝܩܐ ܠܓܒܝܬ̈ܐ، ܣܒܒ ܡܕܒܪܢ̈ܐ ܐܝܬܠܗܘܢ ܕܚܝܠܘܬܐ، trust ܒܝܗ، ܡܢ ܐܒܗ̈ܐ، ܣܒܐ، ܒܒܐ، ܒܪܘܢܐ، ܢܘܓܐ، ܫܝܚ ܟܘܪܐ ܫܝܚ، ܗܘܝܐ ܝܢܐ ܡܕܒܪܢ̈ܐ. ܡܢ ܗܕܟ ܒܚܙܝܐ ܝܘܚ ܥܣܩܘܝܬ̈ܐ ܕܝܘܡ ܝܘܡܐ، ܐܘܦܢ ܝܢܐ ܗܘܝܐ ܓܒܝܬ̈ܐ، ܪܦܘܝܐ ܝܢܐ ܠܚܕ ܓܒܐ. ܐܝܟ ܕܡܘܕܟܪܢ ܗܡܙܡܝ ܚܕ ܠܥܙܐ. ܠܐ ܬܚܡܢܝ ܐܝܟ ܦܪܨܘܦܐ، ܐܠܐ ܐܝܟ ܫܘܬܦܘܬܐ، ܘܐܗܐ ܪܒܐ ܩܢܛܐ ܝܠܗ، ܣܒܒ ܓܘ ܕܐܢܐ ܐܬܪ̈ܘܬܐ ܟܠ ܚܕ ܡܢܢ ܚܐܪܐ ܝܠܗ ܕܡܩܪܒ ܬܚܡܢܬܗ. ܐܢܝ ܝܢ ܐܬܪ̈ܘܬܐ، ܫܘܬܦܘܝܬ̈ܐ ܕܒܚܝܐ ܝܢܐ ܐܝܟ ܥܫܝܪܬܐ، ܠܐ ܬܚܡܢܝ ܐܝܟ ܦܪܨܘܦܐ. They do not think individually, they think in communal way. ܪܒܐ ܙܚܡܬ ܝܠܗ ܚܝܘܬܐ ܕܥܫܝܪܬܐ، ܣܒܒ ܠܐ ܚܒܛܝ ܡܢ ܚܕܕܐ. ܠܐ ܓܘܪܝ ܚܕ ܡܢ ܕܗܘ ܐܚܪܢܐ ܐܠܐ ܗܘܝ ܚܕܟܡܐ ܫܢܘܙܝܐ، ܩܛܠܐ ܝܢ ܚܕ ܪܫܐ ܕعشيرة، ܫܝܚ ܒܥܐ ܫܩܠ ܡܢ ܚܕ ܥܒܕ ܚܙܡܝܘܬܐ. ܠܐ ܥܒܕܝ ܬܓܪܘܬܐ، business، ܚܕ ܡܢ ܕܗܘ ܐܚܪܢܐ، ܣܒܒ ܠܝܬ ܠܗܘܢ trust. Okay، ܓܘ ܕܐܗܐ ܥܕܢܐ ܕܗܕܝܐ، ܗܝ ܥܕܢܐ ܕܚܕ ܡܢ ܗܕܡ̈ܐ ܕعشيرة ܕܓܒܘܝܐ ܝܢܐ ܐܝܟ ܡܕܒܪܢܐ، ܐܝܟ ܗܕܡܐ ܕܦܪܠܡܢ، ܝܢ ܒܫܩܠܐ ܝܠܗ ܚܕܐ ܡܫܬܐܠܢܘܬܐ، ܒܗܘܝܐ ܝܠܗ وزير، ܡܢܝ ܡܝܬܝ ܚܕܪܘܢܗ؟ ܦܠܚܝ ܡܢܗ. ܐܢ ܗܘܝ ܡܕܒܪ̈ܢܐ ܓܘܢܝ̈ܐ، مدراء عامين، ܝܢ ܢܛܘܪ̈ܐ، security، ܒܢܘܢ̈ܐ ܕܡܡܘ̈ܬܗ، ܐܚܘܢܘ̈ܬܗ، ܚܙܡܢ̈ܗ، ܠܐ ܡܝܬܝ ܢܘܟܪ̈ܝܐ. ܓܘ ܕܐܢܐ ܐܬܪ̈ܘܬܐ، ܐܢ ܗܘ ܡܕܒܪܢܐ ܕܥܒܕ ܠܗ ܐܗܐ ܫܘܠܐ، ܟܐ ܩܪܝ ܠܗ ܚܒܝܠܘܬܐ، corruption، فساد. ܬܡܐ it is a necessity، ܝܠܗ ܐܠܨܝܬܐ ܕܡܝܬܝ ܐܢ ܐܢܫ̈ܐ ܕܝܢܐ ܩܘܪܒܐ ܡܢܗ، ܐܘܦܢ ܠܐ ܝܕܥܝ ܗܝܟ ܡܢܕܝ. ܡܬܝ ܠܗ ܡܕܒܪܢܐ ܕتكنولوجيا، ܐܘܦܢ ܠܐ ܝܠܗ ܦܪܝܩܐ ܚܕܐ ܒܝܬ ܨܘܒܐ. ܐܗܐ ܗܘܝܐ ܝܠܗ in conflict ܚܕܐ ܓܗܐ ܐܚܪܬܐ ܡܢ state ܝܢ ܡܢ ܐܬܪܐ ܘܩܢܘܢ̈ܐ. ܐܕܝܘܡ ܓܘ عراق، ܐܢ ܬܪܝ ܥܫܝܪܬ̈ܐ ܦܠܫܝ ܓܘ ܒܨܪܐ ܝܢ ܪܡܕܝ ܝܢ ܒܓܕܕ، ܐܘ ܬܪܝ sects، شيعة سنة، ܡܬܠܢ̈ܐ، ܩܝܘܡ̈ܐ، representative ܕܝܗ، ܒܠܟܡܐ، ܡܘܫܬܐ، ܝܗܘܝ ܦܠܫܐ، fist fighting in parliament. ܐܗܐ ܝܠܗ ܩܒܝܠܝܘܬܐ. ܗܕܟܐ، the political arena is a victim of sociological، ܝܢ sociology, sociological problem. ܒܝܡܐ ܦܘܠܝܛܝܩܝܐ ܗܘܝܐ ܝܠܗ ܕܒܚܐ ܩܐ ܕܐܢܐ ܡܪ̈ܥܐ ܫܘܬܦܝ̈ܐ ܕܝܢܐ ܐܠܬܚ، ܣܒܒ ܒܝܡܐ ܦܘܠܝܛܝܩܝܐ ܝܬܒ ܠܥܠ ܡܢ ܫܘܬܦܘܬܐ. ܠܐ ܡܨܚ ܕܦܪܫܚ ܒܝܠ ܦܘܠܝܛܝܩܝ ܘܫܘܬܦܘܬܐ، ܘܩܕ ܦܪܡܝܚ ܠܦܘܠܝܛܝܩܝ ܘܠܝ ܝܠܗ ܝܢ واجب ܝܠܗ ܕܦܪܡܝܚ ܡܪܥܐ ܕܐܝܬ ܓܘ ܕܐܗܐ ܫܘܬܦܘܬܐ. ܡܚܠܝܬܐ؟ Okay. ܐܝܡܢ ܕܚܫ ܠܗܘܢ ܝܘܪܘܦܢܝ̈ܐ ܘܦܪܝܫܐܝܬ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܠܡܕܢܚܐ، ܓܘ ܦܠܫܐ ܬܒܝܠܝܐ ܩܕܡܝܐ، ܘܝܕܥ ܠܗܘܢ ܩܕ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܡܩܪܘܡܐ ܝܠܗ، ܒܫܢܬܐ 1916 ܩܛܪܗ ܚܕܐ ܐܘܝܘܬܐ ܒܝܠ ܕܝܦܠܘܡܣܝ̈ܐ ܦܪܢܣܝ̈ܐ ܘܐܢܓܠܣܢܝ̈ܐ، ܩܪܝܬܐ ܒܫܡܐ ܕSykes-Picot. ܓܘ ܕܐܗܐ ܐܘܝܘܬܐ ܓܪܫ ܠܗܘܢ ܚܪܝܛܐ ܚܕܬܐ ܩܐ ܡܕܢܚܐ ܘܦܘܠܝܐ ܠܗܘܢ ܒܝܠܝܗܝ، ܚܒܫ ܠܗܘܢ، ܦܠܝܛ ܠܗܘܢ ܐܬܪ̈ܘܬܐ ܚܕܬ̈ܐ. ܘܚܒܫ ܠܗܘܢ ܓܘ ܕܐܢܐ ܐܬܪ̈ܘܬܐ ܚܕܬ̈ܐ ܐܝܟ ܥܝܪܩ، ܣܘܪܝܐ ܘܫܪܟܐ، ܛܘܗܡ̈ܐ ܦܪ̈ܝܫܐ، ܬܘܕܝܬ̈ܐ ܦܪ̈ܝܫܐ. ܐܝܟ ܥܪܒܝܐ، ܣܘܢܝܐ، ܫܝܥܝܐ، ܩܘܪܕܝܐ، ܬܘܪܟܡܢܝܐ، ܕܪܙܝܐ، ܡܫܝܚܝܐ، ܟܠܗ. ܘܫܪܟܐ ܕܛܘܗܡ̈ܐ ܐܚܪ̈ܢܐ. ܒܣܒܪܐ ܕܟܠܗ ܐܢܐ ܒܬ ܐܬܝ ܚܕ ܝܘܡܐ ܒܚܝܝ ܥܡ ܚܕܕܐ، ܒܬ ܥܒܪܐ ܥܕܢܐ، ܡܙܓܝ ܥܡ ܚܕܕܐ، ܒܝܬܒܝ ܚܕܪ̈ܘܢܐ ܕܚܕ ܢܘܪܐ ܒܠܝܠܐ، ܗܩܘܝܐ ܗܩܝܬ̈ܐ ܒܣܝܡ̈ܐ، ܘܒܙܡܪܐ ܙܡܪܬܐ ܕܟܘܡܒܝܐ. ܩܐ ܕܐܢܝ ܕܠܐ ܝܕܥܝ، ܙܡܪܬܐ ܕܟܘܡܒܝܐ ܝܗܘܐ ܡܘܠܚܡܬܐ ܒܫܢܬܐ 1920 ܩܐ scout، كشافة، ܒܝܕ ܐܡܪܝܟܝ̈ܐ ܟܘܡܝ̈ܐ. ܙܡܪܬܐ، ܚܕܪ̈ܘܢܐ، ܝܥܢܝ ܓܘ campfire song، ܓܘ country ܙܡܪܝ ܗܘܘ ܠܗ ܥܕܢܐ ܕܦܠܛܝ ܗܘܘ ܠܡܪܓܐ ܐܢܐ scout، ܝܢ ܓܘ summer camp. ܐܗܐ ܠܐ ܗܘܐ ܠܗ. ܡܢ ܒܬܪ 80 ܫܢ̈ܐ ܕܐܗܐ ܐܘܝܘܬܐ ܬܠܝܚ ܠܗ، ܝܢ old social contract ܠܐ ܡܘܢܬܝ ܠܗ. ܐܗܐ ܝܗܘܐ ܩܕܡܝܐ. ܬܪܝܢܐ، ܐܘ ܫܪܒܐ ܬܪܝܢܐ ܝܗܘܐ ܬܘܕܝܬܐ، religion. ܬܘܕܝܬܐ ܓܘ ܕܐܢܐ ܐܬܪ̈ܘܬܐ ܝܠܗ ܚܕ ܡܢܕܝ ܦܪܨܘܦܝܐ، ܒܝܠܝ ܘܒܝܠ ܐܠܗܐ، ܝܢ ܒܝܠ ܚܕ ܘGod، ܚܕ ܘܐܠܗ، ܝܗܘܗ ܘܫܪܟܐ. ܠܐ ܝܠܗ ܗܘ ܡܢܕܝ ܐܢܢܩܝܐ. ܐܘܦܢ ܕܪܒܐ ܚܫܒܝ ܩܕ ܐܗܐ ܐܬܪܐ ܝܠܗ ܡܫܝܚܝܐ، ܐܢ ܓܫܩܝܬܘܢ ܠ1 ܕܘܠܪ، ܒܬܪ ܚܨܗ ܟܬܝܒܐ ܝܢܐ In God we trust. ܐܝܢܐ ܐܗܐ ܠܐ ܝܠܗ ܫܪܪܐ، ܣܒܒ ܐܠܬܚ ܡܢܗ ܪܒܐ ܪܡܙܐ ܘܪܒܐ ܟܬܝܒܝܬ̈ܐ ܐܝܬܢ ܒܠܫܢܐ ܠܬܝܢܝܐ ܘܦܪܝܫܐܝܬ ܕܐܡܪܢܘܟܘܢ ܚܕ Novus Ordo Seclorum، ܝܥܢܝ New Secular Order. Secular ܝܠܗ ܕܪܩܘܒܠ ܬܘܕܝܬܐ. ܓܘ ܐܬܪ̈ܘܬܐ ܡܕܢܚܝ̈ܐ ܬܘܕܝܬܐ ܝܠܗ ܗܘ ܡܢܕܝ ܩܕܡܝܐ ܘܐܢܢܩܝܐ. ܟܠ ܡܢܕܝ ܦܐܫ ܡܬܘܚܡܐ ܒܬܘܕܝܬܐ. ܒܘܩܪܐ ܩܕܡܝܐ ܒܬ ܒܩܪܝ ܠܘܟ: مسلم؟ ܕܐܡܪܬ no. مسيحي. ܒܩܪܬ ܠܗ ܐܢܬ، ܕܐܡܪܬ مسلم؟ ܕܐܡܪ الحمد لله أنا مسلم. People are defined before everything by their religion. ܡܫܠܡܢ̈ܐ ܘܦܪܝܫܐܝܬ radical ܡܫܠܡܢ̈ܐ ܦܢܬܝܩܝ̈ܐ، ܟܐ ܚܙܝ ܩܐ ܡܫܝܚܝ̈ܐ، ܝܗܘܕܝ̈ܐ، ܝܙܝܕܝ̈ܐ، ܕܪܙܝܐ، ܡܢܕܝ̈ܐ ܘܫܪܟܐ ܐܝܟ ܟܦܘܪ̈ܐ. ܘܠܐ ܐܚܟܝ ܐܢܐ، ܐܘܦ ܥܠܘܝ̈ܐ ܕܝܢܐ ܡܫܠܡܢ̈ܐ ܣܘܢܝ̈ܐ ܚܙܐ ܠܗܘܢ ܟܦܘܪ̈ܐ. ابن تيمية ܒܕܪܐ 12 ܩܐ ܥܠܘܝ̈ܐ ܐܡܝܪܐ ܝܗܘܐ: العلويين أكفر من الكفار. ܒܘܫ ܟܦܘܪ̈ܐ ܝܠܗ ܡܢ ܟܦܘܪ̈ܐ. ܗܘ ܫܪܒܐ ܬܠܝܬܝܐ ܝܠܗ sect، مذهب. ܫܝܥܐ ܘܦܪܝܫܐܝܬ ܫܝܥܐ ܘܣܘܢܐ. ܠܦܪܡܝܬܐ ܕܐܝܬܘܬܐ ܕܦܠܫܐ ܕܐܝܬ ܐܕܝܘܡ ܝܘܡܐ ܒܝܠ ܫܝܥܝ̈ܐ ܘܣܘܢܝ̈ܐ ܕܒܚܙܝܐ ܝܬܘܢ ܚܕ ܦܪܡܐ ܘܐܚܪܢܐ، ܓܪܓ ܕܥܪܚ ܠܥܩܪܐ ܕܐܢܐ ܦܘܠܓ̈ܐ. ܕܥܪܚ ܠܫܢܬܐ ܕ632، ܗܝ ܥܕܢܐ ܕܢܒܝܐ ܕܡܫܠܡܢ̈ܐ ܡܘܚܡܕ ܟܝܡܐ ܠܗ ܥܝܢܗ ܗܠ ܐܒܕ. ܗܝܓܗ ܫܘܪܐ ܠܗ ܦܘܠܓܐ. ܘܦܪܝܫܐܝܬ ܒܥܕܢܐ ܕخليفة ܪܒܝܥܝܐ، إمام علي بن أبي طالب، ܘܒܝܠ معاوية بن أبي سفيان. ܦܠܫܐ ܘܦܘܠܓܐ ܥܠ خليفة، خلافة. ܘخلافة ܡܥܢܝܘܗ ܝܠܗ ܡܕܒܪܢܘܬܐ ܕܐܘܡܐ، ܐܘܡܬܐ. ܘܡܕܒܪܢܘܬܐ ܡܥܢܝܘܗ ܝܠܗ ܙܘܙ̈ܐ ܘܚܝܠܐ، power and money. ܐܢܐ ܦܠܫ̈ܐ ܙܝܕ ܠܗܘܢ ܡܢ ܒܬܪ 50 ܫܢ̈ܐ، ܒܕܩܐܝܬ 48 ܫܢ̈ܐ. ܒܫܢܬܐ ܕ680 ܗܘܐ ܠܗ ܚܕܐ ܩܘܡܬܐ ܫܘܚܠܦ ܠܗ ܓܫܩܝܬ̈ܐ ܕܬܘܕܝܬܐ ܐܣܠܡܝܬܐ. ܣܘܢܝ̈ܐ ܒܫܢܬܐ ܕ680 ܩܛܠ ܠܗܘܢ ܩܐ حسين، ܒܪܘܢܐ ܕإمام علي ܓܘ ܟܪܒܠܐ. ܒܕܗܝ ܥܕܢܐ ܠܝܬ ܗܘܐ cameras، ܠܝܬ ܗܘܐ video camera ܕܫܩܠܝ ܗܘܘ ܫܟܠܐ ܘܫܕܪܝ ܗܘܘ ܠܗ ܩܐ معاوية ابن أبي سفيان ܓܘ ܕܪܡ سوق دمشق، ܩܕ ܐܡܪܝ mission accomplished. ܠܝܬ ܗܘܐ، ܡܘ ܥܒܕ ܠܗܘܢ؟ ܦܪܡ ܠܗܘܢ ܠܪܫܐ ܕحسين، ܡܘܬܝ ܠܗܘܢ ܪܘܡܚܐ ܘܠܘܒܠ ܠܗܘܢ ܩܐ دمشق. خليفة ܒܓܪܘ ܩܡ ܫܩܠ ܠܗ ܪܫܐ ܘܩܡ ܡܬܝ ܠܗ ܠܡܝܙ ܓܘ office ܕܝܗ، ܩܐ ܡܬܚܐ ܕܬܠܬܐ ܐܪܒܥܐ ܫܒ̈ܬܐ ܚܝܪ ܚܕ ܙܘܕܐ، ܩܕ ܟܠ ܕܥܒܪ ܘܦܠܛ ܚܙܐ ܠܗ، ܩܕ ܫܩܠ ܕܪܫܐ، ܕܪܣܐ، ܕܐܢ ܠܐ ܫܠܡ ܠܬܘܕܝܬܐ ܕخليفة، ܕܥܬܝܕ ܕܝܗ ܗܕܟܐ ܒܬ ܗܘܐ. ܐܗܐ ܝܠܗ ܕܪܫܐ ܘܦܘܠܓܐ ܒܝܠ ܫܝܥܝ̈ܐ ܘܣܘܢܝ̈ܐ. ܗܘ ܡܢܕܝ ܒܘܫ ܚܪܒܐ ܒܣܘܪܝܐ، ܩܕ ܗܐ ܡܢ ܫܢܬܐ ܕ680 ܘܗܠ ܗܕܝܐ، 1400 ܫܢ̈ܐ، ܟܠ ܫܢܬܐ ܡܢ 1 محرم ܗܠ 10 محرم، ܒܢܦܠܐ ܝܠܗ أكتوبر، ܣܘܪܓܕܐ ܚܕܬܐ، ܣܘܪܓܕܐ ܓܪܝܓܘܪܝܐ. ܟܐ ܦܠܛܝ ܫܝܥܝ̈ܐ ܓܘ ܐܝܪܢ، ܟܣܝܒܠܬ ܕܝܬ ܒܝܕܥܝܐ ܝܠܗ، ܠܐܟܐ ܓܘ ܟܪܒܠܐ، ܘܐܢ ܠܐ ܝܬܘܢ ܒܠܕ ܥܒܘܪܘܢ YouTube عاشوراء. ܒܚܝܡܘܢ عاشوراء، ܐܝܢܐ ܗܡܘܢܐ ܝܘܢ ܡܐ ܕܚܙܝܬܘܢ ܠܗ ܗܘ ܝܘܡܐ ܠܐ ܐܟܠܝܬܘܢ. ܟܐ ܡܚܝ ܠܓܢܝܗܝ ܗܠ ܕܦܠ ܒܙܢܓܝܠܐ، ܦܠܛ ܕܡܐ ܡܢ ܦܓܪܝܗܝ. ܘܐܗܐ ܡܘܕܝ ܥܒܕܐ؟ ܟܕ ܐܢ ܐܗܐ ܩܘܡܬܐ ܕ1400 ܫܢ̈ܐ ܡܢ ܩܕܡ ܗܕܝܐ ܗܘܝܬܐ ܝܠܗ ܬܡܠ. ܣܢܝܬܐ ܩܐ ܣܘܢܝ̈ܐ ܙܝܕܐ. ܣܢܝܬܐ ܕܫܝܥܝ̈ܐ. ܐܢ ܬܟܪܝܬܘܢ 60 ܫܢ̈ܐ ܡܢ ܩܕܡ ܗܕܝܐ، 70 ܫܢ̈ܐ، ܦܠܫܐ ܕܡܢ̈ܐ ܓܘ ܝܘܪܘܦ. ܬܪܝ ܦܠܫ̈ܐ ܬܒܝܠܝ̈ܐ، ܘܐܚܪܝܐ ܦܪܩ ܠܗ ܫܢܬܐ 1945، ܦܠܫܐ ܕܕܘܢܝܐ ܬܪܝ. ܙܘܕܐ ܡܢ 50 ܡܠܝܘܢ̈ܐ ܡܝ̈ܬܐ ܩܛܝܠܐ. ܐܝܢܐ ܐܢ ܥܒܕܚ ܒܘܚܡܐ، مقارنة، ܐܝܬ تفاوت ܒܝܠ ܕܐܢܐ ܘܠܕܐܢܐ. ܡܥܪܒܝ̈ܐ ܦܬܚ ܠܗܘܢ ܛܪܦܐ ܚܕܬܐ. They've turned to a new page. ܓܪܡܢܝ̈ܐ ܩܛܝܠܐ ܝܗܘܘ 6 ܡܠܝܘܢ̈ܐ ܡܢ ܝܗܘܕܝ̈ܐ. ܥܒܕܢ ܗܘܐ interview، ܐܢܐ ܗܡܘܢܐ ܪܒܐ ܡܢܘܟܘܢ ܚܙܝܘܢܐ، ܡܢ ܕܗܘ professor ܓܪܡܢܝܐ ܬܠ ܐܒܝܒ، ܕܟܐ ܗܡܙܡ ܣܘܪܬ ܒܘܫ ܨܦܝܝ ܡܢܝ ܘܡܢܘܟܘܢ. ܥܕܢܐ ܕܝܢ ܒܐܡܪܐ ܒܘܫ ܨܦܝܝ ܣܒܒ ܟܐ ܗܡܙܡ ܠܗ ܒܐܘܪܚܐ ܐܟܕܝܡܝܬܐ، ܥܩܪܐ ܕܚܒܪܐ ܘܣܘܪܥܦܐ. ܐܡܝܪܝ، ܐܡܝܪܗ ܘܝܠܣܢ، ܐܢܐ ܩܡ ܒܩܪܢ ܚܕ ܒܘܩܪܐ، ܐܡܝܪܝ ܣܢܝܬܘܢ ܠܢ، ܣܒܒ ܐܝܬܢ ܓܘ ܬܚܡܢܝܬܢ ܐܚܢܢ ܟܠܢ ܩܕ ܝܗܘܕܝ̈ܐ ܣܢܝ ܠܢ. ܐܡܝܪܗ ܐܚܬܘܟܘܢ ܐܗܐ ܩܨܬ ܗܘܝܬܐ ܝܠܗ 3000 ܫܢ̈ܐ ܡܢ ܩܕܡ ܗܕܝܐ، ܕܝܘܟܘܢ 2500 ܫܢ̈ܐ. ܓܪܡܢܝ̈ܐ ܕܝܗܘܘ ܩܛܝܠܢ ܘܦܪܝܡܢ 60 ܫܢ̈ܐ ܡܢ ܩܕܡ ܗܕܝܐ، ܐܢ ܚܒܪ̈ܘܬܐ ܒܘܫ ܩܘܪܒܐ ܐܠܢ ܝܢܐ ܐܢܝ. ܡܥܪܒܝ̈ܐ ܝܕܥܝ ܕܐܟܝ ܠܐ ܡܢܫܝ، ܟܠ ܫܢܬܐ ܟܐ ܥܒܕܝ ܙܘܝܚܐ ܕܕܒܚܐ ܕܦܠܫܐ ܩܕܡܝܐ ܘܬܪܝܢܐ، ܐܝܢܐ ܟܐ ܦܬܚܝ، ܟܐ ܚܝܝ ܓܘ قائم ܘܕܥܬܝܕ. ܡܕܢܚܝ̈ܐ، ܥܪܒܝ̈ܐ، ܡܫܠܡܢ̈ܐ ܘܐܚܢܢ ܠܚܕ ܬܘܚܡܐ ܒܚܝܐ ܝܘܚ ܓܘ ܕܥܒܪ ܗܡܫܐ. ܐܗܐ ܒܩܛܠܘܗ ܝܠܗ ܩܐ ܝܪܬܘܬܐ ܥܪܒܝܬܐ، ܡܕܢܚܝܬܐ، ܐܣܠܡܝܬܐ ܘܩܬܢ ܕܐ. ܣܒܒ ܠܐ ܝܘܚ ܒܝܠܦܐ ܕܦܬܚܚ ܛܪܦܐ ܚܕܬܐ ܘܬܚܡܢܚ ܒܘܬ ܕܥܬܝܕ. ܒܟܪܝܘܬܐ ܒܥܝܢ ܝܗܒܢܘܟܘܢ ܚܕ ܡܬܠܐ، ܚܕ ܛܘܦܣܐ ܕܝܡܘܩܪܛܝܘܬܐ. ܚܘܫ ܚܫܒܚ ܠܗ ܕܝܡܘܩܪܛܝܘܬܐ ܚܕ ܟܝܟܐ ܡܢ ܬܡܢܝܐ ܡܠܘܐ̈ܐ، ingredients. ܩܕܡܝܐ ܙܕܩ̈ܐ ܐܢܫܝ̈ܐ، human rights، ܬܪܝܢܐ ܚܐܪܘܬܐ ܦܘܠܝܛܝܩܝܬܐ، political freedom، ܬܠܝܬܝܐ ܚܐܪܘܬܐ ܕܗܡܙܡܢ، ܪܒܝܥܝܐ ܚܐܪܘܬܐ ܕܡܥܒܪܢܘܬܐ، ܝܥܢܝ freedom of expression، ܙܕܩ̈ܐ ܕܢܫ̈ܐ، women's right، ܚܐܪܘܬܐ ܕܬܘܕܝܬܐ، religion، ܝܢ freedom of religion، ܚܐܪܘܬܐ ܡܢ ܬܘܕܝܬܐ، freedom from religion، ܘܓܒܝܬ̈ܐ ܝܢ election. ܐܢܐ ܬܡܢܝܐ ingredients، ܐܢ ܩܛܥܬ ܚܕ ܟܝܟܐ، ܚܕ ܩܛܥܐ ܡܢ ܕܐܗܐ ܟܝܟܐ ܝܗܒܬ ܠܗ ܩܐ ܚܕ ܐܬܪܐ ܝܢ ܚܘܟܡܐ ܡܢ ܕܐܢܐ ܐܬܪ̈ܘܬܐ ܥܪܒܝ̈ܐ ܡܫܠܡܢ̈ܐ، ܢܦܠܝ ܠhospital، ܒܬ ܗܘܝ ܠܗܘܢ allergy، حساسية، ܪܓܝܫܘܬܐ، ܓܢܓܙܝ، ܠܐ ܠܚܡܐ ܡܢ ܝܪܬܘܬܐ. ܠܐ ܗܡܙܡܢ ܒܘܬ ܟܠܗ، ܐܚܟܝ ܡܓܝܫܢ ܠܬܪܝ ܢܘܩܙ̈ܐ ܐܢܢܩܝ̈ܐ ܝܢ ܬܠܬܐ. ܚܐܪܘܬܐ ܕܢܫ̈ܐ. ܓܘ ܕܐܢܐ ܐܬܪ̈ܘܬܐ، ܒܪܬܐ ܡܛܝܐ ܝܠܗ 18 ܫܢ̈ܐ ܚܐܪܬܐ ܝܠܗ. ܕܒܥܝܐ، ܗܘ ܥܠܝܡܐ ܕܒܥܝܐ ܠܗ، ܦܠܛܐ ܡܢܗ، ܐܙܠܐ، ܕܒܩܐ ܠܗ ܒܝܬܐ، ܗܘ ܡܢܕܝ ܕܥܒܕܐ، ܚܐܪܬܐ ܝܠܗ، ܐܝܟ ܩܢܘܢܐ ܕܐܢܐ ܐܬܪ̈ܘܬܐ، ܚܐܪܬܐ ܝܠܗ ܕܥܒܕܐ ܠܗ. ܓܘ ܐܬܪ̈ܘܬܐ ܥܪܒܝ̈ܐ ܡܫܠܡܢ̈ܐ، since when ܒܪܬܐ ܐܝܬ ܠܗ ܚܐܪܘܬܐ ܕܐܙܠܐ ܘܐܬܝܐ؟ ܒܒܐ ܒܕܒܩ ܠܗ، ܐܝܟ ܕܒܗܘܝܐ ܝܠܗ ܓܘ ܚܕܟܡܐ ܐܬܪ̈ܘܬܐ، 9 ܫܢ̈ܐ ܡܕܒܩ ܠܗ، ܡܓܘܪ ܠܗ ܩܐ ܚܕ 60 ܫܢ̈ܐ، 70 ܫܢ̈ܐ. ܓܘ ܡܠܟܘܬܐ ܕسعودية، ܢܩܒܐ ܠܐ ܡܨܝܐ ܕܦܠܛܐ ܒܢܘܫܗ. ܒܟܬܐ ܓܪܓ ܗܘܐ ܡܢܗ ܓܘܪܗ، ܒܒܗ، ܝܢ ܐܚܘܢܗ، ܡܢ ܩܕܡ 6 ܝܪ̈ܚܐ، ܚܕܐ 70 ܫܢ̈ܐ، ܘܚܕ 65. ܐܘܢ ܓܘ ܡܥܪܒܐ ܝܗܘܐ، 40 ܫܢ̈ܐ ܠܐ ܝܗܘܐ ܚܙܝܐ ܩܐ ܕܗܝ ܚܙܡܝܬܗ ܘܚܒܪܬܗ. ܠܐ ܚܒܪܬܐ، ܝܥܢܝ ܚܒܪܬܐ ܝܕܥܝ ܗܘܐ ܠܗ. ܥܒܝܪܗܘܢ ܓܘ ܒܢܝܢܐ ܓܘܢܐܝܬ. ܬܝܒ ܠܗܘܢ ܡܢ ܪܚܩܐ ܗܡܙܘܡܐ، ܩܡ ܕܒܩܝ ܠܗܘܢ، ܩܐ ܐܘܪܙܐ ܩܡ ܪܦܝ ܠܗ 3 ܝܪ̈ܚܐ ܓܘ ܗܒܣܐ ܘܩܐ ܕܐܝܢ ܡܚܝܐ ܠܗܘܢ ܩܡܟܝܐ ܝܢ ܐܗܐ، ܙܘܕܐ ܡܢ 150 publicly. ܒܟܬܐ ܣܘܕܐ. So freedom of women، ܓܘ ܕܐܗܐ ܬܘܕܝܬܐ ܐܣܠܡܝܬܐ ܘܥܕܬܐ ܥܪܒܝܐ ܠܐ ܠܚܡܐ، ܠܝܬ freedom ܩܐ ܢܫ̈ܐ. ܙܕܩ̈ܐ ܐܢܫܝ̈ܐ، ܡܘܕܝ ܙܕܩ̈ܐ ܐܝܬܠܗܘܢ ܝܙܝܕܝ̈ܐ؟ ܚܙܐ ܠܘܟܘܢ ܡܘ ܥܒܕ ܠܗܘܢ ܒܝܗ ISIS. ܡܘܕܝ ܙܕܩ̈ܐ ܐܝܬܠܗܘܢ ܡܫܝܚܝ̈ܐ؟ ܓܘ ܐܝܪܢ ܗܠ ܩܕܡ ܚܕܟܡܐ ܫܢ̈ܐ ܗܡܙܡܢ ܗܘܐ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܢ ܚܕ ܡܫܠܡܢܐ ܡܚܝܐ ܠܗ ܛܢܒܠ ܩܐ ܛܘܦܣܐ ܒܫܩܠ 100,000 ܕܘܠܪ̈ܐ. ܐܢ ܚܕ ܡܫܝܚܝܐ ܡܚܝܐ ܠܗ ܛܢܒܠ ܒܫܩܠ 5 ܕܘܠܪ̈ܐ. ܙܕܩ̈ܐ ܐܢܫܝ̈ܐ ܓܘ ܕܐܢܐ ܐܬܪ̈ܘܬܐ؟ ܐܢ ܓܘ سعودية ܚܙܐ ܠܘܟ ܓܘ ܒܝܬܐ ܦܬܝܚܐ ܐܘܢܓܠܝܘܢ، ܒܬ ܥܒܪܬ ܗܒܣܐ، ܐܢ ܠܐ ܥܒܕܝ ܚܕ ܡܢܕܝ ܐܚܪܢܐ. ܠܝܬ. ܡܫܠܡܢ̈ܐ ܗܡܢܝ ܒܩܢܘܢܐ ܕܐܠܗܐ، ܠܐ ܩܢܘܢܐ ܕܒܪܢܫܐ، ܩܢܘܢܐ ܕܐܠܗܐ. ܐܢ ܥܒܪܝܬܘܢ ܠwebsite إخوان المسلمين، ܩܪܝܬܘܢ ܐܗܐ ܡܠܘܐܐ ܓܘ ܦܬܐ ܩܕܡܝܬܐ. If democracy means that people decide who leads them, we accept it. ܐܢ ܕܝܡܘܩܪܛܝܘܬܐ ܝܠܗ ܩܕ ܐܢܫ̈ܐ ܓܒܝ ܗܘ ܕܒܥܝ ܠܗ، ܩܒܠܚ ܠܗ. If it means that people can change the laws of Allah and follow what they wish to follow, then it is not acceptable. ܐܢ ܐܢܫ̈ܐ ܒܥܝ ܓܒܝ ܚܕ ܐܚܪܢܐ ܘܫܚܠܦܝ ܩܢܘܢ̈ܐ ܕܠܚܡܝ ܥܡ ܚܝܘܬܐ، ܐܗܐ ܠܐ ܝܠܗ ܡܬܩܒܠܢܬܐ. ܓܘ website إخوان المسلمين. ܡܢ ܩܕܡ ܚܕܟܡܐ ܐܡܝܪܢ، ܝܢ ܒܫܪܝܬܐ ܗܘܡܙܡ ܠܢ ܒܘܬ Sykes-Picot، ܕܓܪܫ ܠܗܘܢ ܚܪܝܛܐ ܘreshape ܥܒܝܕܐ ܠܗܘܢ ܡܕܢܚܐ ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܕܥܘܣܡܢܠܝܐ. ܐܕܝܘܡ ܝܘܡܐ ܠܝܬ ܚܕ ܐܚܪܢܐ ܕܓܪܫ ܚܕ ܚܪܝܛܐ ܚܕܬܐ. ܐܢ ܥܒܕܝܬܘܢ Google ܒܥܪܒܝ، Sykes-Picot الجديد، ܒܚܙܝܬܘܢ ܙܘܕܐ ܡܢ 400 hits. ܣܒܒ ܟܠܗ ܣܢܝܩܐ ܝܢܐ Sykes-Picot ܚܕܬܐ. ܐܝܟ ܕܡܘܕܟܪܝ، old social contract didn't work for last 80 years. ܠܐ ܦܠܚ ܠܗ. ܛܠܢ̈ܐ ܬܒܝܠܝ̈ܐ، international actors، America, China, Russia, Europe، ܠܐ ܝܢܐ ܓܪܘܒܐ. ܘܠܐ ܒܥܝ ܓܪܒܝ ܚܕܐ ܓܗܐ ܐܚܪܬܐ. ܛܠܢ̈ܐ ܐܩܠܝܡܝ̈ܐ، regional actors، ܐܝܟ ܡܨܪ ܕܐܝܬ ܠܗ ܝܘܩܪܐ، ܝܢ ܐܝܬ ܗܘܐ ܠܗ ܝܘܩܪܐ. سعودية ܕܐܝܬ ܗܘܐ ܠܗ ܥܘܬܪܐ ܘܝܘܩܪܐ، ܐܝܬ ܠܗܘܢ problems ܕܓܢܗ. ܟܝܘܠܐ ܓܘ ܡܕܢܚܐ ܫܘܚܠܦ ܠܗܘܢ completely. ܐܝܡܢ ܕܚܘܟܡܐ، ܐܝܟ ܕܒܚܙܝܐ ܝܘܚ ܒܬܠܚܐ ܝܢܐ ܘܠܐ ܡܩܪܘܒܝ ܐܡܝܢܘܬܐ، ܦܘܠܚܢ̈ܐ، ܐܝܩܘܢܘܡܝܐ، ܫܝܢܐ ܘܫܠܡܐ ܩܐ ܪܥܝܬܐ، ܩܐ citizen، ܟܝܘܠܐ ܕܚܝܠܐ، ܝܢ power of attraction، ܟܐ ܐܙܠ ܠܥܫܝܪܬܐ ܘܛܘܗܡܝܘܬܐ، because they feel safe ܒܠܥܫܝܪܬ ܕܝܗ ܘܒܠ sect ܕܝܗ. ܠܝܬ ܚܘܟܡܐ، ܠܝܬ ܩܢܘܢ̈ܐ. ܡܢܝ ܒܚܡܝ ܠܝ؟ ܒܚܡܝ ܠܝ ܒܪܬ ܥܡܝ ܘܢܘܓܐ ܕܥܡܝ. ܐܗܐ ܝܠܗ ܡܕܢܚܐ ܡܨܥܝܐ ܕܐܕܝܘܡ. ܓܘ ܕܐܢܐ ܪ̈ܘܕܢܐ ܕܝܢܐ ܡܚܝܐ ܓܘ ܡܕܢܚܐ ܡܢ ܐܦܪܝܩܐ ܓܪܒܝܬܐ ܘܗܠ ܒܪܩܩܐ ܝܢ Gulf، ܗܠܐ ܐܝܬ ܦܘܠܝܛܝܩܝ ܕܘܟܬܢܝ̈ܐ، local politics. ܘܐܗܐ ܝܠܗ ܐܢܢܩܝܬܐ، ܘܦܪܝܫܐܝܬ inclusion, exclusion. Non-inclusive governments do not produce stability. ܙܒܛܢܬܐ ܥܠ ܥܘܬܪܐ، ثروة، wealth، ܫܘܠܛܢܐ ܒܝܕ ܚܕ ܛܘܗܡܐ ܝܢ ܚܕܐ عشيرة، ܘܡܪܚܩܬܐ ܕܐܚܪ̈ܢܐ ܠܐ ܡܒܪܝܐ ܫܝܢܐ ܘܫܠܝܘܬܐ ܓܘ ܡܕܢܚܐ، ܘܠܐ ܚܙܚ ܠܗ ܘܪܘܝܚܘܬܐ، ܡܢ ܣܒܒ ܥܡܐ ܒܥܝ ܐܝܩܪܐ، ܟܐܢܘܬܐ، ܫܘܝܘܬܐ، dignity, justice and fairness. ܟܠܗ ܪܡܙܐ ܫܘܬܦܝܐ، ܕܝܡܘܓܪܦܝܐ، ܐܝܩܘܢܘܡܝܐ ܡܚܙܘܝܐ ܝܢܐ ܕܐܗܐ ܫܪܝܬܐ ܝܠܗ ܓܘ ܕܐܗܐ ܪܘܕܢܐ ܝܢ ܬܣܘܢܡܝ ܕܡܚܝܐ ܝܠܗ ܓܘ ܡܕܢܚܐ. ܗܠܐ ܬܙܐ ܫܘܪܐ ܠܗ، ܒܬ ܥܪܩܠ ܠܗ ܪܒܐ ܥܕܢܐ. ܐܝܟ ܕܡܘܕܥ ܠܢ، ܛܠܢ̈ܐ ܬܒܝܠܝ̈ܐ ܠܝܬ ܠܗܘܢ ܚܘܒܐ، ܒܥܝ ܐܚܟܝ ܙܒܛܢܝ ܡܢ ܪܚܩܐ، to rather contain the conflict than getting deeply involved. ܐܝܟ ܕܒܚܙܝܐ ܝܘܚ ܐܡܪܝܟܝ̈ܐ ܘܐܘܝܘܬܐ ܐܡܪܝܟܝܬܐ، ܡܢ ܪܚܩܐ ܡܚܝܐ ܝܢܐ ܒܛܝܣܝܬ̈ܐ، ܠܐ ܝܢܐ ܒܨܠܝܐ ܠܐܪܥܐ. ܐܚܟܝ contain، ܠܐ ܐܙܠܝ ܐܢܐ ܦܠܫ̈ܐ ܕܐܕܝܘܡ ܝܘܡܐ ܡܢܕܪܫ ܫܘܚܠܦܐ ܝܢܐ. ܦܠܫ̈ܐ ܓܘܢܝ̈ܐ ܕܪܐ ܕܥܒܪ، ܩܐ ܫܢ̈ܐ ܘܫܢ̈ܐ ܦܝܫܝ ܗܘܘ ܓܘ ܐܬܪܐ. ܠܒܢܢ 15 ܫܢ̈ܐ، ܐܚܟܝ ܓܘ ܠܒܢܢ. ܣܘܕܢ 30 ܫܢ̈ܐ، ܐܚܟܝ ܓܘ ܣܘܕܢ. جزائر 10 ܫܢ̈ܐ، ܐܚܟܝ ܓܘ ܣܘܕܢ. ܗܕܝܐ ܠܐ. ܒܫܘܪܐ ܝܢܐ ܡܢ ܐܬܪܐ ܠܐܬܪܐ. ܫܘܪܐ ܠܗ ܓܘ عراق، ܣܘܪܝܐ، ܠܝܒܝܐ ܘܫܪܟܐ. ܠܝܬ ܬܚܘܡܐ، ܠܝܬ حدود ܓܘ ܕܐܗܐ ܙܒܢܐ ܕܐܕܝܘܡ، ܓܘ ܕܐܗܐ globalization. ܒܥܝܢ ܚܬܡܢ ܠܕܐܗܐ ܡܪܡܝܬܐ ܘܡܕܟܪܢ ܠܚܕܟܡܐ ܐܬܪ̈ܘܬܐ ܙܥܘܪ̈ܐ ܕܒܪܩܩܐ. ܪܚܡܢ ܣܪܓܘܢ ܠܝܒܝ ܒܘܩܪܗ ܡܢ ܩܕܡ ܕܫܪܢ ܗܘܐ ܒܗܡܙܡܢ، ܐܡܝܪܗ ܘܠܣܢ ܝܗܒܬ ܠܢ ܚܕܟܡܐ، ܚܕ ܣܒܪܐ ܝܢ ܗܝܒܝ، ܘܓܘܒܝܐ، بديل، ܡܘ ܒܬ ܗܘܐ. ܗܠܒܬ ܣܒܪܐ ܝܢ ܗܝܒܝ ܕܠܐ ܣܬܪܬܝܓܝܘܬܐ ܗܒܣ ܝܠܗ. ܝܬܒܢ ܠܐܟܐ ܐܡܪܢ ܗܕܟܐ ܘܗܕܟܐ، ܒܣܒܪܚ ܕܗܘܐ ܐܗܐ ܡܢܕܝ، ܐܢ ܠܐ ܡܬܚ ܣܬܪܬܝܓܝܘܬܐ ܘܦܠܚܚ، ܒܚܫܒܢ ܫܘܫܛܐ ܠܐ ܗܘܐ. ܐܝܢܐ ܒܥܝܢ ܡܕܟܪܢ ܠܐܬܪ̈ܘܬܐ، ܚܕܟܡܐ ܐܬܪ̈ܘܬܐ ܙܥܘܪ̈ܐ ܕܒܪܩܩܐ، ܕܒܩܐܡ ܒܫܝܢܐ ܝܢܐ ܘܫܠܝܘܬܐ ܘܪܘܝܚܘܬܐ ܕܐܝܩܘܢܘܡܝܐ، stable, flourishing and rich. كويت، قطر، إمارات. ܐܢܓܠܣܢܝ̈ܐ ܠܐ ܝܢܐ ܚܪܒܐ ܐܢܫ̈ܐ. ܐܢܐ ܗܡܢܢ ܩܕ England ܐܗܐ ܓܙܪܬܐ ܡܥܓܒܢܬܐ ܝܠܗ، ܝܗܒܠܬܐ ܝܠܗ ܒܗܪܐ ܩܐ ܬܒܝܠ. ܙܒܛܢܬܐ ܝܗܘܐ ܠܕܪܐ ܕ19، ܚܪܬܐ ܐܬܐ ܠܗ، ܐܬܐ ܠܘܟܘܢ ܐܚܬܘܟܘܢ ܐܡܪܝܟܝ̈ܐ، ܕܪܐ ܕ20 ܕܝܘܟܘܢ ܝܠܗ. ܐܝܢܐ ܐܝܟܐ ܕܝܢܐ ܚܝܫܐ ܐܢܓܠܣܢܝ̈ܐ ܙܪܝܥܐ ܝܢܐ ܕܝܡܘܩܪܛܝܘܬܐ، ܙܪܝܥܐ ܝܢܐ ܝܘܠܦܢܐ، ܒܗܪܐ، ܦܬܝܚܐ ܝܢܐ ܥܝܢܐ ܕܥܡܐ. South Africa، ܐܘܣܬܪܠܝܐ، ܐܡܪܝܟܐ، ܟܢܕܐ، ܣܢܓܦܘܪ ܘܫܪܟܐ. ܥܕܢܐ ܕܦܠܛ ܠܗܘܢ ܡܢ ܒܪܩܩܐ، ܡܢ ܕܐܢܐ ܐܬܪ̈ܘܬܐ ܕGulf country، كويت، قطر، إمارات، ܝܠܦ ܠܗܘܢ ܡܢ ܕܗܘ ܓܠܛܐ ܕܥܒܝܕܘ ܗܘܐ 80 ܫܢ̈ܐ ܡܢ ܩܕܡ ܥܕܢܐ، ܕSykes-Picot. ܐܡܝܪܗܘܢ ܡܘ ܥܒܕܚ؟ ܠܐ ܒܥܝܚ ܒܪܐ ܗܘ ܡܢܕܝ ܕܝܠܗ ܒܪܝܐ ܓܘ ܕܐܢܐ ܐܬܪ̈ܘܬܐ. ܦܘܠܝ ܠܗܘܢ ܠܐܬܪ̈ܘܬܐ ܡܘܕܟܪ̈ܐ ܕܚܝܠܐ ܥܠ ܥܫܝܪܬܐ ܝܢ قبيلة. ܟܠ ܐܬܪܐ ܚܕ قبيلة. كويت، آل صباح. قطر، آل ثاني. قبيلة، ܒܣ ܚܕ قبيلة. ܚܘܝܕܐ ܥܪܒܝܐ ܕإمارات ܝܢ United Arab Emirates، ܦܘܠܝ ܠܗܘܢ ܠܫܒܥܐ ܐܘܚܕܢ̈ܐ. ܟܠ ܐܘܚܕܢܐ ܚܕܐ قبيلة. أبو ظبي، آل نهيان. دبي، آل مكتوم. عجمان، آل نعيمي. شارقة، القاسمي. رأس الخيمة ܡܢܕܪܫ قاسمي، ܣܒܒ ܡܢ ܩܕܡ ܚܕܟܡܐ ܫܢ̈ܐ ܦܘܠܝ ܠܗܘܢ ܬܪܝ. أم القيوين، المعلا. فجيرة، الشرقي. ܐܢܐ ܥܫܝܪܬܐ. Every single tribe is, every single state is a single tribe. ܐܢܐ ܐܘܚܕܢ̈ܐ، ܫܒܥܐ ܐܘܚܕܢ̈ܐ ܕإمارات ܚܘܝܕܐ ܝܢܐ، ܠܐ ܐܝܟ ܐܘܝܘܬܐ ܕܐܝܬܠܘܟܘܢ ܠܐܟܐ، أوكلاهاما، نيو جيرسي، نيويورك، أيوا، ܐܠܐ ܚܘܝܕܐ ܝܢܐ ܐܝܟ ܚܘܝܕܐ ܕܝܘܪܘܦ، European Union، فرنسا، German، Belgium ܘܫܪܟܐ. They are independent and sovereign. ܣܘܥܪܢܝܗܝ ܒܪܝܐ، foreign ministry، ܝܠܗ ܚܕ. ܠܝܬ ܠܗܘܢ ܬܪܝ ܒܬ̈ܐ ܕܐܝܙܓܕܐ ܝܢ embassies ܓܘ Washington، ܐܝܬܠܗܘܢ ܚܕ ܕܢܐ ܩܐ ܟܠܗ United Arab Emirates. ܦܘܠܝܣܐ ܘܓܝܣܐ ܝܢ جيش ܝܠܗ ܚܕ. ܐܝܢܐ ܐܢ ܫܘܠܢ̈ܐ ܐܚܪ̈ܢܐ، ܕܐܝܩܘܢܘܡܝܐ، ܕܬܓܪܘܬܐ، ܫܘܠܢ̈ܐ ܓܘܢܝ̈ܐ، ܟܠܝܗܝ ܬܓܒܪܝ ܠܗܘܢ ܒܓܢܝܗܝ. ܐܚܟܝ foreign ܘܓܝܣܐ ܐܝܟ ܕܡܘܕܟܪܝ ܘܦܘܠܝܣܐ ܝܢܐ ܦܪܝܫܐ. ܐܢܐ ܐܬܪ̈ܘܬܐ ܥܬܝܪ̈ܐ ܝܢܐ ܘܫܠܝܐ ܐܝܟ ܕܡܘܕܟܪܝ ܘܒܫܘܫܛܐ ܐܡܝܢܐ ܝܢܐ. ܪܒܐ ܡܢܘܟܘܢ ܐܕܝܐ ܒܬ ܐܡܪܝ ܢܘܛܐ. ܡܢ ܣܒܒ ܐܡܝܪܬ ܪܒܐ ܐܝܬ ܠܗ ܢܘܛܐ ܘܒܨܘܪܐ ܝܢܐ ܡܢܝܢܐ. ܐܢܐ ܒܬ ܐܡܪܢ no. عراق ܐܝܬ ܠܗ ܢܘܛܐ ܘܝܠܗ ܒܩܝܕܐ. ܠܝܒܝܐ ܐܝܬ ܠܗ ܢܘܛܐ، جهنم ܝܠܗ ܓܘ ܠܝܒܝܐ. ܕܘܒܝ ܠܝܬ ܠܗ ܦܝܫܐ ܢܘܛܐ ܘܠܐ ܗܘܠܐ، ܓܙ ܠܝܬ ܠܗ. ܐܝܬ ܠܗ ܬܠܬܐ ܡܢܕܝܢ̈ܐ، ܝܕܥܝܬܘܢ ܠܗܘܢ ܟܠܘܟܘܢ. ܚܝܙܐ، ܚܝܙܐ ܘܚܝܙܐ. Sand, sand and sand. ܐܝܢܐ ܡܘ ܥܒܕ ܠܗܘܢ؟ ܚܝܙܐ ܩܕܡܝܐ ܫܘܚܠܦ ܠܗܘܢ ܠܬܓܪܘܬܐ ܚܪܬܐ. They've turned the first sand into free trade zone. ܡܢ ܚܝܙܐ ܬܪܝܢܐ ܒܢܝ ܠܗܘܢ ܒܢܝܢ̈ܐ ܪܡܐ ܙܚܡܐ ܘܓܪܫܢ̈ܐ ܩܐ ܕܝܪ̈ܐ، ܩܐ tourist. They built attractions for tourists. ܐܕܝܘܡ ܝܘܡܐ 10 ܡܠܝܘܢ̈ܐ ܕܝܪ̈ܐ ܝܢ tourist ܝܥܒܪܝ ܠܕܘܒܝ. ܐܢ ܟܠ ܚܕ ܡܢܝܗܝ ܚܪܓ 2000، ܠܐ ܐܡܪܢ 10، ܡܚܝܡܢ ܠܗܘܢ ܒ10 ܡܠܝܘܢ̈ܐ، ܠܐ ܝܘܢ ܨܦܝܝ ܒܚܘܫܒܢܐ، mathematic، ܐܚܬܘܟܘܢ ܒܝܕܥܝܬܘܢ ܟܡܐ ܥܒܕܐ ܝܢܐ ܙܘܙ̈ܐ ܡܢ ܕܝܪ̈ܐ. ܠܐ ܡܢ ܢܘܛܐ، ܠܝܬ ܢܘܛܐ ܓܘ ܕܘܒܝ. ܠܝܬ ܗܘܠܐ ܓܘ ܕܘܒܝ. ܠܝܬ غاز ܓܘ ܕܘܒܝ. ܘܚܝܙܐ ܬܠܝܬܝܐ ܒܢܝ ܠܗܘܢ ܡܘܠܟܢ̈ܐ ܘܒܬ̈ܐ ܕܩܢܝܬܐ، lucrative real estate and apartments. ܐܕܝܘܡ ܝܘܡܐ ܠܝܬ ܚܕ billionaire ܓܘ ܕܘܢܝܐ ܕܠܝܬ ܠܗ ܚܕ apartment ܬܡܐ ܓܘ ܕܘܒܝ. ܒܨܘܪܐ billionaire ܠܝܬ ܠܗܘܢ apartment ܓܘ ܕܘܒܝ. So ܐܗܐ ܡܝܩܪܐ ܣܪܓܘܢ ܘܐܪܚܢ ܚܒܝܒܐ، ܐܢܐ ܗܡܘܢܐ ܝܘܢ ܒܬ ܗܘܐ ܚܕ ܛܘܦܣܐ ܪܒܐ ܛܒܐ ܘܐܝܬ ܗܘܐ ܠܝ ܣܒܪܐ ܩܕ ܐܝܬ ܗܘܐ ܠܢ ܒܘܫܝܘܬܐ ܓܘ ܡܫܛܚܐ ܕܢܝܢܘܐ. ܒܬ ܗܘܐ ܗܘܐ ܠܢ ܚܕ ܐܘܚܕܢܐ ܕܓܢܢ، ܡܪܝܙܚ ܗܘܐ ܠܗ ܒܓܢܢ. ܐܝܢܐ ܒܫܡܢ ܕܐܡܪܢ، ISIS ܝܢ داعش، 10 ܒJune ܒܫܢܬܐ ܕܥܒܪ، ܬܠܚ ܠܗܘܢ ܘܩܛܠ ܠܗܘܢ ܝܠܐ ܡܢ ܩܕܡ ܕܒܪܐ ܡܢ ܝܡܗ. ܡܪܝܙܬܐ ܡܢ ܩܘܪܕܝܐ، ܡܢ ܥܪܒܝܐ ܣܘܢܝܐ، ܬܪܘܢܬܐ ܕܓܒܢ̈ܐ ܘܦܣܣܐ ܡܢ ܫܝܥܝܐ ܕܐ. ܣܢܝܕܐ ܒܙܘܙ̈ܐ ܕسعودية ܘقطر ܘܬܓܒܪܬܐ ܕܬܘܪܟܝ. ܠܝܬ ܠܢ ܦܝܫܐ، ܠܐ ܝܕܥܢ ܡܝܩܪܐ ܓܘܢܝ ܡܘ ܒܬ ܐܡܪ ܩܬܘܟܘܢ، ܠܝܬ ܠܢ ܦܝܫܐ ܝܘܩܪܐ ܕܝܡܘܓܪܦܝܐ، ܡܢܝܢܢ ܪܒܐ ܒܨܝܪܐ ܝܠܗ، ܘܠܝܬ ܠܢ ܦܝܫܐ ܝܘܩܪܐ ܦܘܠܝܛܝܩܝܐ. ܟܠ ܚܕ ܩܐ ܓܢܗ ܝܠܗ. ܟܠ ܚܕ ܩܐ ܗܢܝܢܐ ܕܓܢܗ ܝܠܗ. ܐܢ ܥܕܬ̈ܐ ܠܐ ܒܣܝܡ̈ܐ ܕܐܝܬ ܓܘ ܥܪܒܝܘܬܐ ܘܐܣܠܡܝ̈ܐ، ܒܫܡܢ ܕܐܡܪܢ ܫܩܝܠܚ ܡܢܝܗܝ ܪܒܐ. ܓܒܢ ܫܪܝ ܒܥܡܝܘܬܐ، جماهير ܪܒܐ. ܚܪܬܐ ܟܐ ܦܪܩܝ ܓܘ ܐܝܕܬ̈ܐ ܕܚܕܐ ܥܫܝܪܬ ܝܢ ܚܕܐ ܒܝܬܘܬܐ ܝܢ ܚܕܟܡܐ ܦܪ̈ܨܘܦܐ. ܒܘܫܝܘܬܐ ܕܓܒܢ ܗܐ. ܫܘܬܐܣܢ، ܫܘܬܦܘܝܬܢ. ܐܗܐ ܡܕܘܪܢ ܝܠܗ ܠܒܬܪ. ܒܬ ܦܠܚܐ ܩܐ ܐܬܪ̈ܘܬܐ ܥܪܒܝ̈ܐ ܐܗܐ ܐܘܚܕܢ̈ܐ ܡܢ ܚܕ ܛܘܗܡܐ ܘܡܢ ܚܕܐ ܥܫܝܪܬ. ܣܒܒ ܚܙܝܐ ܠܢ ܐܘܦ Soviet Union ܚܕ ܡܢ ܣܒܒ̈ܐ ܕܢܦܠܬܗ ܝܗܘܐ ܐܬܪ̈ܘܬܐ conglomerate، ܡܙܝܚ̈ܐ، ܚܒܝܛܐ ܒܥܡܐ ܦܪܝܫܐ. ܝܘܓܘܣܠܒܝܐ ܐܕܝܘܡ ܝܘܡܐ ܫܒܥܐ ܐܬܪ̈ܘܬܐ ܝܗܘܐ. ܣܒܒ ܫܒܥܐ ܛܘܗܡ̈ܐ ܐܝܬܢ ܬܡܐ، ܟܐ ܦܠܫܝ ܗܘܘ ܟܐ ܩܛܠܝ ܗܘܘ ܚܕܕܐ. ܐܕܝܘܡ ܫܒܥܐ ܐܬܪ̈ܘܬܐ ܒܚܝܐ ܝܢܐ ܒܫܝܢܐ ܘܫܠܡܐ ܘܪܗܬܘܬܐ. ܟܘܟܣܠܘܦܟܝܐ ܗܘܐ ܠܗ ܬܪܝ، Czech ܘSlav، ܒܚܝܐ ܝܢܐ ܒܫܝܢܐ ܘܫܠܡܐ. ܚܕ ܐܬܪܐ، ܠܐ ܒܥܝܢ ܐܙܠܢ ܘܡܕܟܪܢ ܐܢܝ ܐܬܪ̈ܘܬܐ ܐܚܪ̈ܢܐ، ܐܚܟܝ ܚܕ ܐܬܪܐ ܓܘ ܝܘܪܘܦ ܡܕܢܚܝܬܐ ܠܐ ܦܘܠܝ ܠܗܘܢ، ܝܗܘܐ ܝܘܟܪܝܢ، ܘܒܚܙܝܐ ܝܬܘܢ ܡܘܕܝ ܝܠܗ ܒܪܝܐ ܓܘ ܝܘܟܪܝܢ. ܐܝܩܪܐ ܝܠܗ ܩܬܝ ܫܩܠ ܠܝ ܡܢ ܥܕܢܘܟܘܢ، ܘܒܣܝܡܐ ܪܒܐ ܚܕܐ ܓܗܐ ܐܚܪܬܐ ܩܐ ܐܬܝܬܘܟܘܢ ܠܐܟܐ ܘܝܗܒܠܬܐ ܕܐܗܐ ܦܘܪܣܐ ܩܬܢ. ܘܛܥܢܢܐ ܕܡܢܬܢ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܕܩܡ ܟܝܕ ܠܢ ܡܩܪܒܚ ܩܬܘܟܘܢ ܐܗܐ ܡܪܡܝܬܐ، ܘܗܪ ܕܗܝ ܥܕܢܐ ܡܢ ܡܝܩܪܐ ܫܝܒܐ ܡܢܕܘ ܡܕܒܪܢܐ ܕܐܗܐ ܒܝܬܐ ܠܡܪܝܙܬܐ ܕܐܗܐ ܪܡܫܐ. ܒܣܝܡܐ ܪܒܐ ܩܐ ܥܕܢܘܟܘܢ. Thank you. ܒܣܝܡܐ ܪܒܐ ܪܒܝ ܘܝܠܣܘܢ ܝܘܢܢ ܩܐ ܕܐܝܐ ܗܡܙܡܬܐ ܡܪܐ ܕܚܟܡܬܐ ܘܥܩܠܕܪܘܬܐ. ܘܒܚܕܘܬܐ ܓܘܪܬܐ ܒܥܝܚ ܡܕܥܚ ܠܘܟܘܢ ܕܝܠܗ ܥܡܢ ܓܘ ܕܐܗܐ ܪܡܫܐ ܗܕܝܪܐ ܡܢ ܐܬܪܐ ܕܐܒܗ̈ܬܢ ܠܘܝܐ ܓܘܢܝ ܓܝܘܪܓܝܣ. ܠܘܝܐ ܓܘܢܝ ܝܠܗ Member of Parliament ܕܐܩܠܝܡܐ، ܝܠܗ ܪܫܐ ܕܠܝܣܬܐ ܐܠ-ܪܦܝܕܝܢ، ܘܝܠܗ ܗܕܡܐ ܓܘ Political Bureau ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܒܫܝܢܐ ܐܬܝܐ ܠܘܝܐ، ܛܘܒܢܐ ܝܘܚ ܕܝܘܬ ܥܡܢ، ܘܐܢ ܒܣܡܐ ܠܘܟ ܦܩܕ ܠܘܝܐ. ܪܡܫܘܟܘܢ ܛܒܐ ܟܠܘܟܘܢ، ܒܫܝܢܐ ܝܬܘܢ ܐܬܝܐ. ܐܝܩܪܐ ܝܠܗ ܩܐ ܕܝܢ ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܩܒܠܬܘܟܘܢ ܠܕܐܗܐ ܙܡܝܢܘܬܐ ܘܫܪܟܬܘܟܘܢ ܫܘܬܦܬܘܟܘܢ ܠܐܟܐ ܥܡܢ. ܠܟܠ ܡܝܩܪ̈ܐ ܘܡܝܩܪ̈ܝܬܐ ܐܪ̈ܚܐ ܝܕܝܕ̈ܐ. ܫܠܡܐ ܐܝܬ ܠܘܟܘܢ، ܚܘܒܐ ܘܐܝܩܪܐ ܡܢ ܚܒܪ̈ܘܬܢ ܓܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܢܛܪ ܪܙܐ ܘܣܝܥܬܐ ܥܒܘܕܬܐ ܝܢ ܣܝܥܬܐ ܩܢܛܪܘܢܝܬܐ ܕܙܘܥܐ. ܡܡܠܠܐ ܝܢ ܐܡܘܪܝܐ ܕܡܝܩܪܐ ܘܝܠܣܘܢ ܝܘܢܢ ܝܗܘܐ ܪܒܐ ܡܣܘܝܢܐ ܕܚܝܠܐ، ܪܒܐ ܡܘܕܥܢܘܝܬ̈ܐ ܝܗܒܠܗ. ܠܝܬܢ ܡܢܕܝܢ̈ܐ ܕܡܙܝܕܚ ܠܗ ܐܠܗ ܕܘܙܘܬܐ. ܐܢܐ ܐܚܟܝ ܒܝܗܒܢ ܚܕܟܡܐ ܡܢܗܪܝܬ̈ܐ ܘܚܙܝܬ̈ܢ ܘܟܠܝܬ̈ܢ ܗܕܝܐ ܓܘ ܕܐܗܐ ܡܫܩܠܐ ܕܝܠܗ ܩܘܘܡܐ ܓܘ ܐܬܪܐ. ܐܝܢܐ ܣܒܪܐ ܐܝܬܠܢ ܘܚܙܝܬܐ ܐܝܬܠܢ ܩܕ ܕܥܬܝܕ ܕܐܟܝ ܒܬ ܗܘܝܐ. ܪܒܐ ܕܘܙ ܝܠܗ ܐܝܓܗ ܕܚܕ ܐܬܪܐ ܐܢ 80 ܫܢ̈ܐ، 90 ܫܢ̈ܐ، ܝܢ ܐܬܪ̈ܘܬܐ ܦܪ̈ܝܫܐ ܓܪܘܒܐ ܝܠܗ ܩܕ ܡܒܪܝ ܚܕܐ ܗܝܝܘܬܐ ܐܬܪܝܬܐ. ܐܝܢܐ ܓܘ ܚܘܬܡܐ ܐܝܓܗ ܕܚܕ ܩܛܪܐ ܝܢ ܓܕܫܐ ܗܘܝܐ ܝܠܗ ܐܗܐ ܗܝܝܘܬܐ ܐܬܪܝܬܐ ܡܒܝܘܢܐ ܝܠܗ ܪܒܐ ܙܒܘܢ، ܗܣܢܝܘܬܐ ܒܢܦܠܐ ܝܠܗ. ܐܕܝܘܡ ܓܘ ܐܬܪܐ ܕܥܝܪܩ ܟܕ ܐܝܬܠܗ ܐܠܦܝ̈ܐ ܕܫܢ̈ܐ ܡܢ ܬܫܥܝܬܐ ܘܡܕܝܢܝܘܬܐ ܘܡܪܕܘܬܐ ܘܩܕܡܝܐ ܡܘܬܒܐ ܩܢܘܢ̈ܐ ܘܩܕܡܝܐ ܡܘܬܒܐ ܪܙܐ ܘܣܝܣܬܡܐ ܕܚܝܘܬܐ، ܐܝܓܗ ܕܗܘ ܓܪܐ، ܗܘ cover ܐܬܪܝܐ ܒܢܦܠܐ ܝܠܗ، ܗܣܢܝܘܬܐ ܦܝܫܐ ܝܠܗ ܡܘܢܫܝܐ، ܟܠ ܚܕ ܒܕܝܪܐ ܝܠܗ ܠܕܗܘ ܓܪܐ ܙܥܘܪܐ ܕܓܢܗ، ܐܢ ܝܠܗ قبيلة ܝܢ عشيرة ܝܢ ܛܝܦܐ، طائفة ܘܫܪܟܐ. ܘܒܚܙܝܐ ܝܘܚ ܐܕܝܘܡ ܐܚܢܢ ܓܘ ܐܬܪܐ ܟܡܐ بعمق ܡܠܘܐܐ الطائفية أو الانقسام أو استقطاب الطائفي ܕܐܟܝ ܝܠܗ ܥܡܘܩܐ ܘܩܫܝܐ ܘܚܝܠܢܐ ܓܘ ܕܐܗܐ ܐܬܪܐ، ܡܢ ܣܒܒ ܠܝܬ ܗܘܐ ܗܝܡܢܘܬܐ بالهوية الوطنية. ܐܢ 80 ܫܢ̈ܐ ܐܬܪܐ ܕܥܝܪܩ ܠܐ ܡܨܐ ܠܗ ܡܒܪܐ هوية وطنية، ܗܘܐ ܠܢ اعتزاز ܘܐܝܩܪܐ ܘܐܝܢ ܗܘܝܐ ܓܪܐ ܩܐ ܟܠܢ. ܐܝܓܗ ܕܚܕܟܐ ܗܘܝܐ ܝܠܗ ܙܒܘܢ ܗܘ ܓܪܐ، ܗܘ cover ܕܝܠܗ ܚܘܡܘܝܐ ܗܘ ܐܬܪܐ، ܟܠ ܚܕ ܒܕܝܪܐ ܝܠܗ ܠܒܝܬܐ ܕܓܢܗ، ܕܝܪܐ ܝܠܗ back. ܐܢ ܝܠܗ ܩܐ ܬܘܕܝܬܐ ܝܢ طائفة ܕܝܗ ܝܢ قبيلة وعشيرة ܝܢ ܐܘܡܬܐ ܕܓܢܗ. ܗܘ ܡܢܕܝ ܕܩܘܡ ܠܗ ܓܘ ܡܬܚܐ ܕܐܢܐ ܫܢ̈ܐ ܐܚܪ̈ܝܐ ܓܘ ܐܬܪܐ ܕܥܝܪܩ، ܚܫܒܢ ܟܠܘܟܘܢ ܝܬܘܢ ܒܠܕ ܘܪܒܐ ܩܘܪܒܐ ܗܘܝܐ ܡܢ ܕܐܢܝ ܩܘܡܝܬ̈ܐ ܘܡܢ ܕܐܢܝ ܓܕܫ̈ܐ. ܗܡܫܐ ܐܘܡܬܢ ܦܪܝܬܐ ܝܠܗ tax، ضريبة، ܟܠ ܫܘܚܠܦܐ ܕܝܠܗ ܗܘܝܐ، ܡܢ ܣܒܒ ܐܢܝ ܐܝܟܢܝܘܬ̈ܐ ܝܢ الظرف الموضوعي ܗܡܫܐ ܝܗܘܐ ܗܘܝܐ ܒܘܫ ܚܝܠܢܐ ܡܢ ܡܨܝܬ̈ܐ ܕܐܘܡܬܢ. ܗܝܟ ܥܕܢܐ ܠܐ ܝܘܚ ܡܨܝܐ ܐܚܢܢ ܡܝܬܚ ܩܢܝܬ̈ܐ ܓܘ ܫܘܚܠܦܐ ܕܝܠܗ ܗܘܝܐ ܥܠ ܫܘܝܐ ܕܐܬܪܐ ܓܘܢܐܝܬ ܝܢ ܥܠ ܫܘܝܐ ܐܩܠܝܡܝܐ ܓܘ ܦܢܝܬܐ ܕܡܕܢܚܐ ܡܨܥܝܐ. ܡܢ ܣܒܒ ܐܢܝ ܐܗܘܠܬ̈ܐ ܕܩܘܡ ܠܗܘܢ ܘܐܢܝ ܓܕܫ̈ܐ ܕܐܬܐ ܠܗܘܢ ܠܐܝܬܘܬܐ ܝܗܘܐ ܒܘܫ ܝܩܘܪ̈ܐ ܝܢ ܒܘܫ ܚܝܠܢ̈ܐ ܡܢ ܡܨܝܬ̈ܐ ܕܐܘܡܬܢ. ܐܢܐ ܗܡܘܢܐ ܝܘܢ ܕܝܡܘܩܪܛܝܘܬܐ ܠܐ ܐܬܝܐ ܒܚܕ ܐܘܪܚܐ ܗܣܢܝ. ܗܠܒܬ ܒܥܝܐ ܠܗ ܕܒܚ̈ܐ ܘܒܥܝܐ ܠܗ ܦܘܠܚܢܐ ܘܒܥܝܐ ܠܗ ܪܝܙܐ ܘܒܥܝܐ ܠܗ ܐܢܫ̈ܐ ܗܡܢܝ ܒܝܗ ܘܦܠܚܝ ܩܐ ܒܘܬ ܚܛܪ ܕܝܗ. عادات وتقاليد ܟܐ ܫܚܠܦܝ، ܡܘܕܟܪܗ ܪܒܝ ܘܝܠܣܘܢ ܟܕ ܕܠܐ ܝܠܗ ܒܪܝܐ ܕܝܡܘܩܪܛܝܘܬܐ ܓܘ ܕܐܢܝ ܐܬܪ̈ܘܬܐ ܠܝܪܬܘܬܐ ܘܬܘܕܝܬܐ. ܝܪܬܘܬܐ ܝܢ عادات وتقاليد ܕܐܡܘ̈ܬܐ ܘܕܒܪܢܫܐ ܟܐ ܫܚܠܦܝ، ܐܝܢܐ ܩܛܪܐ ܝܠܗ ܓܘ ܬܘܕܝܬܐ. ܬܘܕܝܬܐ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܠܐ ܝܠܗ ܡܕܒܘܩܐ ܡܢ ܕܝܡܘܩܪܛܝܘܬܐ ܠܕܗܘ ܫܘܝܐ ܕܝܘܚ ܒܚܝܐ، ܝܢ ܕܝܠܗ ܦܝܫܐ ܚܝܐ ܘܡܘܦܠܚܐ ܓܘ ܕܐܢܝ ܐܬܪ̈ܘܬܐ. ܒܘܫ ܓܕܘܬܐ ܕܝܢ ܐܚܢܢ ܝܘܚ ܚܕ ܐܘܡܬܐ ܒܚܝܐ ܓܘ ܚܕ، ܝܢ ܓܘ ܡܢܝܢܐ ܡܢ ܐܬܪ̈ܘܬܐ، ܒܘܫܝܘܬܐ ܕܝܗܝ ܝܠܗ ܦܪܝܫܬܐ ܡܢܢ ܒܬܘܕܝܬܐ ܘܦܪܝܫܬܐ ܡܢܢ ܒܐܘܡܬܐ. ܐܘܦ ܓܘ ܐܘܪܘܦܐ ܐܝܓܗ ܕܬܘܕܝܬܐ ܐܝܢ ܝܗܘܐ ܫܘܠܛܢܐ، ܐܝܢ ܝܗܘܐ ܡܪܚܛܐ ܗܘܐ ܠܗ ܚܝܘܬܐ ܝܘܡܝܬܐ ܕܒܪܢܫܐ، ܝܢ ܐܝܬ ܗܘܐ ܠܗ ܐܝܕܐ ܪܒܐ ܓܘ ܚܝܘܬܐ ܝܘܡܝܬܐ ܕܟܠ ܐܬܪܐ ܡܢ ܕܐܢܝ ܐܬܪ̈ܘܬܐ ܝܗܘܐ ܪܒܐ ܠܒܪܐ ܡܢ ܓܒܐ ܕܕܝܡܘܩܪܛܝܘܬܐ. ܐܝܓܗ ܕܚܕ system ܦܘܠܝܛܝܩܝܐ ܒܫܩܠܐ ܝܠܗ ܫܘܦܐ، ܬܘܕܝܬܐ ܫܩܠܐ ܝܠܗ ܫܘܦܐ ܕܓܢܗ، ܝܢ ܛܘܟܣܐ ܦܘܠܝܛܝܩܝܐ ܫܩܠܐ ܝܠܗ ܫܘܦܐ ܕܓܢܗ، ܡܚܫܐ ܝܠܗ ܒܐܘܪܚܐ ܟܣܠܢ ܓܘ ܕܐܢܝ ܐܬܪ̈ܘܬܐ ܕܝܢ ܠܝܬ ܦܪܫܘܢܝܐ. ܬܘܕܝܬܐ ܕܝܗܝ ܝܠܗ ܐܝܢ دين ودولة. ܩܐ ܒܘܬ ܗܕܟ ܠܐ ܝܠܗ ܒܚܫܐ ܠܩܕܡܐ. ܐܕܝܘܡ ܐܚܘܠ ܕܐܘܡܬܢ ܪܒܐ ܥܣܩܐ ܝܠܗ ܓܘ ܐܬܪܐ. ܒܠܟܐ ܕܣܒܪܐ ܘܬܘܟܠܢܐ ܕܪܒܐ ܐܢܫ̈ܐ ܝܠܗ ܒܨܝܪܐ، ܝܢ ܓܒ ܚܕܟܡܐ ܐܚܪ̈ܢܐ ܝܢܐ ܫܪܝܐ ܕܣܒܪܐ ܕܐܟܬܐ، ܝܢ ܟܡܝܬܐ. ܦܪܝܫܐܝܬ ܒܬܪ ܕܗܘ ܡܢܕܝ ܕܩܘܡ ܠܗ ܓܘ ܕܫܬܐ ܕܢܝܢܘܐ ܩܡ ܚܕ ܫܢܬܐ، ܟܕ ܐܝܬ ܗܘܐ ܚܕ ܬܪܡܝܬܐ ܐܘܡܬܢܝܬܐ، ܐܝܬ ܗܘܐ ܦܘܠܚܢܐ ܘܥܒܕܘܬܐ ܐܡܝܢܝܬܐ ܩܕ ܫܩܠܐ ܗܘܐ ܫܘܦܐ. ܗܘܐ ܗܘܐ ܚܕ ܗܘܦܪܟܝܐ ܒܕܝܠܝܘܬܐ ܦܪܝܫܬܐ ܩܐ ܚܕ ܡܢܝܢܐ ܡܢ ܥܡܐ ܥܝܪܩܝܐ ܚܝܐ ܒܐܠܦ̈ܐ ܕܫܢ̈ܐ ܠܕܗܝ ܐܪܥܐ. ܗܘܐ ܗܘܐ ܚܕ ܣܗܡܐ ܡܢ ܚܝܘܬܐ ܕܐܬܪܐ ܒܐܘܪܚܐ ܕܚܕ ܗܘܦܪܟܝܐ. ܐܕܝܘܡ ܡܪܐ ܝܠܗ ܣܒܪܐ ܦܪܝܩܐ ܝܠܗ، ܝܢ ܐܗܐ ܚܠܡܐ، ܝܢ ܐܗܐ ܝܠܘܕܐ ܗܠ ܡܕܠܐ ܒܪܝܐ ܐܬܐ ܠܗ ܠܩܛܠܐ. ممكن ܝܠܗ ܫܪܪܐ ܓܒ ܚܕܟܡܐ، ܒܣ ܟܣܠܢ ܗܠ ܠܐ ܝܠܗ ܗܘܝܐ ܐܗܐ أمر واقع ܩܕ ܩܒܠܚ ܒܝܗ. ܗܝܡܢܘܬܐ ܐܝܬܠܢ ܐܚܢܢ، ܐܝܟ ܕܐܡܝܪܗ ܗܝܡܢܘܬܐ ܠܐ ܝܠܗ ܡܠܝܢܬܐ، ܝܢ ܣܒܪܐ ܠܐ ܝܠܗ ܡܠܝܢܐ، ܓܪܓ ܗܘܐ استراتيج، ܗܘܐ ܦܘܠܚܢܐ ܩܐ ܒܘܬ ܚܛܪ ܕܝܗ. ܐܚܢܢ ܐܝܓܗ ܕܐܚܘܠ ܫܚܠܘܦܐ ܝܠܗ، ܐܢ ܡܫܠܡܚ ܩܐ ܕܝܗ ܘܪܦܚ ܐܝܕܐ، ܐܢܐ ܚܫܒܢ ܗܘܝܐ ܝܠܗ ܚܘܬܡܐ ܕܚܕ ܡܙܠܬܐ ܕܚܕ ܐܘܡܬܐ ܩܐ ܡܬܚܐ ܕܐܠܦܐ ܫܢ̈ܐ، ܐܠܦ̈ܐ ܕܫܢ̈ܐ، ܦܝܫܐ ܝܠܗ ܡܛܝܐ ܠܚܘܬܡܐ. ܐܗܐ ܟܣܠܢ ܠܐ ܝܠܗ ܩܒܠܬܐ. ܕܘܙ ܐܚܘܠ ܠܐ ܝܠܗ ܒܣܝܡܬܐ، ܚܝܠܐ ܠܐ ܝܠܗ ܡܠܝܢܐ. ܐܝܢܐ ܣܒܪܢ ܓܪܓ ܠܐ ܦܪܩ. ܡܘܕܝ ܝܠܗ استراتيج ܕܝܢ، ܬܢܚ ܒܘܬ ܕܝܗ. ܫܘܚܠܦܐ ܒܬ ܐܬܐ ܓܘ ܕܗܘ ܐܬܪܐ، ܒܥܝܚ ܠܐ ܒܥܝܚ ܫܘܚܠܦܐ ܒܬ ܐܬܐ. ܘܐܢܐ ܚܫܒܢ ܐܝ ܠܐ ܝܠܗ ܓܗܐ ܩܕܡܝܬܐ ܐܘ ܕܝܠܗ ܩܘܘܡܐ ܒܪܫ ܕܒܢܝ̈ ܐܘܡܬܢ ܓܘ ܕܫܬܐ ܕܢܝܢܘܐ، ܠܐ ܝܠܗ ܓܗܐ ܩܕܡܝܬܐ ܣܦܩܐ ܕܫܬܐ ܕܢܝܢܘܐ ܡܢ ܥܡܪ̈ܢܗ. ܐܢ ܝܘܚ ܩܪܝܐ ܬܫܥܝܬܐ، ܐܝ ܓܗܐ ܬܠܬܐ ܝܠܗ ܝܢ ܐܪܒܥܐ ܟܕ ܐܢܫ̈ܐ ܕܕܫܬܐ ܦܠܛܐ ܝܢܐ، ܐܝܢܐ ܡܢܕܪܫ ܒܕܝܪܐ ܝܢܐ. ܣܒܪܐ ܐܝܬܠܢ ܘܦܠܚܚ ܩܐ ܒܘܬ ܚܛܪ ܐܢܫ̈ܐ ܚܕܐ ܓܗܐ ܐܚܪܬܐ ܕܥܪܝ. ܬܪܡܝܬܐ ܕܐܝܬܘܬܐ ܕܐܘܡܬܢ، ܡܒܪܝܬܐ ܕܗܘܦܪܟܝܐ، ܝܢ ܚܕ ܐܝܬܘܬܐ ܦܪܝܫܬܐ ܩܐ ܐܘܡܬܢ ܘܥܡܪ̈ܢܐ ܐܚܪ̈ܢܐ ܓܘ ܕܫܬܐ ܕܢܝܢܘܐ، ܠܐ ܝܠܗ ܦܪܩܬܐ. ܦܠܚܚ ܩܕ ܫܩܠܐ ܫܘܦܐ ܘܐܬܝܐ ܠܐܝܬܘܬܐ. ܐܢܝ ܐܚܘܠܬ̈ܐ ܦܘܠܝܛܝܩܝ̈ܐ ܕܝܗܘܐ ܓܘ ܕܫܬܐ ܕܢܝܢܘܐ ܡܢ 2003 ܗܠ ܩܡ ܚܕ ܫܢܬܐ ܕISIS ܐܬܐ ܠܗ ܠܐܢܝ ܦܢܝܬ̈ܐ، ܗܠܒܬ ܠܐ ܝܘܚ ܗܘܐ ܪܙܝ ܐܠܗ، ܘܗܡܙܡܚ ܒܘܬ ܕܝܗ ܘܕܪܝܫܚ ܒܘܬ ܕܝܗ، ܡܘܕܝܚ ܩܐ ܫܘܠܛܢܐ ܓܘ ܐܬܪܐ، ܡܘܕܝܚ ܩܐ ܫܒܒܢ ܩܘܪܕܝܐ، ܡܘܕܝܚ ܩܐ ܒܢܝ̈ ܐܘܡܬܢ ܩܕ ܐܝܟܐ ܕܝܢܐ، ܓܘ ܐܬܪܐ ܝܢ ܓܘ ܟܠܗ ܬܒܝܠ. ܐܗܐ ܡܢܕܝ ܕܝܠܗ ܩܘܘܡܐ ܓܘ ܕܫܬܐ ܕܢܝܢܘܐ، ܠܐ ܝܘܚ ܪܙܝ ܐܠܗ. ܐܗܐ ܚܝܠܐ ܕأمر واقع، ܝܢ ܗܘ ܟܘܬܫܐ ܕܝܠܗ ܡܘܒܪܝܐ ܠܗ ܫܒܒܢ ܩܘܪ̈ܕܝܐ ܘܥܪ̈ܒܝܐ ܓܘ ܕܐܗܐ ܦܢܝܬܐ، ܠܐ ܝܗܘܐ ܚܕ ܟܘܬܫܐ ܫܪܝܪܐ، ܠܐ ܝܗܘܐ ܚܕ صراع حقيقي ܐܝܬܠܗ أساس، ܐܠܐ ܝܗܘܐ من أجل ܟܠ ܚܕ مصالح ܕܓܢܗ ܕܐܟܝ ܡܨܐ ܐܗܐ ܦܢܝܬܐ ܐܣܪܗ ܒܓܢܗ ܕܝܗ. ܐܚܢܢ ܦܪܝܥܐ ܝܘܚ tax ܕܝܗ. ܐܕܝܘܡ ܐܝܢ ܝܠܗ ܟܠܝܬܐ ܩܕ ܠܐ ܝܘܚ ܒܚܙܝܐ، ܝܢ ܠܐ ܗܘܚ ܪܙܝ ܩܕ ܡܢܕܪܫ ܐܢ ܐܝܟܢܝܘܝܬ̈ܐ ܝܢ أهوال ܕܝܗܘܐ ܩܕܡ ISIS، ܕܥܪܐ ܚܕܐ ܓܗܐ ܐܚܪܬܐ ܒܬܪ ISIS. ܟܠܢ ܒܝܕܥܝܐ ܝܘܚ ISIS ܝܠܗ ܚܕ ܡܠܘܐܐ ܙܒܢܢܝܐ، ܚܕ سيناريو ܝܠܗ ܡܬܦܪܩ، ܐܢ ܐܕܝܘܡ ܠܐ ܩܘܕܡܐ. ܐܗܐ ܝܠܗ ܚܕ ܡܢܕܝ ܦܪܝܩܐ ܝܘܚ ܡܢܗ. ܐܝܢܐ ܗܘ ܡܢܕܝ ܕܝܠܗ ܒܘܫ ܐܢܢܩܝܐ، ܒܬܪ داعش ܐܗܘܠܬܐ ܓܘ ܕܫܬܐ ܕܢܝܢܘܐ ܕܐܟܝ ܒܬ ܗܘܝ. ܐܚܢܢ ܗܡܘܢܐ ܝܘܚ، ܐܢ ܕܥܪܗ ܗܪ ܐܢܝ ܐܗܘܠܬܐ ܦܘܠܝܛܝܩܝ̈ܐ ܘܫܝܢܝ̈ܐ ܕܝܗܘܐ ܩܕܡ ܐܬܝܬܐ ܕداعش، ܐܢ ܕܥܪܝ ܚܕܐ ܓܗܐ ܐܚܪܬܐ ܒܬܪ داعش، ܗܝ ܥܕܢܐ ܡܨܚ ܐܡܪܚ إنه ܐܝܟ ܐܘܡܬܐ، ܐܝܟ ܟܢܫܐ، ܐܝܟ ܚܕ ܓܘܓܐ ܦܘܠܝܛܝܩܝܐ، ܠܐ ܗܘܝ ܠܢ ܚܕܐ ܐܝܬܘܬܐ ܓܘ ܕܐܢܝ ܦܢܝܬ̈ܐ. ܡܢ ܣܒܒ ܡܬܥܡܪ̈ܢܐ ܕܕܫܬܐ ܕܢܝܢܘܐ ܒܦܪܝܫܘܬܐ ܐܡܘ̈ܬܐ ܘܬܘܕܝܬ̈ܐ ܕܝܗ، ܠܝܬ ܠܗܘܢ ܒܒܪܘܬܐ ܦܝܫܐ، ܠܐ ܒܩܘܪܕܝܐ ܘܠܐ ܒܥܪܒܝܐ، ܩܕ ܡܨܐ ܐܢܝ ܚܡܝ ܠܗܘܢ ܘܢܛܪ ܠܗܘܢ ܠܕܗܘ system ܕܐܝܬ ܗܘܐ ܩܕܡ داعش. مطلب ܐܘܢ ܝܠܗ ܘܦܘܠܚܢܐ ܐܘܢ ܝܠܗ ܩܕ ܒܢܘܢ̈ܐ ܕܕܫܬܐ ܕܢܝܢܘܐ، ܐܢܝ ܓܪܓ ܗܘܐ ܠܗܘܢ ܓܪܐ ܓܘ ܡܠܘܐܐ ܕܫܝܢܐ ܘܡܠܘܐܐ ܕإدارة ܕܦܢܝܬܐ. ܬܚܘܬ ܟܠ تسمية ܕܗܘܝܐ، ܗܘܝܐ إدارة ذاتية، ܗܘܝܐ محافظة، ܡܕܒܩܐ ܡܢ ܩܢܘܢ̈ܐ ܘܕܣܬܘܪܐ ܕܐܬܪܐ. ܐܚܢܢ ܦܠܚܚ ܩܕ ܐܢ ܐܗܘܠܬܐ ܕܕܥܒܪ ܠܐ ܕܥܪܝ ܚܕܐ ܓܗܐ ܐܚܪܬܐ ܒܬܪ داعش ܓܘ ܕܫܬܐ ܕܢܝܢܘܐ. ܐܗܐ ܐܢ ܫܩܠ ܠܗ ܫܘܦܐ ܘܐܢ ܡܨܐ ܠܢ ܫܪܪܚ ܠܗ ܐܚܢܢ ܥܡ ܚܒܪ̈ܘܬܢ، ܓܒ̈ܐ ܕܒܢܝ̈ ܐܘܡܬܢ، ܓܘ ܟܢܫܐ ܕܓܒ̈ܐ، ܝܢ ܥܡ ܫܒܒܢ ܐܝܙܝܕܝ̈ܐ، ܝܢ ܫܒܟ، ܝܢ ܬܘܪܟܡܢ، ܐܢܐ ܚܫܒܢ ܒܬ ܗܘܚ ܡܢܬܝܢ̈ܐ. ܓܘ ܡܡܠܠܐ ܕܡܝܩܪܐ ܘܝܠܣܘܢ ܡܕܟܘܪܐ ܝܠܗ ܩܕ ܦܪܫܘܢܝܐ ܕܐܡܘ̈ܬܐ ܘܦܪܫܘܢܝܐ ܕܝܪܬܘܬܐ ܡܥܒܘܕܐ ܝܠܗ ܩܕ ܗܘܝ ܟܘܬܫܐ ܘܝܗܒܠ ܠܗ ܛܘܦܣܐ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܓܘ ܐܘܪܘܦܐ، ܩܕ ܫܠܦܐ ܗܘܐ ܠܗ ܓܘܗ، ܗܘܐ ܠܗ ܪܗܬ. ܝܗܒܠ ܠܗ ܛܘܦܣܐ ܩܕ ܓܘ ܒܪܩܩܐ ܝܢ ܓܘ خليج، ܚܕܟܡܐ ܐܬܪ̈ܘܬܐ ܙܥܘܪ̈ܐ ܕܝܠܗ قبيلة ܝܢ عشيرة ܒܚܟܡܐ ܐܝܬܢ ܓܘܗ استقرار، ܐܝܬܢ ܡܢܬܝܬܐ. فإن ܐܗܐ سيناريو مطبق ܟܣܠܢ ܫܩܠ ܫܘܦܐ ܓܘ عراق، ܡܢ ܐܝ ܕܝܗ ܐܚܢܢ ܒܚܫܐ ܝܘܚ ܩܐ ܬܠܬܐ أقاليم، ܕܣܘܢܐ ܘܕܫܝܥܐ ܘܕܩܘܪܕܝܐ. ܐܢܐ ܒܫܪܪܐ ܒܐܡܪܐ ܝܘܢ، ܝܥܢܝ، عملياً ܠܐܪܥܐ ܐܬܪܐ ܝܠܗ ܦܠܝܐ ܠܬܠܬܐ ܣܗܡ̈ܐ. نفسياً ܥܡܐ ܥܝܪܩܝܐ ܝܠܗ ܗܙܪ ܩܕ ܗܘ ܡܢܕܝ ܗܘܐ. ܝܥܢܝ ܪܒܐ ܙܚܡܬ ܝܠܗ ܩܐ ܚܕ شيعي ܚܝܐ ܓܘ مناطق ܕܣܘܢܐ، ܝܢ ܚܕ ܩܘܪܕܝܐ ܒܚܝܐ ܓܘ مناطق ܕشيعة، ܝܢ ܗܪ ܗܕܟ ܚܕ سني ܒܚܝܐ ܓܘ مناطق ܕشيعة. ܦܐܫ ܩܒܝܠܐ ܚܕ مواطن ܐܝܬ ܠܗ same حقوق ܕܐܝܬ ܠܗܘܢ ܐܢܝ. ܝܥܢܝ على الأرض ܗܘ ܦܪܫܘܢܝܐ ܗܘܝܐ ܝܠܗ. ܐܢܫ̈ܐ ܚܝܫܐ ܝܢܐ ܡܢ ܫܘܦܢ̈ܐ ܕܝܗܘܐ ܒܘܫܝܘܬܐ ܕشيعة، ܚܝܫܐ ܝܢܐ ܠܓܒ ܣܘܢܐ. ܥܝܢ ܡܢܕܝ ܗܘܝܐ ܝܠܗ، شيعة ܕܝܗܘܐ ܓܘ أنبار ܘܓܘ فلوجة، ܟܠܗ ܚܝܫܐ ܝܢܐ ܠمناطق ܕܐܝܬܢ ܒܘܫܝܘܬܐ ܕشيعة. ܐܝܢܐ ܐܚܟܝ ܦܝܫܐ ܝܠܗ ܗܘܐ ܚܕ ܡܢܕܝ ܪܘܫܡܝܐ. ܐܘܦ ܓܘ ܕܐܝܐ ܐܚܢܢ، ܐܝܟ ܡܨܝܬܢ ܦܘܠܝܛܝܩܝܬܐ ܝܢ ܐܣܘܪܐ ܕܐܝܬܠܢ، ܝܢ ܓܘ ܬܦܩܝܬ̈ܐ ܝܢ ܠܘܡܕ̈ܐ ܕܦܝܫܐ ܝܢܐ ܡܘܪܝܙܐ ܒܚܝܠܘ̈ܬܐ ܬܒܝܠܝ̈ܐ ܠܓܫܩܬܐ ܕܐܗܘܠ ܓܘ ܡܕܢܚܐ ܡܨܥܝܐ، ܒܛܠܒܐ ܝܘܚ ܩܕ ܐܢ ܐܬܪܐ ܒܚܫܐ ܝܠܗ ܩܐ ܦܠܝܬܐ ܘܗܘܐ ܬܠܬܐ ܐܩܠܝܡ̈ܐ، ܡܘܕܝ ܒܘܬ ܐܡܘ̈ܬܐ ܙܥܘܪ̈ܐ، ܡܘܕܝ ܒܘܬ ܕܝܢ، ܡܘܕܝ ܒܘܬ ܐܝܙܝܕܝ̈ܐ، ܡܘܕܝ ܒܘܬ ܫܒܟ ܘܬܘܪܟܡܢ. ܕܫܬܐ ܕܢܝܢܘܐ ܡܢ ܒܓܕܝܕܐ ܗܠ ܫܢܓܪ ܥܒܪܬܐ ܠܥܦܪ، ܝܠܗ ܬܫܥܝܬܢܐܝܬ ܦܢܝܬܐ ܕܥܡܘ̈ܬܐ ܙܥܘܪ̈ܐ. ܐܗܐ ܦܢܝܬܐ ܐܢܐ 10 ܫܢ̈ܐ ܐܚܪ̈ܝܐ ܝܗܘܐ ܢܦܝܠܬܐ ܬܚܘܬ ܚܕ ܟܘܬܫܐ، ܚܕ صراع ܩܘܪܕܝܐ ܥܪܒܝܐ. ܐܡܝܪܝ ܚܕ ܟܘܬܫܐ ܠܐ ܝܠܗ ܫܪܝܪܐ. ܐܚܟܝ ܝܠܗ ܒܢܝܐ ܠمصالح، تحقيق الأمن القومي ܕܚܕ طرف ܠܕܗܘ ܐܚܪܢܐ، ܐܝܢܐ ضريبة، tax ܕܝܗ، ܪܫܝܬܐ ܕܝܗ ܦܪܝܘ ܝܠܗ ܡܪܘܬܐ ܐܨܠܝܐ ܕܐܗܐ ܐܪܥܐ. ܩܕ ܦܐܫ ܢܛܝܪܐ، ܢܛܝܪܬܐ ܗܩܘܬܐ ܘܙܕܩܐ ܕܐܢܝ ܥܡܘ̈ܬܐ ܙܥܘܪ̈ܐ، ܓܪܓ ܗܘܐ ܐܩܠܝܡܐ ܪܒܝܥܝܐ، الإقليم الرابع، ܗܘܐ ܡܚܘܝܢܐ ܠܥܡܘ̈ܬܐ ܙܥܘܪ̈ܐ، ܐܢܝ ܕܝܢܐ ܡܬܥܡܪ̈ܢܐ ܬܫܥܝܬܢܝ̈ܐ ܕܐܗܐ ܦܢܝܬܐ. ܠܐ ܝܠܗ ܩܒܠܬܐ، ܗܠܒܬ ܐܚܢܝ ܒܡܨܝܬܐ ܕܝܢ ܐܝܟ ܐܘܡܬܐ ܠܐ ܡܨܚ ܡܫܩܠܚ ܠܗ ܫܘܦܐ. ܐܗܐ ܐܚܢܢ ܝܘܚ ܚܬܝܬܐ ܡܢ ܕܝܗ. ܐܝܢܐ ܣܢܝܩܐ ܝܘܚ ܩܕ ܫܩܠܚ ܝܗܒܚ ܡܢ ܚܒܪ̈ܘܬܢ، ܡܢ ܫܒܒܢ، ܡܡܛܚ ܠܗ ܬܚܡܢܝܬܢ ܘܒܥܘܬܢ ܘܪܥܝܢܢ ܩܐ ܡܪܘܬܐ ܕܦܘܣܩܢܐ ܦܘܠܝܛܝܩܝܐ. ܐܢܝ ܕܝܢܐ ܐܬܪ̈ܘܬܐ ܕܡܥܪܒܐ ܘܐܬܪ̈ܘܬܐ ܕܚܕܪ̈ܘܢܐ، ܐܬܪ̈ܘܬܐ ܐܩܠܝܡܝ̈ܐ. ܟܕ ܐܗܐ ܗܩܘܬܐ ܓܪܓ ܦܝܫܐ ܢܛܝܪܬܐ ܘܐܗܐ ܝܠܗ ܚܙܝܬܢ ܩܐ ܕܝܗ. ܒܐܡܪܐ ܝܘܚ ܟܕ ܐܗܐ ܦܢܝܬܐ ܐܢ ܠܐ ܗܘܐ ܠܗ ܚܕ ܕܝܠܝܘܬܐ ܕܓܢܗ، ܒܬ ܗܘܝܐ ܐܗܐ ܦܢܝܬܐ ܦܬܝܚܬܐ ܠܚܕ ܟܘܬܫܐ، مفتوحة لصراع مستقبلي، ܚܕ ܟܘܬܫܐ ܕܥܬܝܕܢܝܐ ܒܝܠ ܥܪ̈ܒܝܐ ܘܩܘܪ̈ܕܝܐ. ܐܝܟ ܕܝܗܘܐ ܗܘܝܐ ܓܘ ܡܬܚܐ ܕܐܢܝ 10 ܫܢ̈ܐ، ܐܝܟ ܕܗܘܐ ܠܗ ܝܘܡܐ ܕܐܬܐ ܠܗ داعش. ܐܚܢܢ ܗܝܡܢܘܬܐ ܐܝܬܠܢ، ܐܢ ܒܢܘܢ̈ܐ ܕܕܫܬܐ ܕܢܝܢܘܐ ܒܦܪܝܫܘܬ ܥܡܘ̈ܬܐ ܕܝܗ، ܐܢܝ ܗܘܝ ܗܘܘ ܢܛܘܪ̈ܐ ܕܐܪܥܐ ܕܝܗ، ܐܢܐ ܚܫܒܢ ܗܘ ܡܢܕܝ ܕܩܘܡ ܠܗ، ܠܐ ܩܘܡ ܗܘܐ ܓܘ ܕܫܬܐ ܕܢܝܢܘܐ. ܡܢ ܣܒܒ داعش ܐܬܐ ܠܗ ܬܡܐ، ܠܐ ܐܬܐ ܠܗ ܬܡܐ ܩܐ ܒܘܬ ܚܛܪ ܡܚܝܐ ܗܘܐ ܩܐ ܕܝܢ ܝܢ ܩܐ ܫܒܟ ܝܢ ܩܐ ܝܙܝܕܝ̈ܐ. داعش ܡܢܝ ܝܠܗ داعش؟ ܗܪ ܝܠܗ ܐܢܝ ܥܪ̈ܒܝܐ، ܝܠܗ ܐܢܝ بعثية ܥܬܝܩ̈ܐ، ܝܠܗ حاضنة الاجتماعية ܕܝܗ ܐܢܫ̈ܐ ܕܣܘܢܐ ܕܡܘܨܠ. ܐܝܢܐ ܠܐ ܒܥܝ ܗܘܘ ܡܘܨܠ، رئة ܕܡܘܨܠ ܦܝܫܐ ܗܘܐ ܓܘ ܐܝܕܐ ܕܩܘܪ̈ܕܝܐ ܘܐܢܝ ܚܪܬܐ ܦܝܫܝ ܚܢܝܩ̈ܐ. ܐܝܢܐ ܐܢ ܠܐ ܗܘܝ مهدد ܩܐ ܕܝܗ، ܐܢܐ ܚܫܒܢ ܠܐ ܐܬܝ ܗܘܘ ܠܡܘܨܠ، ܐܝܐ ܚܕ ܠܕܫܬܐ ܕܢܝܢܘܐ. ܘܬܪܝ، ܐܢ ܗܘܝ ܗܘܘ ܒܢܘܢ̈ܐ ܕܕܫܬܐ ܕܢܝܢܘܐ ܘܒܢܘܢ̈ܐ ܕܫܢܓܪ، ܐܢܝ أصحاب الملف الأمني، ܐܢܐ ܚܫܒܢ ܠܐ ܥܪܩܝ ܗܘܘ ܪܦܝ ܗܘܘ ܙܝܢܐ، ܟܠܝ ܗܘܘ ܘܦܠܫܝ ܗܘܘ، ܡܢ ܣܒܒ ܥܪܩܬܐ ܕܝܗܝ ܡܥܢܝܐ ܝܗܘܐ ܒܝܗܒܝ ܗܘܘ ܒܢܬ̈ܐ ܘܒܢܘܢ̈ܐ ܩܐ ܚܕ عصابة متطرفة، ܘܕܐܗܐ ܝܠܗ ܗܘ ܡܢܕܝ ܕܩܘܡ ܠܗ ܓܘ ܫܢܓܪ. ܦܠܫܝ ܗܘܘ ܒܟܠܝ ܗܘܘ ܡܩܛܠܝ ܗܘܘ ܓܢܝܗܝ ܩܐ ܒܘܬ ܚܛܪ ܐܪܥܐ ܕܝܗܝ ܘعرض ܕܝܗܝ ܘشرف وناموس ܕܝܗܝ. ܐܗܐ ܚܕܟܡܐ ܐܚܪ̈ܢܐ ܕܠܐ ܝܠܗ ܦܢܝܬܐ ܕܝܗܝ ܠܐ ܩܡ ܥܒܕܝ ܠܗ. ܐܝܟ ܕܠܐ ܦܠܫ ܠܗ جندي شيعي ܡܘܝܐ ܡܢ عمارة ܘܡܢ بصرة ܓܘ ܡܘܨܠ، ܘܠܐ ܦܠܫ ܠܗ ܓܘ ܪܡܕܝ، ܣܒܒ ܒܪܝܫܐ ܝܠܗ ܠܐ ܝܠܗ ܣܢܝܩܐ ܡܩܛܠ ܠܗ ܓܢܗ ܩܐ ܚܕܟܡܐ ܐܢܫ̈ܐ ܠܐ ܡܬܝ ܠܗ ܐܝܩܪܐ. ܣܒܒ ܒܢܘܢ̈ܐ ܕܡܘܨܠ ܡܢ ܓܠܕܐ ܠܐ ܡܬܝ ܗܘܘ ܐܝܩܪܐ ܩܐ جندي العراقي ܕܝܗܘܐ، ܕܠܐ ܝܗܘܐ سني. ܣܒܒ ܠܐ ܝܗܘܐ ܒܪܝܫܐ ܐܢܝ، ܐܘܐ ܐܬܝܐ ܝܠܗ ܩܕ ܢܛܪ ܠܗ. ܒܪܝܫܐ ܝܠܗ ܐܢܐ ܐܬܝܐ ܝܠܗ ܩܕ ܥܒܕ تنفيذ أجندة ܕشيعة ܓܘ ܡܘܨܠ. ܦܐ ܩܘܪܕܝܐ ܠܐ ܦܠܫ ܠܗ ܓܘ ܕܫܬܐ، ܠܐ ܝܗܘܐ ܣܢܝܩܐ ܡܩܛܠ ܗܘܐ ܠܗ ܓܢܗ. ܐܘܦܢ ܐܝܬ ܗܘܐ ܒܬܪܗ ܒܠܟܐ ܕأجندة سياسية. ܐܝܟ ܕܠܐ ܦܠܫ ܠܗ جندي العراقي ܓܘ ܡܘܨܠ، ܠܐ ܦܠܫ ܠܗ جندي العراقي ܓܘ ܪܡܕܝ. ܐܗܐ ܚܙܝܬܢ ܒܠܟܐ ܕܚܙܐ ܠܗ ܪܒܐ ܐܢܫ̈ܐ إنه ܪܒܐ ܥܣܩܐ ܝܠܗ ܩܕ ܫܩܠܐ ܫܘܦܐ. ܐܗܐ ܝܠܗ ܣܒܪܐ ܕܝܢ. ܐܗܐ ܝܠܗ استراتيجي ܕܝܢ. ܐܢ ܐܬܪܐ ܒܐܙܠ ܚܕ ܐܬܪܐ ܐܝܬ ܠܗ ܚܕ ܓܪܐ ܩܐ ܟܠܢ، ܐܚܢܢ ܛܠܒܐ ܝܘܚ ܘܦܠܚܚ ܩܕ ܕܫܬܐ ܕܢܝܢܘܐ ܗܘܝܐ ܗܘܦܪܟܝܐ، ܗܘܝܐ محافظة ܚܕܬܐ ܡܢ محافظات ܕعراق. ܐܢ ܐܬܪܐ ܒܪܚܫܐ ܝܠܗ ܩܐ ܦܠܝܬܐ ܘܐܙܠ ܒܪܐ أقاليم فدرالية، ܐܚܢܢ ܒܛܠܒܐ ܝܘܚ الإقليم الرابع، ܘܐܝܬܢ اتفاق ܒܝܠܢ ܒܝܠ ܚܒܪ̈ܘܬܢ ܓܘ ܕܫܬܐ ܕܢܝܢܘܐ ܡܢ ܬܠܥܦܪ، ܬܘܪܟܡܢ، ܡܢ ܐܙܝܕܝ̈ܐ. ممكن ܐܝܬܢ معارضة حقيقية ܡܢ ܩܘܪܕܝ̈ܐ، ممكن ܐܘܦ ܡܢ ܥܪܒܝ̈ܐ. ܐܝܢܐ ܐܢ ܠܐ ܒܪܐ ܐܗܐ ܡܢܕܝ، ܐܗܐ ܦܢܝܬܐ ܒܬ ܗܘܝܐ ܦܬܝܚܬܐ ܩܐ صراع، ܩܐ ܦܠܫܐ ܒܝܢܬܗ. ܣܒܪܐ ܐܝܬܠܢ ܩܕ ܬܒܝܠܐܝܬ ܓܫܩܝ ܠܕܐܗܐ ܡܠܘܐܐ ܐܝܟ ܚܕ ܫܪܝܬܐ ܩܐ ܕܐܗܐ صراع ܗܘܐ ܒܝܠ ܕܐܢܝ ܬܪܝ ܐܡܘ̈ܬܐ، ܡܢ ܣܒܒ ܐܬܪܐ ܠܐ ܗܘܐ ܫܠܝܐ. ܫܘܪܝܐ ܕܝܪܚܐ ܕܐܝܠܘܠ، ܫܒܬܐ ܩܕܡܝܬܐ ܡܢܗ، ܐܝܬ ܠܘܡܕܐ ܓܘ ܦܪܢܣܐ، ܝܠܗ ܡܘܪܝܙܐ ܠܚܘܝܕܐ ܐܘܪܘܦܝܐ ܒܫܪܟܬܐ ܕܐܘܪܕܢ، ܝܠܗ ܓܫܩܬܐ ܘܚܝܪܬܐ ܠܫܪܝܬܐ ܩܐ ܐܝܬܘܬܐ ܕܐܡܘ̈ܬܐ ܙܥܘܪ̈ܐ ܓܘ ܡܕܢܚܐ ܡܨܥܝܐ، ܦܪܝܫܐܝܬ ܓܘ ܥܝܪܩ ܘܓܘ ܣܘܪܝܐ. ܐܚܢܢ ܝܘܚ ܟܝܕܐ ܬܡܐ ܐܝܟ ܙܘܥܐ، ܪܒܝ ܝܘܢܕܡ ܟܢܐ ܒܐܙܠ ܐܝܟ ܟܝܕܐ ܪܘܫܡܝܐ ܡܢ ܫܘܠܛܢܐ ܕܦܪܢܣܐ، ܡܢ ܚܘܟܡܐ ܕܦܪܢܣܐ. ܐܗܐ ܐܓܪܬܐ ܒܬ ܦܝܫܐ ܐܡܝܪܬܐ ܬܡܐ، ܦܝܫܐ ܝܗܒܠܬܐ ܐܢ ܘܪܩܐ، ܐܢ document ܝܠܗ لازم. ܐܝܟܐ ܕܝܘܚ ܐܚܢܢ ܡܨܝܐ ܡܡܛܘܝܐ ܝܘܚ، ܦܠܚܚ ܩܐ ܕܝܗ. ܗܠܒܬ ܙܚܡܬ ܝܠܗ، ܥܣܩܐ ܝܠܗ، ܐܝܢܐ ܟܠܝܬܐ واستسلام ܘܡܝܬܬܐ ܕܣܒܪܐ ܠܐ ܝܠܗ ܟܣܠܢ ܐܝܐ. ܐܚܢܢ ܠܐ ܩܒܠܚ ܒܝܗ، ܘܡܢܕܝ ܕܝܠܗ ܓܘ ܡܨܝܬܢ ܒܥܒܕܚ ܠܗ. ܗܠܒܬ ܒܥܝܐ ܝܠܗ ܣܢܕܬܐ ܘܟܠܝܬܐ ܡܢ ܟܠ ܒܢܝ̈ ܐܘܡܬܢ. ܐܗܐ ܚܕܐ ܓܫܩܬܐ ܝܠܗ ܩܐ ܕܥܬܝܕ، ܡܘܕܝ ܝܠܗ ܬܚܡܢܝܬܢ ܩܐ ܡܬܚܐ ܕܝܠܗ ܒܐܬܝܐ. ܕܘܙ ܐܗܘܠ ܠܐ ܝܠܗ ܒܣܡܬܐ، ܒܢܝ̈ ܐܘܡܬܢ ܕܫܬܐ ܕܢܝܢܘܐ ܝܢܐ ܬܘܬܒ̈ܐ ܗܘܝܐ، هجرة، ܫܒܩܬܐ ܕܐܬܪܐ ܝܠܗ ܐܡܝܢܝܬܐ، ܠܐ ܝܠܗ ܟܠܝܬܐ. ܐܝܢܐ ܗܪ ܐܝܬܢ ܐܢܫ̈ܐ ܦܝܫܢ̈ܐ، ܐܝܬܢ ܐܢܫ̈ܐ ܡܠܝܢ̈ܐ ܩܕ ܗܘ ܝܘܡܐ ܕܕܥܪܐ ܕܫܬܐ ܕܢܝܢܘܐ ܐܢܝ ܒܕܥܪܝ ܟܠ ܚܕ ܠܡܬܐ، ܠܐܪܥܐ ܕܓܢܗ، ܠܫܘܠܐ ܕܓܢܗ. ܡܢܕܪܫ ܐܝܬܘܬܐ ܕܐܗܐ ܐܘܡܬܐ ܦܝܫ ܡܘܙܒܛܐ ܘܠܐ ܦܐܫ ܫܒܝܩܐ. ܟܘܬܫܐ ܐܝܬܢ ܗܕܝܐ ܓܘ ܫܘܝܐ ܕܐܬܪܐ ܓܘܢܐܝܬ، ܝܥܢܝ ܚܫܐ ܝܠܗ ܒܪܐ ܛܘܪܣܐ، ܒܠܐ ܩܐ ܫܘܚܠܦܐ وتصليح ܘܫܪܟܐ ܕܡܢܕܝܢ̈ܐ. ܣܒܪܐ ܐܝܬܠܢ ܩܕ ܐܗܐ ܛܘܪܣܐ ܕܐܬܐ ܓܘ ܐܬܪܐ ܠܐ ܗܘܐ ܒܢܝܐ ܡܢܕܪܫ، ܝܥܢܝ الأساس ܐܣܐ ܕܝܗ ܗܘܐ ܛܘܗܡܝܐ ܝܢ طائفي. ܗܘܐ ܐܣܐ ܕܝܗ ܒܪܝܐ الهوية الوطنية ܓܘ ܐܬܪܐ ܕعراق. إصلاحات ܕܥܒܕܝ ومظاهرات ܕܐܢܫ̈ܐ، ܥܡܐ ܥܝܪܩܝܐ، ܐܢܐ ܚܫܒܢ ܝܠܗ ܫܘܪܝܐ ܕܚܕ ܪܥܫܬܐ ܓܘ ܐܬܪܐ. ممكن ܝܠܗ ܦܣܘܥܬܐ ܐܚܪܬܐ ܒܐܙܠܐ ܠܩܕܡܐ، ܗܘ ܡܢܕܝ ܕܩܘܡ ܠܗ ܓܘ مصر ܒܬܪ ܚܘܟܡܐ ܕإخوان المسلمين، ܗܘ ܡܢܕܝ ܕܩܘܡ ܠܗ ܓܘ تونس ܒܬܪ ܚܘܟܡܐ ܕإخوان المسلمين ܡܢܕܪܫ، ܐܝܢܐ تونس، ܩܘܡ ܓܘ عراق ܘܫܩܠ ܫܘܦܐ، ܗܒܪܐ ܫܝܢܐ ܘܫܠܡܐ ܘܒܪܐ استقرار، ܝܠܗ ܨܦܝܝ ܩܐ ܟܠܗ ܥܡܐ ܥܝܪܩܝܐ ܘܝܠܗ ܒܘܫ ܨܦܝܝ ܩܐ ܐܘܡܬܐ ܕܝܢ. ܡܢ ܣܒܒ ܟܠ ܬܠܚܬܐ ܓܘ ܐܗܘܠ ܕܫܝܢܐ، tax ܓܘܪܬܐ ܐܚܢܢ ܝܘܚ ܒܦܪܥܐ. ܣܒܒ ܐܚܢܢ ܗܡܫܐ ܗܘܝܚ ܓܘ ܐܬܪ̈ܘܬܐ ܕܡܕܢܚܐ، ܗܝ ܚܠܩܬܐ ܒܘܫ ܙܒܘܢ ܓܘ ܕܗܝ ܫܫܠܬܐ ܕܐܡܘ̈ܬܐ ܕܐܝܬܢ. ܦܐ ܓܕ ܢܦܠܐ ܝܠܗ ܐܬܪܐ، ܢܦܠܐ ܝܠܗ cover ܕܚܘܟܡܐ، ܢܦܠܐ ܝܠܗ ܫܝܢܐ ܘܫܠܡܐ، ܟܠ ܚܕ ܒܕܝܪܐ ܝܠܗ العشيرة، القبيلة، الطائفة، الدين ܕܓܢܗ. ܐܚܢܢ ܠܐ ܝܘܚ ܗܘܝܐ ܚܕ ܚܝܠܐ ܠܚܕ جغرافيا سياسية ܩܕ ܡܨܚ ܚܡܚ ܠܗ ܓܢܢ ܩܐ ܛܘܦܣܐ ܡܐܟ ܕܝܠܗ ܩܘܪܕܝܐ، ܝܢ ܡܐܟ ܕܝܠܗ ܣܘܢܝܐ، ܝܢ ܡܐܟ ܕܝܠܗ شيعة. ܒܘܪܒܙܚ ܓܘ ܟܠܗ ܐܬܪܐ، ܩܐ ܒܘܬ ܗܕܟ ܗܡܫܐ ܐܚܢܢ ܦܪܚ ܠܗ ܐܝ tax ܒܘܫ ܓܘܪܬܐ. ܦܐ ܐܢܐ ܫܘܚܠܦ̈ܐ ممكن ܐܙܠܝ ܒܪܡܐ ܒܪܝܬܐ ܕعراق ܐܝܟ ܚܕ ܐܬܪܐ ܡܝܩܪ ܠܟܠܗ ܐܡܘ̈ܬܐ ܕܝܗ. ܓܘ ܓܪܒܝܐ ܕܐܩܠܝܡܐ ܕܟܘܪܕܣܬܢ ܡܢܕܪܫ، ܐܝܬ ܚܕ ܐܗܘܠ ܦܘܠܝܛܝܩܝܬܐ ܠܐ ܝܠܗ ܒܣܡܬܐ ܐܢ ܗܘ ܡܬܚܐ. ܒܫܡܥܐ ܝܬܘܢ ܓܘ ܛܒ̈ܐ ܦܪ̈ܝܫܐ ܟܕ ܐܝܬܢ صراع لرئاسة إقليم، ܝܢ ܫܚܠܦܬܐ ܕܩܢܘܢܐ ܕܓܒܝܬܐ ܕܪܫܐ ܕܐܩܠܝܡܐ، ܒܝܠ ܬܪܝ ܚܝܠܘ̈ܬܐ ܐܣܝ̈ܐ ܓܘ ܐܩܠܝܡܐ، ܝܠܗ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ ܘܣܗܡܐ ܐܚܪܢܐ ܕܝܠܗ ܒܙܘܕܐ ܡܢ ܦܢܝܬܐ ܝܢ ܕܘܟܬܐ ܕܣܠܝܡܢܝܐ، ܚܘܝܕܐ ܐܬܪܝܐ ܕܟܘܪܕܣܬܢ ܘܙܘܥܐ ܕܫܘܚܠܦܐ ܝܢ ܓܘܪܢ ܝܢ تغيير. ܐܗܐ ܩܨܬ ܕܘܙ ܐܝܬ ܠܗ ܚܕ ܫܟܠܐ ܦܘܠܝܛܝܩܝܐ، ܩܢܘܢܝܐ، ܐܝܢܐ ܓܘ ܚܙܝܬܢ ܠܐ ܝܠܗ ܕܐܕܝܘܡ، ܐܘܦ ܐܝܕܐ ܝܠܗ ܥܬܝܩܬܐ، ܐܣܘܪܘ ܝܠܗ ܥܬܝܩܐ، ܐܝܬ ܠܗ ܒܙܘܕܐ ܐܣܘܪܐ ܒمناطقية. ܣܗܡܐ ܕܣܘܪܢ ܘܣܠܝܡܢܝܐ ܗܡܫܐ ܝܗܘܐ نفوذ ܕܐܝܪܢ ܓܘ منطقة، ܘܣܗܡܐ ܐܚܪܢܐ ܒܙܘܕܐ ܝܗܘܐ نفوذ ܕܬܘܪܟܝܐ. ܠܐ ܝܠܗ ܪܚܩܐ ܗܘ ܟܘܬܫܐ ܐܩܠܝܡܝܐ ܕܐܝܬܢ ܒܪܩܠܐ ܝܠܗ ܟܣܠܢ ܓܘ ܐܩܠܝܡܐ. ܗܪ ܡܢ ܙܒܢܐ ܕصفويين ܘعثمانيين ܕܒܪܝ ܗܘܘ ܦܠܫܐ ܒܝܢܬܝܗܝ، ܬܪܝ إمبراطوريات ܒܚܟܡܐ ܓܘ ܦܢܝܬܐ. ܐܢܐ ܟܠ ܚܕ ܐܝܬ ܗܘܐ ܠܗ ܕܘܣܬ̈ܐ ܘܚܘܪ̈ܢܐ ܕܓܢܗ، ܠܕܐܗܐ ܒܠܐ ܝܢ ܠܕܐܗܐ ܒܠܐ. ܦܐ ܐܕܝܘܡ ܗܪ ܝܠܗ ܐܡܝܢܝܬܐ، ܡܙܠܬܐ ܠܐ ܝܠܗ ܦܪܩܬܐ، ܝܥܢܝ ܒܪܩܠܐ ܐܩܠܝܡܝܐ، ܗܘ ܟܘܬܫܐ ܕܐܝܬܢ، صراع النفوذ ومناطق ܓܘ عراق، ܘܚܪܬܐ ܓܘ ܐܩܠܝܡܐ ܕܟܘܪܕܣܬܢ، ܝܠܗ ܒܣܢܕܐ ܩܕ ܐܗܐ ܟܘܬܫܐ ܗܘܐ ممكن ܐܙܠ ܒܪ ܬܪܝ أقاليم. ܝܥܢܝ ܕܝܘܚ ܒܪܝܫܐ ܘܒܚܙܝܐ ܥܣܩܐ ܝܠܗ ܗܘܝܘܬܐ ܡܢ ܣܒܒ ܐܢܝ ܐܪܒܥܐ ܚܡܫܐ ܓܡܥܝܬ̈ܐ ܗܘܐ ܠܗ. ܚܕܟܡܐ ܡܢܝܗܝ ܐܢܐ ܫܘܪܟܢ ܓܘܗ، ܝܥܢܝ ܗܕܝܪܢ ܠܣܥܬ 2 ܩܕܡܬܐ. ܒܚܙܝܐ ܝܘܚ ܗܘ ܠܐ ܗܘܝܘܬܐ ܝܠܗ ܪܒܐ ܥܡܘܩܬܐ ܒܝܢܬܝܗܝ. تهديد ܗܘܝܐ ܝܠܗ ܒܙܘܕܐ ܡܢ ܚܕ ܓܗܐ، إنه ܠܐ ܝܠܗ شرط ܗܘܚ ܚܕ إقليم، ܗܘܚ ܬܪܝ أقاليم. ܡܢ ܣܒܒ ܪܒܐ ܥܣܩܐ ܝܠܗ ܫܘܩ party ܝܢ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ ܒܫܒܩ ܠܗ سلطة، ܒܫܒܩ ܠܗ رئاسة ܩܐ ܚܕ ܓܒܐ ܐܚܪܢܐ ܝܢ ܩܐ ܚܕ group ܐܚܪܢܐ ܦܘܠܝܛܝܩܝܐ. ܗܪ ܒܕܗܝ ܥܕܢܐ ܒܢܝ̈ ܣܠܝܡܢܝܐ ܠܐ ܝܢܐ ܩܒܠܐ إنه ܐܗܐ ܒܝܬܘܬܐ ܐܝ، ܐܢܝ ܗܘܝ ܪ̈ܫܢܐ ܕܩܘܪܕܝܐ ܩܐ ܡܬܚܐ ܝܪܝܟܐ ܡܢ ܫܢ̈ܐ، ܒܛܠܒܐ ܝܢܐ ܓܪܓ ܗܘܐ ܫܘܚܠܦܐ. ܦܐ ممكن ܝܠܗ ܗܘܝ ܬܪܝ إدارات، ܗܘܝ ܬܪܝ أقاليم ܡܢܕܪܫ ܓܘ ܐܩܠܝܡܐ ܕܟܘܪܕܣܬܢ. ܓܘ ܕܐܘܐ ܟܘܬܫܐ ܕܝܗܝ، ܗܘ ܚܠܡܐ ܕܐܬܪܐ، دولة وإعلان استقلال، ܪܒܐ ܝܠܗ ܒܕܝܪܐ back، ܒܕܝܪܐ ܠܒܬܪܐ. ممكن ܐܗܐ ܠܦܦܐ ܗܘܐ ܠܗ ܡܘܬܒܐ ܠܚܕ ܕܦܢܐ ܗܕܝܐ. ܐܕܝܘܡ ܚܕܒܫܒܐ ܐܝܬ ܗܘܐ ܓܡܥܬܐ، ܚܡܫܐ أطراف رئيسية ܝܬܝܒܐ ܗܘܐ اجتماع. ܠܐ ܡܛܐ ܠܗܘܢ ܠܗܝܟ ܦܠܛܐ. ܗܘ ܚܕܒܫܒܐ ܕܥܒܝܪܗ ܐܝܬ ܗܘܐ ܓܡܥܬܐ، ܡܘܬܒ ܠܗܘܢ ܚܕܟܡܐ ܢܘܩܙ̈ܐ ܩܕ ܦܝܫܝ ܗܘܘ ܕܪܝܫܐ ܐܕܝܘܡ. ܐܕܝܘܡ ܕܪܝܫܐ ܠܗܘܢ، ܠܐ ܡܛܐ ܠܗܘܢ ܠܦܠܛܐ، ܩܡ ܫܢܝ ܠܗܘܢ ܩܐ ܚܕܒܫܒܐ ܕܐܬܐ ܡܢܕܪܫ ܒܬ ܗܘܝ ܚܕܐ ܓܡܥܬܐ ܐܚܪܬܐ. ܠܐ ܝܘܢ ܚܫܒܐ ܒܬ ܗܘܐ ܗܘܝܘܬܐ ܘܣܙܓܪܬܐ 100 ܓܘ 100 ܠܟܠܗ ܢܘܩܙ̈ܐ، ܐܢ ܠܐ ܦܪܝܫܐܝܬ ܐܡܪܝܟܐ ܐܡܪܐ ܩܐ ܕܝܗܝ ܓܪܓ ܥܒܕܝܬܘܢ ܗܘܝܘܬܐ ܚܕ، ܬܪܝ، ܬܠܬܐ. ܐܘܦ ܐܢ ܒܬ ܗܘܐ ܓܘܗ، ܝܥܢܝ، ܒܠܟܐ ܕܠܐ ܪܙܝܘܬܐ، ܠܐ ܩܒܠܬܐ ܡܢ ܣܒܒ ܝܠܗ ܢܦܝܠܐ ܬܚܘܬ ܝܘܩܪܐ ܕܐܬܪ̈ܘܬܐ ܐܩܠܝܡܝ̈ܐ ܐܝܟ ܕܡܘܕܟܪܝ ܓܘ ܫܘܪܝܐ. ܓܘ ܕܐܗܐ ܟܠܗ ܐܗܘܠ ܕܐܘܡܬܢ ܝܗܒܠܐ ܝܠܗ ܗܘ ܫܟܠܐ ܠܐ ܒܣܝܡܐ، ܨܘܪܬܐ ܠܐ ܒܣܝܡܬܐ. ܐܝܢܐ ܡܢܕܪܫ ܐܢܢܩܝܬܐ ܝܠܗ ܐܚܢܢ ܐܘ ܡܢܕܝ ܕܝܠܗ ܓܘ ܡܨܝܬܢ ܥܒܕܚ ܠܗ. ܡܬܚ plan، ܡܬܚ استراتيج، ܓܪܒܚ ܡܫܩܠܚ ܠܗ ܫܘܦܐ. ܐܚܢܢ ܦܠܚ ܠܢ ܩܐ ܚܕ ܡܠܘܐܐ ܫܝܢܝܐ، ܝܢ أمني، ܩܕ ܒܬܪ داعش ܐܝܟ ܐܘܡܬܐ ܗܘܐ ܠܢ ܓܪܐ ܓܘ ܡܠܘܐܐ ܕܫܝܢܐ، ܓܘ ܕܫܬܐ ܕܢܝܢܘܐ. ܝܗܘܐ ܩܕܝܘܬ ܣܬܪܐ ܕܫܛܚܐ ܕܢܝܢܘܐ، ܝܢ وحدات حماية سهل نينوى، ال-NPU مختصر ܕܝܗ. ܐܚܢܢ ܓܪܘܒܐ ܝܘܚ ܗܘܐ ܩܕ ܗܘܚ ܚܕ ܣܗܡܐ ܡܢ ܡܠܘܐܐ ܕܫܝܢܐ ܓܘ ܕܫܬܐ ܕܢܝܢܘܐ ܒܬܪ داعش. ܡܢ ܣܒܒ ܓܘ ܡܬܚܐ ܕܐܢܝ 10 ܫܢ̈ܐ ܗܝܟ ܐܘܡܬܢ ܘܠܐ ܫܒܒܢ ܒܢܝ̈ ܕܫܬܐ ܕܢܝܢܘܐ ܝܗܘܐ ܡܪܘܬܐ ܕܡܠܘܐܐ ܕܫܝܢܐ، ܝܢ الملف الأمني ܓܘ مناطق ܕܝܗ. ܗܡܫܐ ܝܗܘܐ السلطة الرسمية ܬܚܘܬ ܡܕܒܪܢܘܬܐ ܕدولة، ܐܬܪܐ ܕعراق، ܐܝܢܐ سلطة أمر واقع ܝܗܘܐ ܕܩܘܪܕܝܐ ܘܦܪܝܫܐܝܬ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ. ܝܥܢܝ ܐܬܪܐ، دولة، حكومة مركزية ܠܝܬ ܗܘܐ ܠܗ سلطة. ܝܗܘܐ سلطة الأمر واقع ܡܢ ܫܒܒܢ. ܐܗܐ ܡܘܥܒܕ ܠܗ ܩܕ ܚܘܣܪܢܐ ܪܒܐ ܓܘܪܐ ܗܘܐ ܓܘ ܕܫܬܐ ܕܢܝܢܘܐ، مساحات ومسافات ܪܒܐ ܓܘܪ̈ܐ ܦܝܫܝ ܝܗܒܐ ܕܠܐ ܦܩܝܬܐ ܕܚܕ ܦܘܫܢܓܐ. ܐܩܒܠܐ ܕܐܘܡܬܢ ܐܚܢܢ ܝܘܚ ܗܘܐ، ܝܥܢܝ ܦܢܝܬܢ ܝܠܗ ܕܒܝܫܐ ܒܐܪܒܝܠ ܘܒܕܗܘܟ، ܐܢܫ̈ܐ ܕܝܢ ܒܣܢܝܘܬܐ ܡܨܐ ܠܗܘܢ ܦܠܛ ܠܗܘܢ. ܠܐ ܝܗܘܐ ܡܐܟ ܫܢܓܪ، ܐܝܬܢ 120 ܟܝܠܘܡܬܪ̈ܐ ܒܝܠܝܗܝ ܘܒܝܠ ܕܗܘܟ. ܘܐܢ 120 ܟܝܠܘܡܬܪ̈ܐ ܟܠܗ ܝܗܘܐ ܥܪܒܝܐ ܣܘܢܝܐ، ܝܥܢܝ. ܐܢܝ ܝܗܘܐ ܫܒܒ̈ܐ ܡܝ̈ܐ ܕܫܢ̈ܐ ܐܚܪ̈ܢܐ ܡܚܕܕܐ. ܒܕܩܝܩܐ ܫܘܚܠܦ ܠܗܘܢ، ܦܝܫ ܠܗܘܢ ISIS، ܦܝܫ ܠܗܘܢ داعش، ܒܓܢܒܐ ܘܒܣܠܒܐ ܘܒܫܩܠܐ ܒܢܬ̈ܐ ܕܐܙܝܕܝ̈ܐ. ܐܚܢܢ ܛܒܬܐ ܝܗܘܐ ܩܐܠܢ، ܐܝܬ ܗܘܐ ܠܢ حدود ܕܝܢ ܝܗܘܐ ܩܘܪܒܐ ܡܢ، ܝܥܢܝ، تواصل ܡܢ ܕܗܘܟ ܘܐܪܒܝܠ. ܘܐܗܐ ܝܗܘܐ، ܝܥܢܝ، ܗܪ ܗܘ تواصل تاريخي ܕܐܝܬ ܗܘܐ ܒܝܠ ܕܫܬܐ ܘܛܘܪܐ ܡܢ ܙܒܢ̈ܐ ܥܬܝܩ̈ܐ. ܦܠܚ ܠܢ ܡܢ ܐܬܪܐ ܕܥܝܪܩ، ܡܢ دولة، ܩܕ ܐܢܝ وحدات ܦܝܫܝ ܚܕ ܣܗܡܐ ܩܒܝܠܐ ܓܘ المنظومة الأمنية العراقية. المنظومة الأمنية العراقية ܝܠܗ ܡܢ ܬܠܬܐ ܚܝܠܘ̈ܬܐ. ܝܠܗ ܓܝܣܐ ܕܥܝܪܩ، ܝܠܗ ܚܝܠܘ̈ܬܐ ܕوزارة الداخلية، ܝܥܢܝ شرطة وأجهزة ܕܝܗ، ܝܠܗ ܚܝܠܘ̈ܬܐ ܕܦܫܡܪܓܐ. ܒܥܐ ܠܢ ܩܕ الجزء الرابع ܗܘܐ إنه ܡܢ منظومة الأمنية العراقية، ܐܢ ܚܝܠܘ̈ܬܐ local ܕܒܪܝ ܡܢ ܐܡܘ̈ܬܐ ܕܝܢܐ ܒܚܝܐ ܓܘ ܕܫܬܐ ܕܢܝܢܘܐ. فوج ܩܕܡܝܐ ܡܚܘܪܓ ܠܢ، وموافقة معسكر ܐܝܬܠܢ ܗܕܝܐ ܒܐܢܐ ܝܘܡܢ̈ܐ ܝܠܗ ܒܨܠܝ المعسكر ܕܝܗ ܠܕܫܬܐ ܕܢܝܢܘܐ، ܩܘܪܒܐ ܥܕܢܐ ܒܬ ܗܘܚ ܚܕ ܣܗܡܐ ܡܢ ܕܐܢܝ ܡܢ خط النار، ܦܠܫܐ ܡܢ داعش. ܪܘܫܡܐܝܬ ܦܝܫܐ ܝܢܐ ܩܒܝܠܐ ܐܢܐ ܚܝܠܘ̈ܬܐ ܕܝܢ ܡܢ ܚܘܟܡܐ ܕܥܝܪܩ. ܝܗܘܐ ܚܕ ܣܗܡܐ ܡܢ منظومة الأمنية الوطنية. ܐܝܬ ܗܘܐ ܠܢ ܣܒܪܐ ܩܕ ܡܠܘܐܐ ܕالحرس الوطني، ܩܢܘܢܐ ܕܝܗܘܐ ܓܘ برلمان، ܐܢܐ ܬܪܝ ܝܪ̈ܚܐ ܦܝܫ ܗܘܐ ܫܘܪܪܐ. ܐܝܢܐ ܠܐ ܗܘܐ ܠܗ ܐܘܝܘܬܐ ܡܢܕܪܫ ܒܝܠ ܣܘܢܝ̈ܐ ܘشيعة، ܦܝܫ ܡܘܕܝܪܗ ܐܗܐ ܩܢܘܢܐ ܚܕܐ ܓܗܐ ܐܚܪܬܐ ܩܐ ܪܫܢܘܬܐ ܕܘܙܝܪ̈ܐ، ܓܫܩܝ ܐܠܗ ܕܝܗ ܩܕ ܐܙܠ ܚܕܐ ܓܗܐ ܐܚܪܬܐ ܩܐ برلمان. ܐܗܐ حرس الوطني ܝܠܗ ܝܥܢܝ الشكل الرابع من المنظومة الأمنية الوطنية، ܐܝܢܝ ܕܝܠܗ ܓܝܣܐ ܕܥܝܪܩ ܘܚܝܠܘ̈ܬܐ ܕܘܙܝܪܘܬܐ ܕܓܘܝܬܐ ܘܦܫܡܪܓܐ، ܘܚܪܬܐ حرس الوطني. حرس الوطني ܒܬ ܗܘܝ ܓܘܗ ܕܝܗ ܚܝܠܘ̈ܬܐ ܕحشد الشعبي، ܩܪܒܬܢ̈ܐ ܕعشائر سنية، ܘܐܢܝ وحدات عسكرية ܕܐܡܘ̈ܬܐ ܙܥܘܪ̈ܐ ܓܘ ܕܫܬܐ ܕܢܝܢܘܐ. ܐܢ ܝܠܗ شبك ܝܢ تركمان ܝܢ ܐܚܢܢ ܝܢ ܐܝܙܝܕܝ̈ܐ. ܗܠܒܬ توافق، ܐܘܝܘܬܐ ܓܘܢܝܬܐ ܠܝܬܢ ܐܠܗ. ܗܪ ܠܕܗܘ ܟܘܬܫܐ ܕܐܝܬܢ ܒܝܠ ܕܐܢܝ ܐܡܘ̈ܬܐ ܘܐܢܝ ܚܝܠܘ̈ܬܐ ܓܘܪ̈ܐ، ܐܢ ܝܠܗ ܩܘܪܕܝܐ ܝܢ ܣܘܢܝܐ ܝܢ شيعة. ܟܠ ܚܕ ܒܥܝܐ ܝܠܗ ܩܕ ܐܗܐ ܦܢܝܬܐ ܗܘܝܐ ܚܕ ܣܗܡܐ ܡܢܗ. ܘܐܗܐ ܠܐ ܝܠܗ، ܝܥܢܝ، ܫܪܝܢܐ ܕܐܗܐ ܩܛܪܐ. ممكن ܫܘܚܠܦܐ ܗܘܐ ܩܘܪܒܐ ܥܕܢܐ ܘܐܗܐ ܩܢܘܢܐ ܦܐܫ ܫܩܝܠܐ ܫܘܦܐ، ܐܝܢܐ ܐܚܢܢ ܪܘܫܡܐܝܬ ܦܝܫܚ ܩܒܝܠܐ ܡܢ ܫܘܠܛܢܐ ܕܐܬܪܐ ܕܥܝܪܩ، ܟܕ وحدات حماية سهل نينوى ܝܠܗ قوة نظامية رسمية. هدف ܕܝܢ ܝܠܗ إنه ܒܬܪ داعش مسك الأرض ܓܘ ܕܫܬܐ ܕܢܝܢܘܐ ܗܘܝܐ ܒܐܝܕܬܐ ܕܒܢܘܢ̈ܐ ܕܕܫܬܐ ܕܢܝܢܘܐ. ܠܐ ܗܘܝ ܐܢܫ̈ܐ ܢܘܟܪ̈ܝܐ ܐܬܝܐ ܡܢ ܐܪܒܝܠ ܝܢ ܐܬܝܐ ܡܢ ܒܨܪܐ ܝܢ ܡܢ ܪܡܕܝ ܝܢ ܡܢ ܚܠܐ ܘܫܪܟܐ ܕܫܘܦܢ̈ܐ. ܐܗܐ ܒܬ ܗܘܝܐ ܗܝܪܢܬܐ ܩܕ ܐܢܫ̈ܐ ܕܥܪܝ ܠܐܪܥܬܐ ܕܝܗ، ܡܢ ܣܒܒ ܗܝ ܒܒܪܘܬܐ ܫܡܝܛܬܐ ܝܠܗ ܒܫܒܒ̈ܐ. ܡܢ ܣܒܒ ܗܘ ܕܝܗܘܐ ܫܒܒܢ ܐܡܝܐ ܫܢ̈ܐ ܒܚܝܐ ܡܚܕܕܐ، ܓܘ ܚܕܟܡܐ دقيقة ܕܥܪܗ ܫܘܚܠܦ ܠܗ، ܗܘܐ ܠܗ ܚܕ ܐܢܫܐ ܪܗܝܒܝܐ، ܗܘܐ ܠܗ ܐܣܠܡܝܐ متطرف. فإن ܠܐ ܗܘ ܒܓܢܗ ܪܓܫ إنه ܢܛܪܬܐ ܕܓܢܗ ܘܚܡܝܬܐ ܕܓܢܗ ܝܠܗ ܓܘ ܐܝܕܐ ܕܓܢܗ، ܠܐ ܥܪܩ، ܠܐ ܪܦܐ ܠܗ ܬܘܒ ܕܝܗ ܐܝܓܗ ܕܝܠܗ ܗܘܝܐ ܩܢܛܐ، ܗܘܝܐ خطر، ܟܠܐ ܒܗܘ الدفاع ܠܒܝܬܗ، العائلة ܕܝܗ، ܠܒܝܬܘܬܐ ܕܝܗ، ܠܚܝܘܬܗ، ܠܐܪܥܐ ܕܓܢܗ. ܐܚܢܢ ܠܝܬ ܗܘܐ ܠܢ ܗܝ ܦܪܣܬ ܩܕ ܥܒܕܚ ܗܘܐ ܣܬܪܢܘܬܐ ܠܓܢܢ. ܠܐ ܝܘܚ ܦܝܫܐ ܗܘܝܪ̈ܐ ܒܫܘܠܛܢܐ ܕܐܬܪܐ ܟܕ ܗܘ ܝܠܗ ܫܘܠܛܢܐ ܕܟܠܗ ܒܢܘܢ̈ܐ ܕܐܬܪܐ ܒܦܪܝܫܘܬ ܐܡܘ̈ܬܐ ܕܝܗ. ܐܢ ܗܘܚ ܗܘܝܪ̈ܐ ܘܣܢܝܕܐ ܒܐܬܪܐ ܐܝܟ ܕܣܢܕ ܠܗ ܩܐ مذاهب ܐܚܪ̈ܢܐ ܛܝܦ̈ܐ ܐܚܪ̈ܢܐ ܘܐܡܘ̈ܬܐ ܐܚܪ̈ܢܐ، ܐܘܦ ܐܚܢܢ ܘܐܝܙܝܕܝ̈ܐ ܘܫܒܟ ܟܠܚ ܒܥܒܕܚ دفاع ܥܠ ܐܪܥܬܐ ܕܓܢܢ. ܠܐ ܪܦܚ ܗܘܐ ܠܗ ܦܢܝܬܐ ܕܝܢ، ܘܠܐ ܥܒܪܚ ܗܘܐ ܓܘ أجندات، ܝܢ ܓܘ ܦܠܢ̈ܐ ܦܘܠܝܛܝܩܝ̈ܐ ܩܐ ܡܚܪܒܬܐ ܕܐܚܘܠ ܟܠܗ ܓܘܢܐܝܬ. ܠܐ، ܒܐܡܪܚ ܐܚܢܢ ܠܐ ܩܒܠܚ. ܝܢ ܗܘܚ ܚܕ ܣܗܡܐ ܡܢ ܕܐܗܐ ܦܠܢ، ܩܕ ܦܢܝܬܐ ܕܝܢ ܘܐܢܫ̈ܐ ܕܝܢ ܘܐܪܥܬܐ ܕܝܢ ܠܐ ܐܙܠܝ ܒܕܐܘܐ ܦܨܠܐ. ܝܢ ܐܚܢܢ ܠܐ ܩܒܠܚ، ܟܠܚ ܕܥܒܕܚ دفاع. ܠܐ ܪܦܚ ܠܗ ܐܪܥܬܐ ܕܝܢ. ܐܕܝܘܡ ܓܘ ܕܐܗܐ ܫܡܛܬܐ ܕܠܒܐ، ܓܘ ܕܐܗܐ ܫܡܝܬܐ ܕܣܒܪܐ، ܐܝܬܢ ܪܒܐ ܥܠܝܡ̈ܐ، ܐܠܦܝ̈ܐ، ܗܙܪ ܝܢܐ ܩܕ ܛܥܢܝ ܙܝܢܐ ܘܗܘܝ ܡܣܬܪ̈ܢܐ ܠܐܪܥܬܐ ܕܝܗܝ. ممكن ܒܪܩܠܗ ܠܐ ܝܠܗ ܒܣܝܡܐ ܡܛܝܐ ܠܐܬܪ̈ܘܬܐ ܕܡܥܪܒܐ، ܐܝܢܐ ܐܚܘܠ ܝܠܗ ܗܕܟܐ. ܒܫܪܪܐ ܒܐܡܪܢ ܐܝܬܠܢ ܐܢܫ̈ܐ، ܥܠܝܡ̈ܐ، ܓܘ ܕܐܗܐ تراجع وانكسار وانكفاء قومي ܕܐܝܬܢ، ܓܘ ܐܬܪܐ ܝܢ ܓܘ ܓܠܘܬܐ، ܓܘܢܐܝܬ. ܐܝܢܐ ܐܝܬܢ ܐܢܫ̈ܐ ܝܢܐ ܡܗܘܡܢ̈ܐ، ܥܠܝܡ̈ܐ ܝܢܐ ܗܕܝܪ̈ܐ ܩܕ ܛܥܢܝ ܙܝܢܐ ܘܗܘܝ ܦܠܫ̈ܐ ܥܒܕܝ دفاع ܥܠ ܐܪܥܐ ܕܝܗܝ. ܗܠܒܬ ܒܚܝܠܐ ܕܓܢܢ، ܒܡܨܝܬܐ ܕܓܢܢ ܝܠܗ ܥܣܩܐ، ܐܝܢܐ ܐܘ ܡܢܕܝ ܕܝܠܗ ܓܘ ܡܨܝܬܢ ܓܪܓ ܥܒܕܚ ܠܗ. ܚܕ ܡܢܕܝ ܐܚܪܢܐ ܝܠܗ ܐܢܢܩܝܐ، ܐܗܐ ܟܢܘܫܝܐ ܣܘܢܗܕܝܩܝܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܠܗ ܒܩܛܪܐ ܓܘ ܐܬܪܐ، ܚܝܠܐ ܝܠܗ ܝܗܒܠܗ ܩܐ ܒܢܝ̈ ܐܘܡܬܢ، ܟܝܒܘ ܩܐܠܗ، ܝܒܝܬܐ ܕܦܛܪܝܪܟܐ ܓܘ ܐܬܪܐ ܐܗܐ ܒܕ ܝܗܒܐ ܚܕ ܣܒܪܐ ܚܕܬܐ، ܒܬ ܣܢܕܐ ܩܐ ܐܘܡܬܢ، ܝܗܒܐ ܚܕܐ ܐܓܪܬܐ ܪܒܐ ܒܣܡܬܐ. ܐܢܐ ܚܫܒܢ ܐܕܝܘܡ ܝܠܗ ܗܘ ܝܘܡܐ، ܟܠܗ ܫܘܬܐܣ̈ܐ ܕܐܘܡܬܢ، ܟܠܗ ܓܒ̈ܐ ܕܐܘܡܬܢ، ܝܥܢܝ، ܐܙܠܚ ܒܚܕ ܩܠܐ، ܒܚܕ ܬܚܡܢܬܐ، ܒܚܕ ܚܝܠ. ܡܢ ܣܒܒ ܐܢ ܠܐ ܥܒܕܚ ܐܘܝܘܬܐ ܒܝܢܬܢ، ܠܐ ܗܘܐ اتفاق ܥܠ ܚܕܟܡܐ استراتيجيات، ܝܢ ܚܕܟܡܐ ܚܙܝܬ̈ܐ، ܚܕܟܡܐ ܓܫܩܝܬ̈ܐ ܩܐ ܕܥܬܝܕ، ܚܪܬܐ ܠܐ ܗܘܐ ܠܢ ܚܕ ܡܢܕܝ ܐܚܢܢ ܩܕ ܕܪܫܚ ܒܘܬ ܕܝܗ، ܝܢ ܩܕ ܦܠܫܚ ܒܝܢܬܢ ܒܘܬ ܕܝܗ، ܝܢ ܩܕ ܬܚܡܢܚ ܒܘܬ ܕܝܗ. ܣܒܒ ܚܪܬܐ ܗܘܝܐ ܝܠܗ ܦܪܩܬܐ، ܝܢ ܫܘܠܡܐ ܕܚܕܐ ܡܙܠܬܐ ܬܫܥܝܬܢܝܬܐ ܐܝܬܠܗ 6، 7 ܐܠܦ̈ܐ ܫܢ̈ܐ. ܟܝܒܘ ܡܢܕܪܫ ܩܐ ܕܝܘܟܘܢ، ܟܣܝ ܘܓܢܘܟܘܢ ܒܣܡܐ، ܒܣܒܪܐ ܝܘܚ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܗܐ ܟܢܘܫܝܐ ܕܝܘܟܘܢ، ܘܝܗܒܝܬܘܢ ܠܗ ܐܓܪܬܐ ܕܝܘܟܘܢ ܐܝܟ ܕܝܠܗ ܠܙܡ ܩܐ ܐܘܡܬܐ ܕܝܘܟܘܢ. ܚܕ ܡܠܘܐܐ ܕܠܐ ܥܒܪ ܡܢ ܒܠܝ، ܚܕ 2 دقيقة ܒܗܡܙܡܢ ܒܘܬ ܕܝܗ، ܒܠܟܐ ܕܡܪܝܐ ܚܠܝ ܡܚܠܝܬܐ ܒܛܠܒܐ. ܝܠܗ ܡܠܘܐܐ ܕدستور ܕإقليم ܕكردستان، ܘܐܚܢܢ ܐܝܟܐ ܝܘܚ ܡܢܗ. ܓܘ ܩܘܪܕܝܐ ܐܝܬܢ ܗܕܝܐ ܚܕ تيار، ܡܨܢ ܐܡܪܢ، ܐܝܬ ܓܘܗ عنصرية قومية، ܝܥܢܝ ܚܕܟܐ. ܒܥܕܢܗ ܓܘ ܫܘܪܝܐ ܕܫܬܐܣܬܐ ܕܐܗܐ ܢܣܝܢܐ ܦܘܠܝܛܝܩܝܐ ܓܘ إقليم ܕكردستان ܐܝܬ ܗܘܐ، ܝܥܢܝ، ܡܫܬܐܠܢ̈ܐ ܝܢ ܦܩܘܕ̈ܐ ܕܐܗܐ ܡܙܠܬܐ ܝܢ ܕܐܗܐ ܬܪܡܝܬܐ ܦܘܠܝܛܝܩܝܬܐ، ܝܗܘܘ ܐܢܫ̈ܐ ܐܝܬ ܗܘܐ ܠܗܘܢ ܢܣܝܢܐ ܕܘܪܪܝܐ ܝܢ تجربة نضالية، ܝܗܘܘ ܓܘ ܛܘܪ̈ܢܐ ܫܩܝܠܐ ܙܝܢܐ ܕܪܩܘܒܠ ܚܕ ܛܘܟܣܐ ܕܝܟܬܬܘܪܝܐ. ܝܥܢܝ ܐܝܬ ܗܘܐ ܠܗܘܢ ܡܬܝ ܗܘܐ ܐܝܩܪܐ القيم ܕتآخي، ܕܐܚܘܬܐ ܘܚܝܘܬܐ ܡܫܬܪܟܢܬܐ ܒܝܢܬ ܦܪܝܫܘܬ ܐܡܘܬ̈ܐ ܘܬܘܕܝܬ̈ܐ. ܘܝܠ̈ܐ ܕܝܢ ܐܝܬ ܗܘܐ ܠܗܘܢ ܚܒܪܘܬܐ ܘرفاق كفاح وسلاح ܡܚܕܕܐ. ܐܕܝܘܡ ܒܬܪ 24 ܫܢ̈ܐ، 25 ܫܢ̈ܐ، ܗܘ جيل ܕܝܠܗ ܒܩܝܡܐ ܪܚܩܐ ܡܢ ܕܝܟܬܬܘܪܝܘܬܐ ܘܪܚܩܐ ܡܢ ܫܘܠܛܢܐ ܕܚܕ ܐܘܡܬܐ ܐܚܪܬܐ ܒܪܫܗ، ܪܚܩܐ ܡܢ ܥܪܒܝܘܬܐ، ܒܪܝܐ ܘܓܪܘܣܐ ܚܐܪܐ، ܝܠܝܦܐ ܘܩܪܝܐ ܐܚܟܝ ܒܠܫܢܐ ܕܟܘܪܕܝ، media ܘܟܠ ܚܕ ܡܢܕܝ ܝܠܗ ܟܘܪܕܝ، ܐܝܬܢ برلمان كردي، حكومة كردية. ܠܐ ܒܘܫ ܝܠܗ ܡܬܘܝܐ ܗܘ ܐܝܩܪܐ، ܗܘ احترام، ܝܢ ܝܥܢܝ، ܗܝܡܢܘܬܐ ܒܐܚܘܬܐ ܡܫܬܪܟܢܬܐ ܐܝܟ ܕܝܗܘܐ ܓܘ ܫܘܪܝܐ ܕܬܫܥܝ̈ܐ. ܐܝܬܢ ܪܒܐ ܥܣܩܘܬܐ ܓܘ ܡܠܘܐܐ ܕܟܬܒܬܐ ܕدستور ܘܡܘܕܝܬܐ ܝܢ ܚܡܠܬܐ ܒܚܩܘܝܬ̈ܐ ܕܐܡܘܬ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܡܢܗ. ܝܥܢܝ ܪܒܐ ܥܣܩܐ ܝܠܗ ܩܐ ܕܝܢ ܐܕܝܘܡ ܐܚܢܢ تعامل ܡܢ ܚܒܪ̈ܘܬܢ ܩܘܪ̈ܕܝܐ ܓܘ ܡܠܘܐܐ ܕܟܬܒܬܐ ܕܕܣܬܘܪ، ܦܪܝܫܐܝܬ ܐܢ ܡܠܘܐܐ ܕܐܝܬ ܠܗܘܢ ܐܣܘܪܐ ܒܙܕܩܐ ܕܝܢ. ܘܒܘܫ ܙܘܕܐ ܗܘ ܣܗܡܐ ܕܝܠܗ ܠܒܠܐ ܕܣܘܪܢ ܘܣܠܝܡܢܝܐ. ܡܢ ܣܒܒ ܠܝܬ ܠܢ ܫܒܒܘܬܐ ܡܚܕܕܐ، ܠܝܬ ܠܢ ܐܢܫ̈ܐ ܚܝܝ ܡܢܗ. ܐܗܐ ܦܢܝܬܐ ܕܒܗܕܝܢܢ، ܠܐ، ܐܝܬ ܠܢ ܪܒܐ ܡܬܘܬ̈ܐ ܫܒܒ̈ܐ ܝܘܚ ܡܢ ܩܘܪ̈ܕܝܐ، ܐܝܬ ܠܢ تواجد قومي ܒܘܫ ܪܒܐ، ܒܘܫ ܚܝܠܢܐ، ܒܘܫ ܡܘܓܝܫܐ ܡܢ ܕܐܗܐ ܦܢܝܬܐ ܐܚܪܬܐ. ܐܝܬ تفهم ܩܐܠܢ، إنه ܝܕܥܝ ܠܢ، ܐܝܐ ܦܢܝܬܐ ܐܚܪܬܐ ܠܐ ܝܕܥܝ أساساً ܡܢܝ ܝܘܚ، ܡܘܕܝ ܝܠܗ ܒܥܘܝܬܢ، ܡܘܕܝ ܝܠܗ ܡܛܠܒܢ. ܟܠܝܬܢ ܐܝܢ ܝܗܘܐ، ܐܢ ܠܐ ܦܝܫܝ ܡܘܕܝܐ ܒܚܩܘܝܬ̈ܐ ܕܐܘܡܬܢ، ܒܙܕܩܐ ܕܝܢ، ܐܚܢܢ ܒܚܙܝܐ ܝܘܚ ܝܠܗ لازم ܠܐ ܝܗܒܚ agree ܩܐ دستور ܕܐܩܠܝܡܐ ܕܟܘܪܕܣܬܢ، ܠܐ ܡܘܕܝܚ ܒܝܗ. ܘܐܗܐ ܣܝܥܬܐ ܕܝܠܗ ܫܘܬܐܣܬܐ ܡܢ 21 ܦܪ̈ܨܘܦܐ، ܝܠܗ ܡܝܩܪܬܐ دكتورة ܡܘܢܐ، ܩܝܘܡܬܐ ܕܝܢ ܬܡܐ ܕܐܘܡܬܢ. ܩܢܘܢܐ ܕܐܗܐ ܣܝܥܬܐ ܕ21 ܦܪܨܘܦܐ ܝܠܗ، ܝܥܢܝ ܟܠ ܚܕ ܗܕܡܐ ܐܝܬ ܠܗ ܚܩܘܬܐ ܕܡܦܠܚ veto. ܝܥܢܝ ܠܝܬ، ܐܗܐ دستور ܠܐ ܓܘܓ ܐܢ ܠܐ ܟܠܗ ܗܘܝܐ ܐܘܝܘܬܐ ܕ21 ܐܢܫܐ ܓܪܫܝ ܕܪܢܐ sign ܥܒܕܝ ܕܗܝ ܐܣܚܬܐ ܐܚܪܝܬܐ ܩܡ ܕܐܙܠܐ ܩܐ استفتاء. ܦܐ ܐܚܢܢ ܩܡ ܕܐܬܢ ܗܘܐ ܒܚܕ ܫܒܬܐ ܒܙܘܕܐ ܐܝܬ ܗܘܐ ܠܢ ܓܡܥܬܐ ܡܚܕܕܐ ܒܗܕܝܪܘܬܐ ܕܝܝ ܘܚܕ ܡܢܝܢܐ ܡܢ ܚܒܪ̈ܘܬܐ ܗܕܡ̈ܐ ܕܦܪܠܡܢ ܕܟܘܬܐ ܕܝܢ ܘܕܩܝܘܡܐ ܕܐܝܙܝܕܝ̈ܐ ܘܩܝܘܡܐ ܕܬܘܪܟܘܡܢ ܘدكتورة ܡܘܢܐ. ܟܬܒ ܠܢ ܚܕ ܫܛܪܐ، ܐܢ نقص ܕܒܥܝܚ ܠܗܘܢ ܐܚܢܝ ܥܒܪܝ ܓܘ دستور، ܩܡ ܟܬܒܚ ܠܗ ܓܘܗ، ܟܠܢ ܓܪܝܫ ܠܢ sign، ܩܡ ܝܗܒܚ ܠܗ ܩܐ ܕܗܝ ܣܝܥܬܐ ܕܟܬܒܬܐ ܕدستور. ܩܒܠܝܬܘܢ ܒܕܐܢܝ ܒܥܘܝܬ̈ܐ ܕܝܢ، ܗܠܒܬ ܚܫ ܠܗ ܩܐ ܟܢܫܐ ܕܓܒ̈ܐ، ܝܥܢܝ تجمع التنظيمات ܕܝܢ. ܓܘܫܩܐ ܠܗܘܢ، ܚܙܝܐ ܠܗܘܢ، ܥܒܝܕ ܠܗܘܢ ܫܘܚܠܦ̈ܐ ܓܘܗ ܕܝܗܘܐ ܐܝܟ ܕܝܗܘܐ لازم، ܕܥܪܗ ܚܕܐ ܓܗܐ ܐܚܪܬܐ ܩܐ ܕܝܢ، ܩܡ ܝܗܒܚ ܠܗ ܩܐ ܕܗܝ ܣܝܥܬܐ. ܐܡܝܪܢ ܩܒܠܝܬܘܢ ܒܝܗ ܐܝܐ، ܐܚܢܢ ܡܟܡܠܚ ܡܚܕܕܐ، ܟܬܒܚ ܠܗ دستور. ܠܐ ܩܒܠܝܬܘܢ ܒܝܗ، ܐܚܢܝ ܡܢ ܗܕܝܐ ܠܐ ܝܘܚ ܗܕܡ̈ܐ ܕܐܗܐ ܣܝܥܬܐ. ܦܐ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܓܡܥܝܬ̈ܐ ܠܐ ܝܢܐ ܗܘܝܐ. ܐܬܐ ܠܗܘܢ ܐܠܢ ܦܪܦܘܪܐ ܐܚܟܝ ܬܝܡܘܢ ܗܕܘܪܘܢ ܡܢܢ ܓܡܥܬܐ، ܒܣ ܩܕ نصاب ܗܘܐ، ܚܪܬܐ ܦܠܛܘܢ. ܠܐ ܟܡܠܘܢ ܡܢܢ. ܘܐܚܢܢ ܠܐ ܕܪܫܚ ܗܝܟ ܡܠܘܐܐ ܐܝܬ ܠܗ ܐܣܘܪܐ ܒܚܩܘܝܬ̈ܐ ܕܝܘܟܘܢ. ܐܚܟܝ ܐܢ ܡܠܘܐ̈ܐ ܐܚܪ̈ܢܐ ܕدستور ܓܪܓ ܡܟܡܠܚ ܠܗܘܢ ܣܒܒ ܥܕܢܢ ܬܘܚܦܬܐ ܝܠܗ. ܐܝܐ ܕܐ ܠܐ ܩܡ ܥܒܕܚ ܠܗ. ܐܡܝܪܢ ܠܐ ܐܬܝ ܝܠ̈ܐ ܕܝܢ ܠܓܡܥܬܐ، ܐܢ ܠܐ ܗܘܐ، ܝܥܢܝ ܩܒܠܬܐ ܚܙܚ ܡܢܘܟܘܢ ܟܠܘܟܘܢ، ܕܐܝܐ لائحة مطالب. ܐܢܝ مطالب ܕܝܠܗ ܚܩܘܝܬ̈ܐ ܕܐܢܝ ܐܡܘܬ̈ܐ ܙܐ ܥܒܪܝ ܓܘ دستور ܕܐܩܠܝܡܐ ܕܟܘܪܕܣܬܢ. ܐܝܢܐ ܕܘܙܘܬܐ ܥܣܩܐ ܝܠܗ، ܐܝܬܢ ܚܕ نفس ܠܐ ܒܣܝܡܐ باتجاه ܝܥܢܝ العنصرية القومية، ܠܐ ܒܥܝܢ ܐܡܪܢ شوفينية، ܐܝܢܐ ܗܪ ܗܘ ܣܘܟܠܐ ܝܠܗ. ܒܣܒܪܐ ܝܘܢ ܩܪܡܚ ܐܠܗ ܘܥܒܪܚ ܐܠܗ. ܐܗܐ ܒܩܕܝܡܘܬܐ ܚܝܠܢ ܘܟܠܝܬܢ ܘܓܫܩܬܢ ܠܗܘ ܡܢܕܝ ܕܝܠܗ ܩܘܘܡܐ ܓܘ ܐܬܪܐ. ܗܠܒܬ ܟܠܘܟܘܢ ܝܬܘܢ ܐܢܫ̈ܐ ܝܨܝܦ̈ܐ، متابعة ܘܫܩܠܝܐ ܘܠܬܐ. ܐܝܢܐ ܗܘ ܚܒܪܐ ܐܚܪܝܐ ܕܒܥܝܢ ܐܡܪܢ ܠܗ، ܐܚܢܢ ܠܐ ܪܦܚ ܐܝܕܐ. تواصل ܒܬ ܥܒܕܚ، ܗܘ ܡܢܕܝ ܕܝܠܗ ܓܘ ܡܨܝܬܢ ܒܬ ܥܒܕܚ ܠܗ، ܒܫܪܪܐ، ܗܘ ܡܢܕܝ ܕܐܝܬܠܢ ܒܐܡܪܚ ܠܗ ܩܐ ܒܢܝ̈ ܐܘܡܬܢ، بشفافية، ܠܐ ܡܛܫܚ، ܗܘ ܡܢܕܝ ܕܝܠܗ ܓܘ ܡܨܝܬܢ ܥܒܕܚ ܠܗ، ܗܘ ܡܢܕܝ ܕܠܐ ܝܠܗ ܓܘ ܡܨܝܬܢ ܒܬ ܐܡܪܚ ܠܗ ܠܐ ܡܨܚ ܥܒܕܚ ܠܗ، ܒܛܠܒܚ ܗܝܪܬܐ ܘܣܢܕܬܐ. ܡܢܕܪܫ ܓܢܘܟܘܢ ܒܣܡܐ ܘܪܒܐ ܒܫܝܢܐ ܐܬܐ ܠܘܟܘܢ ܘܬܘܕܝ ܩܐ ܟܠܘܟܘܢ. ܒܣܝܡܐ ܪܒܐ ܠܘܝܐ، ܚܝܬ ܓܢܘܟ ܘܐܠܗܐ ܢܛܪ ܐܢܫ̈ܐ ܕܐܬܪܢ، ܘܒܚܝܠܐ ܕܐܠܗܐ ܟܠܗ ܕܥܪܝ ܒܫܘܦܢ̈ܐ ܘܒܬܘܢ̈ܐ. ܐܠܗܐ ܢܛܪ ܗܪܟܐ ܗܠ ܥܠܡ، ܩܐ ܗܠ ܐܙܠ ܠܩܕܡܐ. ܘܟܣܝ ܐܢ ܒܣܡܐ ܠܘܟ ܡܨܬ ܐܣܩܬ ܠܩܕܡܐ ܣܛܠܢ ܚܕ ܨܠܘܬܐ. ܒܘܪܟܬܘܟ. ܒܪܟ ܡܪܝ. ܦܩܕܘܢ ܒܣܡܐ ܠܘܟܘܢ، ܦܩܕܘܢ ܚܕ ܨܠܘܬܐ ܒܨܠܚ ܐܚܟܝ. ܡܢ ܩܕܡ ܥܕܢܐ ܒܥܝܢ ܐܡܪܢ ܫܒܘ ܩܐ ܐܢ ܗܡܙܡܢ ܕܝܢ ܒܐܗܐ ܪܡܫܐ ܓܠܝܘܢܝܐ ܡܫܡܗܐ ܡܝܩܪܐ ܘܝܠܣܘܢ ܝܘܢܢ ܩܕ ܫܢܬܐ 2005 ܓܘ ܐܘܣܬܪܠܝܐ ܬܦܝܚ ܦܘܕܠܐ. ܘܗܪ ܗܕܟ ܐܚܘܢܐ ܡܘܚܒܐ، ܩܕ ܕܝܢܐ ܦܘܩܕܐ ܡܢ ܐܬܪܐ ܒܪܝܟܐ، ܐܬܪܐ ܕܐܒܗ̈ܬܢ، ܐܬܪܐ ܒܝܬ ܢܗܪܝܢ. ܐܢ ܚܕ دقيقة إجازة ܝܗܒܝܬܘܢ ܐܚܟܝ ܒܥܝܢ ܐܝܟ ܟܗܢܐ ܚܙܝܬܐ ܕܝܢ ܕܐܡܪܢ، ܚܙܝܐ ܠܘܟ ܓܠܝܘܢܝܐ، ܚܙܝܐ ܠܘܟ ܦܘܠܝܛܝܩܝܐ، ܘܐܚܢܢ ܐܝܟ ܡܗܘܡܢ̈ܐ ܐܡܪܝ ܗܝܒܝ ܚܝܚ. ܒܗܝܒܝ ܚܝܚ. ܐܢ ܗܝܒܝ ܩܛܥܢܝ، ܚܝܘܬܐ ܠܐ ܗܘܝ ܠܢ، ܠܐ ܡܨܚ ܚܝܚ. ܒܘܬ ܕܐܗܐ ܝܠܗ ܗܘ ܡܢܕܝ ܕܩܕ ܡܝܩܪܐ ܓܘܢܝ ܦܘܩܕ ܠܗ، ܥܕܬܐ ܕܡܕܢܚܐ ܠܕܐܗܐ ܡܙܠܬܐ ܚܕܬܐ ܩܕ ܝܠܗ ܫܘܪܝܬܗ، ܩܕ ܟܘܪܣܝܐ ܦܛܪܝܪܟܝܐ ܒܚܝܠܐ ܕܡܪܝܐ ܐܠܗܐ ܒܬ ܕܥܪ ܠܡܕܝܢܬܐ ܬܫܥܝܬܢܝܬܐ ܕܐܪܒܝܠ، ܘܬܡܐ ܒܬ ܫܬܐܣܐ. ܐܬܪܐ ܝܠܗ ܐܬܪܐ ܕܝܢ، ܐܬܪܐ ܕܒܒܢ ܘܣܒܢ. ܐܗܐ ܪܓܫܬܢ ܝܠܗ، ܐܝܬܠܢ ܫܒܒ̈ܐ، ܐܝܬ ܐܢܫ̈ܐ ܐܚܪ̈ܢܐ ܒܚܝܐ ܓܘܗ، ܗܐ ܕܘܙ ܐܝܬ ܩܘܪ̈ܕܝܐ، ܐܝܬ ܥܪ̈ܒܝܐ، ܐܝܬ ܐܚܪ̈ܢܐ، ܐܝܢܐ ܐܘܦ ܐܚܢܢ ܕܐܝܬܠܢ ܣܗܡܐ ܓܘܗ، ܣܒܒ ܪܓܫܚ ܗܘ ܐܬܪܐ ܐܘܦ ܕܝܢ ܝܠܗ، ܐܚܢܢ ܝܘܚ ܒܢܘܢ̈ܐ ܕܗܘ ܥܦܪܐ ܘܕܐܢܝ ܡܝ̈ܐ. ܗܕܝܪܘܬܐ ܕܦܛܪܝܪܟܐ ܬܡܐ، ܒܠܟܐ ܕܐܡܪܝܬܘܢ ܐܢܫ̈ܐ ܚܕܟܐ ܝܢܐ، ܒܠܟܐ ܕܐܡܪܝܬܘܢ ܐܢܫ̈ܐ ܦܠܛܐ ܝܢܐ، ܒܠܟܐ ܕܐܡܪܝܬܘܢ ܕܘܠܗ ܦܠܫܐ، ܐܝܢܐ ܚܕ ܡܢܕܝ ܩܕ ܐܝܬܢ، ܓܪܓ ܚܕ ܐܢܫܐ ܗܘܐ ܬܡܐ claim ܥܒܕ ܠܗ ܝܪܬܘܬܢ ܘܬܫܥܝܬܢ. ܘܡܢܝ ܒܘܫ ܪܒܐ ܡܢ ܒܒܐ ܕܡܠܬܢ، ܒܒܐ ܕܐܘܡܬܢ، ܒܒܐ ܕܥܕܬܢ، ܐܡܪܚ ܒܪܘܚܢܐܝܬ ܗܘ ܦܛܪܝܪܟܐ. ܘܩܐ ܕܐܗܐ ܡܢܕܝ ܨܠܚ ܨܠܘܬܐ، ܫܟܪܚ ܫܡܐ ܕܡܪܝܐ ܐܠܗܐ، ܩܕ ܐܗܐ ܗܝܒܝ ܚܝܢܝ ܓܘ ܠܒܘ̈ܬܢ ܐܙܠܚ ܠܩܕܡܐ. ܨܠܚ ܨܠܘܬܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܫܘܛ ܡܪܢ ܘܐܠܗܐ ܝܡܝܢܐ ܕܡܪܚܡܢܘܬܘܟ ܡܢ ܡܪܘܡܐ ܕܩܘܕܫܘܟ، ܒܪܟ ܘܩܕܫ ܠܐܗܐ ܡܐܟܘܠܬܐ ܕܣܓܕܢܘܟ ܒܫܡܐ ܕܬܠܝܬܝܘܬܐ ܡܫܘܒܚܬܐ، ܡܙܝܕ ܠܗ ܘܡܦܪܝ ܠܗ ܘܡܩܕܫ ܠܗ ܡܢ ܛܒܬ̈ܐ ܘܒܘܪ̈ܟܬܐ ܡܢ ܟܣܠܘܟ، ܐܢܬ ܝܘܬ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܠܗܐ ܒܪܟ ܠܘܟܘܢ. ܝܐ ܙܘܥܐ ܝܐ ܪܥܝܐ ܛܒܐ، ܦܘܠܚܢܘܟ ܨܦܝܐ ܡܚܕܘܐ، ܩܢܛܪܘܢܘܟ ܥܠ ܡܪܙܐ ܕܙܘܐ، ܨܠܐ ܠܘܟ ܠܒܓܕܕ ܒܘܬ ܫܩܠ ܝܗܒܐ، ܩܐ ܫܠܡܐ ܐܝܬ ܡܠܟܐ ܕܫܠܡܐ، ܩܐ ܡܪܕܘܦܝܐ ܝܘܬ ܩܘܝܡܐ، ܢܒܠ ܡܫܘܝ ܠܘܟ ܠܩܕܡܐ، ܡܡܛܝ ܠܢ ܚܕ ܫܘܝܐ ܪܡܐ. ܡܢ ܓܘ ܕܪܒܐ ܕܐܘܡܬܐ ܒܪܐ ܠܘܟ، ܠܪܘܫ ܕܢܘܟܪܝܐ.